ܒܗܡܙܡܢܝ، ܦܪܦܘܠܢ ܒܠܝܠܐ ܒܥܝܢ ܡܬܢܢܘܟ ܒܩܪܝܢ ܒܫܡܘܟ ܘܠܝܬ ܚܒܪܐ ܡܢܘܟ. ܘܐܢܬ ܩܕܝܫܐ ܝܘܬ، ܒܚܩܪܬܝ ܝܘܬ، ܘܡܢܝ ܝܘܢ ܐܢܐ ܓܪܘ ܡܣܟܢܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܗܝܒܝ ܝܘܢ ܩܕ ܟܠܘܟܘܢ ܝܬܘܢ ܓܘ ܐܚܘܠ ܨܦܝܝ ܡܚܕܝܢܬܐ. ܐܕܝܘܡ ܝܘܚ ܡܢܕܪܫ ܓܘ ܚܕ ܬܦܩܬܐ ܚܕܬܐ ܥܡ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܗܘܦܪܟܝܐ ܕܐܣܟܢܕܢܒܝܐ ܘܓܪܡܢ. ܟܣܝ ܒܫܝܢܐ ܝܬܘܢ ܐܬܝܐ، ܪܒܐ ܒܚܕܝܐ ܝܘܚ ܩܕ ܚܕܐ ܓܗܐ ܚܪܬܐ ܒܬܦܩܐ ܝܘܚ ܒܝܘܟܘܢ ܓܘ ܚܕܐ ܚܠܩܬܐ ܚܕܬܐ، ܕܗܪ ܠܕܗܘ ܩܘܠܐ ܕܝܘܚ ܝܗܒܐ ܩܐ ܦܪ̈ܓܢܢ ܩܕ ܗܡܫܐ ܒܬ ܗܘܐ ܚܠܩܝ̈ܬܐ ܩܐ ܡܢܕܝܢ̈ܐ ܕܝܢܐ ܩܐ ܦܝܕܐ ܘܝܘܬܪܢܐ ܕܒܢܝ̈ ܥܕܬܢ ܘܐܘܡܬܢ. ܒܪܟ ܡܪܝ ܟܣܝ ܒܫܝܢܐ ܝܬܘܢ ܐܬܝܐ. ܡܠܘܐܢ ܐܕܝܘܡ ܒܬ ܗܘܐ ܒܣ ܕܚܕ ܒܘܩܪܐ ܒܬ ܐܬܐ ܩܕ ܝܠܗ ܐܝܟܐ ܝܠܗ ܐܠܗܐ ܓܘ ܥܝܩܘܝܬ̈ܐ ܘܓܘ ܓܘܢܓܪ̈ܐ ܕܚܕ ܒܪܢܫܐ ܡܗܘܡܢܐ. ܐܗܐ ܝܠܗ ܬܦܩܬܢ، ܐܗܐ ܝܠܗ ܡܠܘܐܢ ܐܕܝܘܡ ܩܕ ܚܣܝܘܬܗ ܚܕܟܡܐ ܡܢܗܪܝܬ̈ܐ ܒܬ ܝܗܒܠ ܩܐ ܕܝܢ ܓܘ ܕܐܗܐ ܚܠܩܬܐ. ܒܪܟ ܡܪܝ ܟܣܝ، ܡܢ ܩܕܡ ܕܒܩܪܢ، ܗܠܒܬ ܒܬ ܝܗܒܚ ܩܐ ܕܝܘܟܘܢ ܦܪܣܬ ܩܕ ܐܡܪܝܬܘܢ ܠܢ ܚܕ ܡܢܕܝ، ܚܪܬܐ ܩܕ ܫܪܚ ܒܒܘܩܪܐ. ܗܠܒܬ، ܒܚܕܝܐ ܝܘܢ ܡܢܕܪܫ ܩܕ ܒܗܝܪܬܐ ܕܡܪܝܐ ܩܕ ܬܦܩܬܐ ܡܢܕܪܫ ܥܒܕܐ ܝܘܚ، ܘܐܝܢܝ ܕܐܟܝ ܕܡܘܕܟܪܘܟ ܩܕ ܡܠܘܐܐ ܕܝܢ ܝܠܗ ܒܘܬ ܚܕ ܡܢܕܝ ܝܠܗ ܕܪܒܐ ܡܢܢ ܐܝܟ ܒܢܝ̈ܢܫܐ ܟܐ ܒܩܪܚ ܠܗ ܘܗܘܚ ܓܘ ܫܟܘܝܬ̈ܐ ܚܕܟܡܐ ܓܗ̈ܐ، ܩܕ ܢܦܠܚ ܓܘ ܟܬܘܢܝܬ̈ܐ، ܥܝܩܘܝܬ̈ܐ، ܡܪ̈ܥܐ، ܐܗܘܠܬ̈ܐ ܕܠܐ ܝܘܚ ܣܢܝܩܐ ܠܗ ܐܝܟ ܒܪܢܫܐ ܚܕܟܡܐ ܓܗ̈ܐ ܙܒܘܢ، ܚܙܚ ܠܗ ܓܢܢ ܒܟܠܝܐ ܩܡ ܚܕܐ ܐܗܘܠ ܩܕ ܟܐ ܫܪܚ ܒܩܘܪܐ ܐܝܟܐ ܝܠܗ ܐܠܗܐ، ܩܡܘܕܝ ܐܠܗܐ ܠܐ ܝܠܗ ܗܝܘܪܝ ܓܘ ܕܐܗܐ ܐܗܘܠ، ܐܢ ܝܠܗ ܚܫܐ، ܐܢ ܝܠܗ ܡܪܥܐ، ܐܢ ܝܠܗ ܩܛܠܐ، ܐܢ ܝܠܗ ܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܘܐܗܐ ܝܠܗ ܒܘܩܪܐ ܩܐ ܟܠ ܚܕ ܐܢܫܐ ܐܝܢܝ ܕܗܡܘܢܐ ܝܘܢ ܝܠܗ ܓܘ ܬܚܡܢܬܐ ܕܝܗ. So ܒܗܝܒܝ ܝܘܢ ܩܕ ܐܗܐ ܬܦܩܬܐ ܒܬ ܓܪܒܢ ܒܫܦܩܬ، ܒܢܥܡܬ ܕܐܠܗܐ ܩܕ ܡܨܢ ܦܘܢܝܐ ܝܗܒܢ ܩܐ ܕܝܗ. ܐܦܢ ܚܬܪܓܡ ܝܘܚ ܩܕ ܐܝܬܢ ܪܒܐ ܡܢ ܡܢܕܝܢ̈ܐ ܐܚܢܢ ܠܐ ܡܨܚ ܝܗܒܚ ܦܘܢܝܐ ܩܐ ܕܝܗ. ܩܐ ܗܕܝܐ ܐܝܟ ܒܪܢܫܐ ܠܐ ܡܨܚ ܡܛܚ ܐܠܗ، ܐܝܢܐ ܒܩܝܡܬܢ ܡܢ ܓܘ ܕܡܝ̈ܬܐ ܘܓܘ ܚܝ̈ܐ ܕܥܬܝܕ، ܐܠܗܐ ܒܬ ܓܠܐ ܩܐ ܕܝܢ. ܗܕܝܐ ܚܕ ܡܢܕܝ ܙܥܘܪܐ ܒܝܕܥܝܐ ܝܘܚ، ܐܝܢܐ ܚܪܬܐ ܟܠ ܡܢܕܝ ܒܬ ܝܕܥܚ ܐܝܟ ܕܝܠܗ ܟܬܒܐ ܩܕܝܫܐ ܒܐܡܪܐ. ܒܪܟ ܡܪܝ ܟܣܝ. ܐܝܓܗ ܟܣܝ ܗܪ ܠܕܐܝܢ ܒܐܬܝܐ ܝܠܗ ܗܪ ܗܘ ܒܘܩܪܐ ܩܕܡܝܐ ܝܠܗ ܩܕ ܓܘ ܕܐܢܐ ܥܓܙܝܬ̈ܐ، ܓܘ ܕܐܢܐ ܥܝܩܘܝܬ̈ܐ، ܓܘ ܕܐܢܐ ܦܠܫ̈ܐ ܕܝܢܐ ܗܘܝܐ، ܓܘ ܕܐܢܐ ܟܡܪ̈ܝܬܐ ܕܐܬܝܐ ܝܢܐ ܒܪܫ ܡܗܘܡܢ̈ܐ ܡܫܝܚܝ̈ܐ، ܡܨܚ ܒܩܪܚ ܩܕ ܐܠܗܐ ܐܝܟܐ ܝܠܗ ܓܘ ܕܐܢܐ ܥܝܩܘܝܬ̈ܐ؟ ܗܠܒܬ ܐܗܐ ܝܠܗ ܨܦܝܝ ܒܘܩܪܐ ܩܕ ܐܢܢܩܝܬܐ ܝܠܗ ܩܕ ܟܠܢ ܬܟܪܚ ܝܕܥܚ ܩܕ ܐܠܗܐ، ܫܘܒܚܐ ܠܫܡܗ، ܝܠܗ ܒܒܐ ܕܝܢ. ܘܟܕ ܐܠܗܐ ܝܠܗ ܒܒܢ، ܐܚܢܢ ܒܝܕ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܦܝܫܠܢ ܩܪܝܐ ܒܢܘܢ̈ܐ ܩܐ ܐܠܗܐ. ܘܕܐܗܐ ܗܡܫܐ ܒܪܘܢܐ ܠܓܒܐ ܕܒܒܗ ܝܙܡ، ܝܗܒܝ ܠܗ ܒܘܩܪ̈ܐ، ܒܩܪ. ܘܒܒܐ ܗܡܫܐ ܒܬ ܚܙܬ ܩܕ ܚܕܟܡܐ ܓܗ̈ܐ ܒܬ ܓܘܒ ܩܐ ܒܪܘܢܗ، ܚܕܟܡܐ ܓܗ̈ܐ ܠܐ ܓܘܒ ܩܐ ܒܪܘܢܗ. ܘܐܝܡܢ ܓܘܒ ܩܐ ܒܪܘܢܗ ܒܬ ܝܗܒܠ ܠܗ ܗܘ ܓܘܘܒ ܝܢ ܗܘ ܦܘܢܝܐ ܩܕ ܫܒܩ ܠܗܘܢ ܚܝܠܗ ܗܘܝ ܪܗܬ. ܐܢ ܚܕܟܡܐ ܓܗ̈ܐ ܠܐ ܓܘܒ ܩܐ ܒܪܘܢܗ، ܠܐ ܝܠܗ ܡܥܢܝܐ ܩܕ ܠܐ ܝܠܗ ܡܚܘܒܐ ܩܐ ܒܪܘܢܗ. ܐܠܐ ܗܘ ܒܝܕܥܝܐ ܝܠܗ ܚܕ ܒܒܐ ܐܝܬܢ ܥܕܢܐ ܐܚܪܬܐ ܦܘܢܝܐ ܒܬ ܡܛܝ ܠܗ ܩܐ ܕܗܘ ܒܪܘܢܐ، ܐܘܪܚܐ ܕܒܒܐ ܡܘܬܒܐ ܝܠܗ ܓܘ ܬܚܡܢܬܐ ܕܝܗ. ܩܐ ܒܘܬ ܕܐܗܐ ܐܘܦ ܐܚܢܢ ܐܝܟ ܒܢܘܢ̈ܐ ܩܐ ܐܠܗܐ، ܪܒܐ ܓܗ̈ܐ ܡܢ ܗܩܘܬܢ ܝܠܗ ܒܩܪܚ. ܘܐܝܡܢ ܕܒܩܪܚ ܡܢ ܒܒܢ، ܟܐ ܡܪܡܚ ܠܗ ܐܝܕܬܢ ܓܘ ܫܡܝܐ، ܛܠܒܚ ܡܢܗ ܒܘܬ ܟܠ ܐܚܘܠ ܕܝܠܗ، ܣܒܒ ܒܒܢ ܝܠܗ، ܟܐ ܡܚܒܚ ܠܗ. ܣܒܒ ܠܝܬ ܠܢ ܚܕ ܒܒܐ ܐܚܪܢܐ ܕܐܙܠܚ ܠܟܣܠܗ، ܠܝܬ ܠܢ خد ܐܠܗܐ ܐܚܪܢܐ، ܣܒܒ ܗܘ ܝܠܗ ܐܠܗܢ، ܗܘ ܝܠܗ ܦܪܘܩܢ، ܩܐ ܒܘܬ ܕܐܗܐ ܝܕܥܪܚ ܠܓܒܐ ܕܝܗ. ܘܐܢܐ ܗܡܘܢܐ ܝܘܢ ܩܕ ܘܓܒܘܬܢ ܝܠܗ ܓܪܓ ܐܝܟ ܐܢܫ̈ܐ ܡܗܘܡܢ̈ܐ ܓܪܓ ܒܩܪܚ ܩܐ ܐܠܗܐ. ܘܐܠܗܐ ܗܝܟ ܥܕܢܐ ܠܐ ܟܪܒ ܡܢܢ ܘܠܐ ܕܒܩ ܠܗ ܐܠܢ. ܣܒܒ ܓܢܗ ܝܠܗ ܒܐܡܪܐ ܩܐ ܕܝܢ، ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܡܫܝܚܐ ܐܗܐ ܡܢܕܝ ܩܡ ܐܡܪ ܠܗ. ܒܘܬ ܕܐܗܐ ܗܝܟ ܥܕܢܐ ܠܝܬܢ ܡܟܠܝܬܐ ܩܕ ܚܕ ܒܪܢܫܐ ܒܩܪ ܩܐ ܡܪܝܐ، ܩܡܘ ܒܫܒܩܝ ܝܘܬ، ܩܡܘ ܢܦܠܐ ܝܘܢ ܓܘ ܦܠܢ ܐܗܘܠ، ܩܡܘ ܓܘ ܥܕܢܐ ܕܥܝܩܘܬܝ ܠܐ ܝܘܬ ܡܛܝܐ ܐܠܝ، ܩܡܘ ܐܝܡܢ ܕܡܪܝܥܐ ܝܘܢ ܠܐ ܝܘܬ ܡܛܝܐ ܐܠܝ. ܐܝܐ ܝܠܗ ܡܢ ܗܩܘܬܢ ܩܕ ܒܩܪܚ ܠܗ. ܒܬ ܚܙܚ ܐܘܦ ܒܬ ܐܬܚ ܓܘ ܐܘܦ ܢܒܝ̈ܐ ܘܫܠܝܚ̈ܐ ܙܐ ܐܗܐ ܡܢܕܝ ܛܠܝܒܘܢܐ. ܐܝܢܐ ܐܚܢܢ ܡܢ ܕܗܝ ܦܬܐ ܐܚܪܬܐ ܣܢܝܩܐ ܝܘܚ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܐܚܬܘܢ ܛܥܘܢܘܢ ܝܘܩܪܐ ܕܚܕ ܕܗܘ ܐܚܪܢܐ. ܐܝܡܢ ܒܝܕܥܝܐ ܝܘܚ ܩܕ ܚܕ ܒܪܢܫܐ ܝܠܗ ܓܘ ܚܕܐ ܐܗܘܠ ܕܡܪܥܐ، ܝܠܗ ܓܘ ܚܕܐ ܐܗܘܠ ܬܥܙܝ، ܬܘܠܩܐ ܝܠܗ ܒܢܘܢܗ، ܒܢܘܢܗ ܦܝܫܐ ܝܢܐ ܩܛܝܠܐ، ܒܢܬܗ ܦܝܫܐ ܝܢܐ ܩܛܝܠܐ، ܓܘ ܚܕܐ ܐܗܘܠ ܕܚܫܢܬܐ ܝܠܗ، ܐܚܢܢ ܣܢܝܩܐ ܝܘܚ ܩܕ ܐܙܠܚ ܗܘܚ ܡܢܗ ܡܢܗ ܗܝܪܢܐ ܩܐ ܕܝܗ، ܓܘ ܚܨܗ ܡܚܚ، ܝܗܒܚ ܠܗ ܠܒܐ، ܩܕ ܐܗܐ ܐܢܫܐ ܣܒܒ ܣܢܝܩܐ ܝܠܗ ܐܝܟ ܐܚܘܢܘ̈ܬܐ ܩܕ ܐܚܢܢ ܡܡܛܝܚ ܠܗ ܗܘ ܡܢܕܝ ܕܡܪܝܐ ܒܐܡܪܗ ܝܠܗ ܩܕ ܦܐܫ ܗܘ ܐܢܫܐ ܣܢܝܕܐ ܓܘ ܕܐܗܐ ܐܗܘܠ. ܘܕܐܗܐ ܒܕܥܪܢ ܡܢܕܪܫ ܒܬܢܢ ܩܕ ܗܝܟ ܥܕܢܐ ܠܝܬܢ ܕܪܩܘܒܠܘܬܐ ܩܕ ܐܚܢܢ ܒܩܪܚ ܡܢ ܐܠܗܐ، ܣܒܒ ܐܠܗܐ ܝܠܗ ܒܒܢ، ܡܢ ܘܓܒܘܬܐ ܝܠܗ ܩܕ ܒܩܪܚ. ܒܪܟ ܡܪܝ ܟܣܝ. ܟܣܝ، ܡܢ ܟܬܒܐ ܩܕܝܫܐ، ܕܐܟܝ ܡܨܚ ܦܪܡܝܚ ܝܢ ܝܠܦܚ ܝܢ ܝܕܥܚ ܡܢ ܐܝܡܢ، ܝܥܢܝ ܡܢ ܡܘܕܥܢܐ ܝܢ ܐܝܟܐ ܫܘܪܐ ܠܗܘܢ ܐܢܐ ܥܝܩܘܝܬ̈ܐ ܝܢ ܥܓܙܝܬ̈ܐ ܝܢ ܐܢܐ ܡܢܕܝܢ̈ܐ ܕܝܬܝ ܒܪܫ ܒܪܢܫܐ؟ ܘܐܝܐ ܝܠܗ ܐܢܢܩܝܬܐ ܩܕ ܐܚܢܢ ܐܢ ܒܥܝܚ ܦܪܡܝܚ ܐܝܟܐ ܝܠܗ ܐܠܗܐ ܒܟܠܝܐ، ܘܩܡܘ ܐܠܗܐ ܠܐ ܚܒܛ ܓܘ ܚܕܟܡܐ ܡܢ ܡܢܕܝܢ̈ܐ. ܐܢܢܩܝܬܐ ܝܠܗ ܡܢܕܝ ܩܕܡܝܐ ܩܕ ܦܪܡܝܚ ܠܗ ܩܕ ܐܢ ܓܫܩܚ ܓܘ ܒܪܝܬܐ، ܝܥܢܝ تكوين، ܝܢ Genesis، ܗܘ ܩܦܠܐܘܢ، ܝܢ ܗܘ ܦܣܘܩܐ ܩܕܡܝܐ، إصحاح الأول ܘܕܬܪܝ، ܒܬ ܚܙܚ ܩܕ ممكن ܩܦܠܐܘܢ ܩܕܡܝܐ ܘܬܪܝ ܒܬ ܚܙܚ ܐܠܗܐ ܫܘܒܚܐ ܠܫܡܗ ܐܝܡܢ ܕܒܪܝܐ ܝܠܗ ܒܪܝܬܐ، ܟܠ ܡܢܕܝ ܡܝܬܘܝܐ ܠܐܝܬܘܬܐ ܠܟܠ ܡܢܕܝ، ܒܐܡܪܐ ܝܠܗ ܟܠ ܡܢܕܝ ܕܐܠܗܐ ܚܙܐ ܠܗ ܝܗܘܐ ܨܦܝܝ. ܝܥܢܝ ܒܬ ܚܒܪܚ ܚܒܪܐ ܕܨܦܝܝ ܝܢ ܛܒܐ، ܝܢ ܝܗܘܐ ܐܡܪܚ good ܐܝܟ ܕܐܡܪܝ، ܒܠܟܐ ܓܘ ܩܦܠܐܘܢ ܩܕܡܝܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܓܗ̈ܐ ܐܝܡܢ ܕܐܠܗܐ ܒܪܝܐ ܝܠܗ ܒܗܪܐ، ܒܐܡܪܐ ܚܙܐ ܠܗ ܐܠܗܐ ܠܒܗܪܐ ܨܦܝܝ ܝܗܘܐ. ܐܝܡܢ ܕܐܡܪܚ ܒܪܝܐ ܝܠܗ ܡܝ̈ܐ، ܐܝܡܢ ܕܐܡܪܚ ܓܡܝܥܐ ܝܢܐ، ܓܡܥܝ ܠܬܚܬ ܚܘܬ ܫܡܝܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܢܝ ܒܐܡܪܐ ܚܙܐ ܠܗ ܐܠܗܐ ܕܨܦܝܝ ܝܗܘܐ. ܐܝܡܢ ܕܩܐ ܐܪܥܐ ܦܩܕܐ ܝܠܗ ܩܕ ܡܓܝܢܐ ܓܠܐ ܘܡܢܕܝܢ̈ܐ، ܒܐܡܪܐ ܚܙܐ ܠܗ ܐܠܗܐ ܨܦܝܝ ܝܗܘܐ. ܘܐܝܡܢ ܕܒܚܫܚ ܒܬܪܗ، ܐܝܡܢ ܕܣܗܪܐ ܒܪܝܐ ܝܠܗ ܘܫܪܟܐ ܕܡܢܕܝܢ̈ܐ، ܘܐܝܡܢ ܕܐܢܫܐ ܙܐ ܒܪܝܐ ܝܠܗ، ܒܐܡܪܐ ܚܙܐ ܠܗ ܩܕ ܨܦܝܝ ܝܗܘܐ. So ܓܘ ܩܦܠܐܘܢ ܩܕܡܝܐ ܘܬܪܝ، ܟܠ ܡܢܕܝ ܐܠܗܐ ܒܝܗܒܢ ܝܠܗ ܗܝ ܬܫܥܝܬܐ ܩܕ ܡܚܙܘܝܐ ܝܠܗ ܩܐ ܕܝܢ ܟܠ ܡܢܕܝ ܕܡܪܝܐ ܒܪܐ ܠܗ ܒܫܪܝܬܐ ܕܝܗܘܐ ܩܐ ܛܒܬܐ ܕܒܪܢܫܐ، ܝܗܘܐ ܛܒܐ، شر، evil ܠܝܬ ܗܘܐ ܓܘܗ. ܐܝܢܐ ܐܝܡܢ ܒܫܡܥܐ ܝܘܚ ܠܒܘܩܪܘܟ، ܐܝܡܢ ܒܫܡܥܐ ܝܘܚ ܩܕ ܫܘܪܐ ܠܗ ܚܒܪܐ ܕܟܟܚܐ ܘܡܪܥܐ ܘܥܓܙܬܐ ܐܝܡܢ ܕܢܦܠܬܐ ܗܘܐ ܠܗ، سقوط ܗܘܐ ܠܗ. ܐܝܡܢ ܕܒܪܢܫܐ ܗܘܐ ܠܗ متمرد، ܗܘܐ ܠܗ عاصي، ܝܠܗ ܡܪܘܕܐ ܠܗܡܙܡܢ ܕܐܠܗܐ ܘܫܡܛ ܠܗ ܠܦܘܩܕܢܐ ܕܐܠܗܐ، ܗܝ ܥܕܢܐ ܒܚܙܝܐ ܝܘܚ ܩܕ ܥܒܪܐ ܝܠܗ ܚܒܪܐ ܕܟܟܚܐ ܘܡܪܥܐ ܩܐ ܓܢܣܐ ܕܝܢ ܒܪܢܫܐ. So ܒܘܬ ܕܐܗܐ ܒܬ ܐܡܪܢ، ܚܣ ܠܝ ܩܕ ܐܚܢܢ ܡܬܚ ܠܗ ܠܘܡܐ ܥܠ ܐܠܗܐ ܩܕ ܐܡܪܚ ܐܠܗܐ ܝܠܗ شريك ܓܘ شر، ܓܘ evil. ܐܠܐ ܐܚܢܢ ܓܢܢ ܡܘܝܐ ܠܢ evil ܝܢ شر ܥܠ ܓܢܢ، ܚܪܒܝܘܬܐ ܓܢܢ ܡܘܝܐ ܠܢ ܥܠ ܓܢܢ. ܘܐܝܢ ܒܝܕܥܝܐ ܝܘܚ ܓܘ ܩܦܠܐܘܢ 3 ܕܒܪܝܬܐ، ܩܕ ܒܚܙܝܐ ܝܘܚ ܕܐܟܝ ܐܚܪܢܐ ܐܕܡ ܒܚܛܝܐ ܝܠܗ، ܚܘܐ ܡܚܠܘܛܐ ܝܠܗ، ܒܫܩܠܐ ܝܠܗ ܡܢ ܐܝܠܢܐ، ܘܗܝ ܥܕܢܐ ܒܚܙܝܐ ܝܘܚ ܟܪܒܐ ܕܐܠܗܐ ܒܐܬܝܐ ܝܠܗ. ܒܐܡܪܐ ܝܠܗ، ܒܫܡܥܐ ܝܘܚ ܓܘ ܩܦܠܐܘܢ 3، ܓܪܓܐ ܕ16، ܡܪܝܐ ܒܐܡܪܐ ܝܠܗ ܩܐ ܒܟܬܐ: ܡܙܝܘܕܐ ܒܬ ܡܙܝܕܢ ܥܓܙܝܬܟܝ ܘܒܛܢܟܝ، ܗܨܠܬܟܝ ܝܥܢܝ، ܒܥܙܒ، ܒܥܓܙܬܐ ܒܬ ܝܠܕܬ ܒܢܘܢ̈ܐ، ܘܠܓܘܪܟܝ ܒܬ ܗܘܝܬ ܗܡܫܐ، ܐܝܟ ܕܐܡܪܚ، ܙܒܛ ܐܠܗ، ܘܗܘ ܒܬ ܗܟܡ ܒܪܝܫܟܝ. ܒܬ ܗܟܡ ܒܪܝܫܟܝ. ܘܐܝܡܢ ܕܩܐ ܐܕܡ ܒܠܝܛܐ ܝܠܗ، ܡܥܢܝܐ ܐܝܡܢ ܕܩܐ ܐܕܡ، ܡܢ ܐܕܡ ܒܟܪܒܐ ܝܠܗ، ܒܐܡܪܐ ܝܠܗ، ܘܐܡܪܚ ܡܢ ܩܕܡ ܩܐ ܐܕܡ ܐܡܪ ܚܕ ܡܢܕܝ، ܩܕܡܝܬܐ ܐܪܥܐ ܒܠܝܛܐ ܝܠܗ. ܣܒܒ ܚܛܝܬܐ ܥܒܪܗ، ܐܢ ܐܝܟ ܕܐܡܪܝ ܩܐ ܕܝܘܟ ܓܘ ܩܦܠܐܘܢ ܩܕܡܝܐ ܘܕ2، ܟܠ ܡܢܕܝ ܒܐܡܪܐ ܐܠܗܐ ܒܪܐ ܠܗ ܨܦܝܝ ܝܗܘܐ. ܐܝܢܐ ܒܚܙܝܐ ܝܘܚ ܚܒܪܐ ܕܠܛܐ ܘܟܪܒܐ ܒܐܬܝܐ ܝܠܗ ܓܘ ܩܦܠܐܘܢ 3 ܘܓܪܓܐ ܕ17، ܒܐܡܪܐ ܝܠܗ ܡܪܝܐ: ܠܛܐ ܝܠܗ ܐܪܥܐ ܒܘܬ ܕܝܘܟ. ܐܪܥܐ ܠܝܛܐ ܠܗ ܡܪܝܐ. ܩܕܡܝܬܐ ܟܠ ܡܢܕܝ ܐܡܝܪܗ ܨܦܝܝ ܝܗܘܐ، ܐܝܢܐ ܚܛܝܬܐ ܥܒܪܗ، ܐܪܥܐ ܦܝܫܠܗ ܠܛܐ. ܒܐܡܪܐ ܝܠܗ ܩܐ ܐܕܡ، ܠܛܐ ܝܠܗ ܐܪܥܐ ܒܘܬ ܕܝܘܟ، ܒܓܘܢܓܪܐ ܒܬ ܐܟܠܬ ܠܗ ܟܠ ܝܘܡܢ̈ܐ ܕܚܝܘܟ. ܙܐ ܚܒܪܐ ܕܓܘܢܓܪܐ ܐܬܐ ܠܗ، ܚܒܪܐ ܕܟܪܒܐ ܐܬܐ ܠܗ. ܘܟܬܘ̈ܐ ܘܩܝܘܪ̈ܐ ܒܬ ܡܓܝܢ ܩܐ ܕܝܘܟ. ܩܕܡܝܬܐ ܟܠ ܡܢܕܝ ܝܗܘܐ ܨܦܝܝ. ܐܝܢܐ ܟܬܘ̈ܐ ܘܩܝܘܪ̈ܐ ܒܬ ܡܓܝܢ ܐܠܘܟ. ܘܒܬ ܐܟܠܬ ܓܠܐ ܕܕܫܬܐ، ܒܐܡܪܐ ܝܠܗ، ܒܕܥܬܐ ܕܦܬܘܟ ܒܬ ܐܟܠܬ ܠܚܡܘܟ، ܒܕܥܬܐ ܕܩܨܘܟ ܐܝܟ ܕܐܡܪܚ، ܒܬ ܐܟܠܬ ܠܚܡܘܟ. ܗܠ ܕܝܪܬܘܟ ܠܐܪܥܐ، ܣܒܒ ܝܥܢܝ ܡܢ ܐܪܥܐ ܝܘܬ، ܡܢܗ ܦܝܫܠܘܟ ܫܩܝܠܐ، ܣܒܒ ܥܦܪܐ ܝܘܬ ܘܠܥܦܪܐ ܒܬ ܕܥܪܬ. ܝܥܢܝ ܟܠ ܡܢܕܝ ܕܝܗܘܐ ܨܦܝܝ ܓܘ ܩܦܠܐܘܢ ܩܕܡܝܐ ܘ2، ܒܚܙܝܐ ܚܛܝܬܐ ܡܘܥܒܪܗ، ܟܠܗ ܟܪܒܐ ܘܠܛܐ، ܐܠܗܐ ܠܝܛܐ ܠܗ ܐܪܥܐ، ܘܩܐ ܚܘܐ ܐܡܝܪܗ بآلام، ܒܥܓܙܝܬ̈ܐ ܒܬ ܗܨܠܬ ܘܒܬ ܝܠܕܬ ܘܫܪܟܐ ܕܡܢܕܝܢ̈ܐ. ܘܩܐ ܐܕܡ ܐܡܝܪܗ ܒܕܥܬܐ ܕܩܨܘܟ. ܐܝܢܐ ܩܕܡܝܬܐ ܐܡܝܪܗ ܟܠ ܡܢܕܝ ܕܝܘܟ ܝܠܗ. ܐܝܢܐ ܗܕܝܐ ܒܕܥܬܐ ܕܩܨܘܟ. So ܚܛܝܬܐ ܡܘܥܒܪܗ ܐܢܝ ܚܫ̈ܐ ܘܓܘܢܓܪ̈ܐ ܥܠ ܒܪܝܬܐ. ܒܪܟ ܡܪܝ. ܟܣ ܕܝ ܐܢܐ ܥܓܙܝܬ̈ܐ ܘܥܝܩܘܝܬ̈ܐ ܘܡܪܥܐ ܘܫܪܟܐ ܕܡܢܕܝܢ̈ܐ ܒܐܬܝ ܠܚܕ ܐܢܫܐ ܕܝܠܗ ܡܗܘܡܢܐ ܒܡܪܢ ܝܫܘܥ ܡܫܝܚܐ؟ ܪܒܐ ܓܗ̈ܐ ܐܢܫ̈ܐ ܒܠܟܐ ܐܗܐ ܒܘܩܪܐ ܒܐܡܪܝ، ܩܡܘ ܠܐ ܐܢܐ ܚܕ ܐܢܫܐ ܟܪܣܛܝܢܐ ܝܘܢ، ܠܐ ܐܢܐ ܨܝܡܢ، ܠܐ ܐܢܐ ܨܠܢ، ܩܡܘܕܝ ܝܠܗ ܐܠܗܐ ܡܝܬܘܝܐ ܐܢܐ ܡܢܕܝܢ̈ܐ ܒܪܝܫܝ؟ ܐܚܢܢ ܗܡܫܐ ܐܝܬܠܢ ܐܗܐ ܡܢܕܝ ܩܕ ܗܡܫܐ ܬܚܡܢܚ ܒܘܬ ܚܪܒܝܘܬܐ، ܗܡܫܐ ܓܫܩܚ ܒܚܪܒܝܘܬܐ، ܘܐܝܡܢ ܐܬܐ ܠܗ ܚܪܒܝܘܬܐ ܒܪܝܫܢ، ܣܒܒ ܝܘܚ ܒܪܢܫܐ، ܗܡܫܐ ܠܘܡܐ ܚܣ ܠܝ ܡܬܚ ܠܗ ܠܐܠܗܐ. ܐܝܢܐ ܪܒܐ ܓܗ̈ܐ ܡܢܫܝܚ ܚܠܛܐ ܕܓܢܢ. ܐܝܟ ܕܐܡܝܪܝ، ܐܠܗܐ ܠܐ ܝܠܗ ܫܪܝܟܐ ܓܘ شر، ܓܘ evil. ܐܠܗܐ ܠܐ ܝܠܗ ܫܪܝܟܐ ܓܘ ܒܝܫܬܐ. ܐܝܢܐ ܡܐܝܟܐ ܐܬܐ ܠܗ ܒܝܫܬܐ؟ ܡܢ ܚܛܝܬܐ ܕܒܪܢܫܐ. ܩܐ ܒܘܬ ܕܐܗܐ ܐܝܐ ܪܒܐ ܕܘܙ ܝܠܗ، ܘܒܠܟܐ ܚܕܟܡܐ ܐܢܫ̈ܐ ܒܬ ܚܫܒܝ، ܣܒܒ ܐܢܐ ܡܗܘܡܢܐ ܝܘܢ، ܓܪܓ ܗܝܟ ܡܢܕܝ ܠܐ ܐܬܐ ܥܠܝ. ܐܝܐ ܚܠܛܐ ܝܠܗ. ܘܐܗܐ ܡܙܒܛܚ ܠܗ ܡܐܝܟܐ؟ ܩܐ ܛܘܦܣܐ ܐܢ ܓܫܩܚ ܓܘ عهد القديم، ܩܕܡܝܬܐ ܫܒܘܩ ܐܬܚ ܠܥܬܝܩܬܐ، ܐܘܪܝܬܐ، ܒܬ ܓܫܩܬ ܪܒܐ ܡܢ ܢܒܝ̈ܐ، ܡܢ ܢܒܝ̈ܐ ܒܓܢܝܗܝ، أنبياء، prophets ܒܓܢܝܗܝ، ܒܬ ܚܙܬ، ܝܐ ܪܒ، ܩܡܘܕܝ ܐܠܗܐ ܐܢܝ ܐܢܫ̈ܐ ܓܘܒܝܐ ܝܗܘܐ، ܐܢܝ ܐܢܫ̈ܐ ܡܘܝܐ ܝܗܘܐ، ܐܝܢܐ ܒܚܙܝܐ ܝܘܚ ܩܕ ܦܝܫ ܠܗܘܢ ܐܘܓܙܐ. ܘܗܘ ܡܢܕܝ ܩܕܡܝܐ، ܗܝ ܩܨܬ ܩܕܡܝܬܐ ܒܬ ܐܙܠܢ ܐܠܗ، ܕܝܠܗ ܐܢܐ ܗܡܫܐ ܝܐܡܪܢ، ܠܝܬܢ ܠܐ ܚܫܒܢ ܘܠܐ ܗܡܢܢ ܩܕ ܐܬܝܐ ܝܠܗ ܚܕ ܒܪܢܫܐ ܠܦܬܐ ܕܐܪܥܐ، ܚܕ ܐܢܫܐ ܡܨܝܒܪܢܐ ܘܚܝܠܢܐ ܐܝܟ ܐܝܘܒ ܟܐܢܐ. أيوب، Job. ܠܐ ܚܫܒܢ. ܐܝܡܢ ܕܒܩܪܝܐ ܝܘܚ ܓܘ ܩܨܬ ܕܐܝܘܒ ܟܐܢܐ، ܒܫܪܝܬܐ ܒܐܡܪܐ ܝܠܗ، ܟܠ ܡܢܕܝܢ̈ܐ ܐܠܗܐ ܡܘܦܪܝ ܗܘܐ ܩܐ ܕܝܗ، ܟܠ ܡܢܕܝ ܐܝܬ ܗܘܐ ܠܗ، ܒܢܘܢ̈ܐ، 10 ܝܠ̈ܐ ܐܝܬ ܗܘܐ ܠܗ، ܫܒܥܐ ܒܢܘܢ̈ܐ ܬܠܬܐ ܒܢܬ̈ܐ، ܬܘܪ̈ܐ ܘܬܘܪ̈ܝܬܐ ܘܥܪ̈ܒܐ ܘܚܩܠ̈ܐ ܘܡܢܕܝܢ̈ܐ، ܣܒܒ ܗܝܓܗ ܕܘܠܬܐ ܕܐܢܫܐ، ܙܘܙ̈ܐ ܕܐܢܫܐ ܐܗܐ ܝܗܘܐ. ܠܐ ܝܠܗ ܐܝܟ ܕܐܕܝܐ ܐܝܬܠܘܟ ܡܢܕܝܢ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ، ܠܐ. ܘܐܝܟ ܡܢܕܝ ܕܒܩܪܝܐ ܝܘܚ ܓܘ ܟܬܒܐ ܩܕܝܫܐ، ܗܠܒܬ ܝܠܗ ܡܢ ܐܪܥܐ ܕܥܘܨ، ܐܝܢܐ ܠܐ ܝܘܚ ܒܝܕܥܝܐ ܐܝܟܐ ܝܠܗ ܐܝܐ، ܐܝܢܐ ممكن ܝܠܗ ܩܘܪܒܐ ܕܟܢܥܢ، ܚܕܟܡܐ ܡܠܦܢ̈ܐ ܗܕܟܐ ܒܐܡܪܐ ܝܢܐ. ܐܝܢܐ ܐܝܟ ܕܐܡܝܪܝ ܩܕ ܐܠܗܐ ܝܗܒܐ ܗܘܐ ܫܒܥܐ ܒܢܘܢ̈ܐ، ܬܠܬܐ ܒܢܬ̈ܐ، ܓܡܠ̈ܐ، ܥܪ̈ܒܐ، ܬܘܪ̈ܐ ܘܬܘܪ̈ܝܬܐ ܘܫܪܟܐ ܕܡܢܕܝܢ̈ܐ. ܐܝܢܐ ܠܐܟܐ ܒܐܬܝܐ ܝܠܗ ܩܕ ܓܘܪܒܐ ܩܐ ܐܝܘܒ ܒܐܬܝܐ ܝܠܗ. ܚܕ ܓܘܪܒܐ ܪܒܐ ܪܒܐ ܓܘܪܐ، ܪܒܐ ܚܝܠܢܐ. ܘܐܝܡܢ ܒܚܙܝܐ ܝܘܚ ܒܐܡܪܐ ܓܘ ܟܬܒܐ ܩܕܝܫܐ، ܐܝܡܢ ܒܩܪܝܐ ܝܘܚ، ܒܐܡܪܐ ܝܠܗ ܗܘܐ ܠܗ ܩܕ ܒܐܡܪܐ ܒܢܘܢ̈ܐ ܕܐܠܗܐ ܟܠܐ ܠܗܘܢ ܩܡ ܡܪܝܐ. ܗܠܒܬ ممكن ܨܠܘܬܐ ܨܠܘܝܐ ܝܢܐ. ܐܬܐ ܠܗ ܐܘܦ ܣܛܢܐ ܓܘܝܗܝ. ܐܘܦ ܣܛܢܐ ܐܬܐ ܠܗ ܓܘܝܗܝ. ܝܥܢܝ ܚܕ ܐܢܫܐ ܒܐܡܪ ܕܐܟܝ ܚܕ ܐܢܫܐ ܨܠܘܝܐ ܝܠܗ ܨܠܘܬܐ ܐܘܦ ܣܛܢܐ ܐܝܬܢ ܬܡܐ. ܘܠܐ ܝܠܗ ܩܪܝܒܝܬܐ، ܐܕܝܘܡ ܐܘܦ ܓܘ ܥܕܬܐ، ܥܒܪܝ ܐܢܫ̈ܐ ܡܗܘܡܢ̈ܐ ܝܢܐ، ܐܝܢܐ ܣܛܢܐ ܝܠܗ ܬܡܐ. ܐܘܦ ܓܘ ܥܕܬܐ، ܐܚܢܢ ܙܐ ܐܝܟ ܟܪ̈ܣܛܝܢܐ. ܡܪܝܐ ܒܐܡܪܐ ܝܠܗ ܩܐ ܣܛܢܐ، ܒܐܡܪܐ ܝܠܗ ܡܘܕܝ ܡܘܬܒ ܠܘܟ ܒܠܒܘܟ؟ ܐܡܪܚ ܠܪܓܝ ܐܝܘܒ. ܣܒܒ ܒܐܡܪܐ ܠܝܬܢ ܚܕ ܒܪܢܫܐ ܐܝܟ ܕܝܗ ܠܦܬܐ ܕܐܪܥܐ. ܣܛܢܐ ܡܘܕܝ ܝܠܗ ܓܘܘܒܐ ܩܐ ܡܪܝܐ؟ ܒܐܡܪܐ ܝܠܗ ܐܝܘܒ ܠܐ ܝܠܗ ܕܝܙܕܥ ܡܢܘܟ، ܐܠܐ ܐܢܬ ܡܚܝ ܠܘܟ ܣܝܓܐ، ܝܥܢܝ ܚܕ fence، ܚܕ سياج، ܐܝܟ ܕܐܡܪܚ، ܥܠܗ ܘܥܠ ܒܝܬܗ ܘܥܠ ܟܠ ܡܢܕܝ ܕܐܝܬ ܠܗ، ܚܕܪ̈ܘܢܐ ܦܘܠܚܢܐ ܕܐܝܕܬܘܟ ܒܘܪܟ ܠܘܟ ܘܩܢܝܢܐ ܙܝܕ ܠܗ ܒܐܪܥܐ. ܐܝܢܐ ܕܦܫܛ ܐܝܕܘܟ ܘܕܩܘܪܒ ܟܠ ܡܢܕܝ ܕܠܝܬ ܠܗ، ܐܝܬ ܡܚܠܝܬܐ ܕܐܝܬ ܠܗ، ܐܢ ܠܐ ܠܦܬܘܟ ܟܦܪ ܒܝܘܟ. ܝܥܢܝ، ܐܡܪܚ ܣܛܢܐ ܗܘܐ ܠܗ ܒܐܡܪܐ ܩܐ ܡܪܝܐ، ܫܩܘܠ ܠܗ ܐܗܐ ܣܝܓܐ، ܐܗܐ fence، ܐܗܐ ܢܛܝܪܘܬܐ ܕܝܘܟ ܕܝܬ ܡܘܬܒܐ ܩܐ ܕܝܗ، ܚܙܝ ܕܐܟܝ ܒܬ ܣܪܘ ܠܘܟ. ܠܐ ܝܠܗ ܡܥܢܝܐ ܟܦܪ ܒܝܘܟ، ܝܥܢܝ ܒܣܒܪ، ܝܠܗ ܒܬ ܣܪܘ ܠܘܟ. ܘܐܗܐ ܐܢܢܩܝܬܐ ܝܠܗ ܩܕ ܦܪܡܝܚ ܠܗ. ܐܦܢ ܚܕܟܡܐ ܓܗ̈ܐ ܒܬ ܢܦܠܬ ܓܘ ܓܘܪܒܐ، ܐܝܢܐ ܐܝܟ ܕܝܠܗ ܡܪܝܐ ܚܘܪܕܝܐ ܩܐ ܐܢܫܐ ܢܛܝܪܗ ܝܠܗ، ܡܪܝܐ ܒܬ ܢܛܪ. ܐܚܟܝ ܐܚܢܢ ܡܘ ܒܥܝܐ ܠܢ؟ ܒܥܝܐ ܠܢ ثقة، ܒܐܘܪܘܬܐ، trust ܕܝܢ ܒܐܠܗܐ ܗܝܟ ܥܕܢܐ ܠܐ ܪܦܝܐ. ܘܐܢ ܓܫܩܬ ܫܒܘܩ ܡܢ ܐܝܘܒ ܟܐܢܐ، ܩܕ ܩܕܡ ܐܬܢ ܡܢܕܪܫ ܠܐܝܘܒ ܟܐܢܐ، ܐܢ ܓܫܩܬ ܒܒܢ ܐܒܪܗܡ، ܒܐܡܪܐ ܝܠܗ ܓܘ ܟܬܒܐ ܕܒܪܝܬܐ، ܒܐܡܪܐ ܝܠܗ، ܘܐܬܐ ܠܗ ܥܕܢܐ ܩܕ ܐܠܗܐ ܓܘܪܒ ܠܗ، امتحان ܥܒܕ ܠܗ ܩܐ ܐܒܪܗܡ. ܐܝܡܢ ܕܐܡܪܐ ܝܠܗ ܩܐ ܕܝܗ ܚܘܫ ܫܩܘܠ ܒܪܘܢܘܟ ܡܣܩ ܠܗ ܘܦܪܘܡ ܠܗ ܩܐ ܕܝܝ. ܝܗܘܐ ܚܕ ܓܘܪܒܐ. ܐܝܢܐ ܐܝܬ ܗܘܐ ܠܗ ܒܐܘܪܘܬܐ ܒܐܠܗܐ، ܐܘܦܢ ܦܪܡ ܗܘܐ ܠܗ ܒܪܘܢܗ، ܐܠܗܐ ܒܝܕܥܝܐ ܝܗܘܐ ܩܕ ܡܨܝ ܗܘܐ ܡܚܝ ܗܘܐ ܩܐ ܒܪܘܢܗ. ܐܝܢܐ ܐܝܬ ܗܘܐ ܠܗ ܒܐܘܪܘܬܐ. ܫܩܠ ܠܗ ܚܕ ܪܝܫܐ ܒܪܘܢܗ ܩܕ ܒܥܐ ܥܒܕ ܗܘܐ ܠܗ ܕܒܚܐ، ܘܒܝܕܥܝܐ ܩܕ ܐܠܗܐ ܡܟܠܘܝܐ ܝܠܗ. ܣܒܒ ܐܠܗܐ ܗܘܕܪܐ ܝܗܘܐ ܠܒܪܘܢܗ ܩܕ ܗܘܝ ܗܘܐ ܕܒܚܐ ܡܢ ܓܒܐ ܕܟܠܢ. ܒܘܬ ܕܐܗܐ ܩܨܬ ܕܐܝܘܒ ܟܐܢܐ، ܦܪܡܘܝܐ ܝܘܚ ܩܕ ܐܠܗܐ ܢܛܝܪܗ ܝܠܗ، ܚܘܡܝܗ ܝܠܗ، ܕܘܠܗ ܝܗܒܐ ܟܠ ܡܢܕܝ. ܣܛܢܐ ܒܐܡܪܐ ܐܢܝ ܫܩܠ ܠܗܘܢ، ܐܝܕܘܟ ܫܩܠ ܠܗ ܡܢܗ، ܚܙܝ ܡܘ ܒܗܘܐ. ܩܕ ܠܐ ܡܢܫܝܚ، ܐܝܐ ܩܐ ܫܡܥܢ̈ܐ ܝܠܗ ܐܢܢܩܝܬܐ. ܗܡܫܐ ܗܘܝ ܠܘܟ ܒܐܘܪܘܬܐ، ܘܗܘܝ ܠܟܝ ܒܐܘܪܘܬܐ، ܩܕ ܐܢܫܐ ܕܝܠܗ ܡܗܘܡܢܐ، ܐܠܗܐ ܒܢܛܪܗ ܝܠܗ. ܐܝܐ ܠܐ ܫܩܠܬ ܠܗ ܡܢ ܚܝܠܘܟ ܗܝܟ ܥܕܢܐ، ܣܒܒ ܣܛܢܐ ܒܬ ܓܪܒ ܠܢ ܩܕ ܡܢܦܠ ܠܢ. ܘܐܝܡܢ ܕܐܠܗܐ ܒܐܡܪܐ ܝܠܗ ܟܠ ܡܢܕܝ ܕܝܘܟ ܝܠܗ، ܐܝܢܐ ܒܓܢܗ ܠܐ ܕܩܪܬ. Okay. ܒܚܙܝܐ ܝܘܚ كارثة ܒܬܪ كارثة، عذاب ܒܬܪ عذاب ܒܐܬܝܐ ܝܠܗ ܩܐ ܐܝܘܒ. ܓܡܠܗ، ܬܘܪܗ، ܩܢܝܢܗ، ܟܠ ܡܢܕܝ ܕܐܝܬ ܗܘܐ ܠܗܘܢ ܬܠܩ ܠܗܘܢ ܚܫ ܠܗܘܢ. ܒܚܕ ܝܘܡܐ ܬܝܒܐ ܝܗܘܐ ܒܐܡܪܐ 10 ܒܢܘܢ̈ܗ، ܫܒܥܐ ܝܠ̈ܗ ܘܬܠܬܐ ܒܢܬ̈ܗ، ܬܝܒܐ ܐܝܟ ܕܐܗܐ ܒܝܬܐ، ܐܬܝܐ ܝܠܗ ܚܕ ܦܘܚܐ، ܬܠܚܐ ܝܠܗ ܒܝܬܐ ܒܪܝܫܗ، 20 ܬܝ ܒܡܝܬܐ ܝܢܐ. ܠܐ ܚܕ ܘܬܪܝ، ܗܐ، ܐܝܟ ܕܪܒܐ ܓܗ̈ܐ ܝܐܡܪܢ، ܐܚܢܢ ܚܕ ܒܪܘܢܢ ܡܐܬ، ܚܕܐ ܒܪܬܢ ܡܝܬܐ، ܟܐ ܩܛܠܚ ܠܗ ܓܢܢ، ܟܠ ܫܢ̈ܐ ܕܚܝܢ ܬܙܝ ܝܘܚ ܒܥܒܕܐ. ܐܝܘ ܟܐܢܐ 10، 10 ܓܘ ܚܕ ܪܦܦܐ. ܐܬܐ ܠܗܘܢ ܐܡܝܪܗܘܢ، ܡܪܘ ܝܢܐ ܩܐ ܛܘܦܣܐ ܩܢܝܢܘܟ ܡܝܬ ܠܗܘܢ، ܐܠܗܐ ܒܬ ܝܗܒܠ. ܡܪܐ ܝܢܐ ܥܪ̈ܒܘܟ ܚܫ ܠܗܘܢ، ܐܠܗܐ ܒܬ ܝܗܒܠ. ܚܪܬܐ ܐܬܝܐ ܝܢܐ ܗܝ ܟܪܝܬܐ ܒܘܫ ܓܘܪܬܐ ܩܕ ܐܡܪܝ ܩܐ ܕܝܗ 10 ܝܠܘܟ ܡܝܬ ܠܗܘܢ. ܐܝܘ ܟܐܢܐ ܒܐܡܪܐ ܝܠܗ، ܒܟܠܝܐ ܝܠܗ، ܒܐܡܪܐ ܝܠܗ، ܐܠܗܐ ܟܐ ܝܗܒܠ ܘܐܠܗܐ ܟܐ ܫܩܠ. ܐܠܗܐ ܟܐ ܝܗܒܠ، ܐܠܗܐ ܟܐ ܫܩܠ. ܒܥܝ، ܓܢܒܪܘܬܐ ܕܐܗܐ ܐܢܫܐ. ܘܚܪܬܐ ܒܪܝܫ ܕܐܝܢ ܒܐܬܝܐ ܝܠܗ ܡܪܥܐ ܒܪܝܫܗ. ܦܓܪܗ ܟܠܗ ܓܪܘܢܐ ܝܠܗ. ܒܟܬܗ ܒܐܡܪܐ ܝܠܗ ܠܘܛ ܩܐ ܐܠܗܐ ܐܚܪܢܐ ܘܦܪܩ ܠܗ ܡܢ ܕܐܗܐ ܡܣܠܐ. ܒܐܡܪܐ ܝܠܗ ܩܡܘ ܐܚܢܢ ܗܘ ܡܢܕܝ ܒܘܫ ܒܣܝܡܐ ܝܠܗ ܩܡܘ ܐܚܢܢ ܛܒܬܐ ܒܬ ܩܒܠܚ ܡܢ ܡܪܝܐ، ܐܝܢܐ ܐܢ ܐܬܐ ܠܗ ܒܝܫܬܐ ܠܐ ܩܒܠܚ ܠܗ. ܒܐܡܪܐ ܒܟܠܗ ܕܐܗܐ ܐܝܘ ܟܐܢܐ ܠܐ ܚܛܝ ܠܗ. ܙܐ ܡܘܬܝ ܝܠܗ ܒܪܝܫܗ، ܐܝܢܐ ܐܝܘ ܟܐܢܐ ܠܐ ܚܛܝ ܠܗ. ܒܠܟܐ ܐܗܐ ܚܕ ܡܢܕܝ ܫܟܠܐ ܕܚܕ ܩܪܒܢܢܐ ܝܠܗ ܩܕ ܐܝܘ ܕܝܠܗ ܥܓܙܢܐ ܘܬܠܬܐ ܓܢܬ̈ܐ ܡܢ ܓܒܐ ܕܠܒܐ ܝܗܒܝ ܗܘܐ ܠܗ ܒܘܫ ܝܢܐ ܡܣܩܘܕܗ. ܐܝܢܐ ܒܐܡܪܐ ܛܒܬܐ ܩܒܠܚ ܡܢ ܡܪܝܐ، ܐܝܢܐ ܒܝܫܬܐ ܠܐ ܩܒܠܚ. ܒܐܡܪܐ ܒܟܠܗ ܕܐܗܐ ܠܐ ܚܛܝ ܠܗ ܐܝܘ ܒܣܦܘ̈ܬܐ. ܗܪ ܫܘܒܚ ܠܗ ܠܐܠܗܐ. ܐܗܐ ܩܨܬ ܕܐܝܘ. ܐܢ ܐܬܚ ܓܘ ܩܨܬܐ ܡܢܕܪܫ ܕܥܬܝܩܬܐ، ܒܬ ܚܙܚ ܝܘܣܦ. ܝܘܣܦ ܒܪܘܢܐ ܕܝܥܩܘܒ. ܐܚܘܢܘ̈ܬܗ ܒܕܒܩܐ ܝܢܐ، ܒܚܘܠܐ ܝܢܐ ܒܝܗ، ܒܕܪܝܐ ܝܢܐ ܓܘ ܒܝܪܐ. ܒܕܪܝܐ ܝܢܐ ܓܘ ܒܝܪܐ ܩܕ ܒܥܝ ܦܪܩܝ ܡܢܗ. ܘܗܘ ܚܕ ܐܢܫܐ ܪܒܐ ܡܗܘܡܢܐ ܝܗܘܐ. ܚܕ ܐܢܫܐ ܪܒܐ ܙܕܝܩܐ ܝܗܘܐ. ܚܕ ܐܢܫܐ ܪܒܐ ܨܦܝܝ ܝܗܘܐ. ܡܢ ܒܝܫܬܐ ܥܪܩ ܠܗ. ܐܝܢܐ ܢܦܠ ܠܗ ܐܗܐ ܒܪܝܫܗ ܩܐ ܛܘܦܣܐ، ܢܦܠ ܠܗ ܓܘ ܕܐܢܝ ܓܘܪ̈ܒܐ. ܠܕܐܗܐ ܒܘܩܪܘܟ ܒܬ ܗܘܝܐ ܚܕ ܐܢܫܐ ܡܗܘܡܢܐ، ܗܘ ܡܗܘܡܢܐ ܝܗܘܐ. ܐܝܘ ܟܐܢܐ ܝܗܘܐ ܡܗܘܡܢܐ. ܝܘܣܦ ܝܗܘܐ ܡܗܘܡܢܐ. ܐܝܢܐ ܒܚܙܝܐ ܝܘܚ ܣܛܢܐ ܒܘܚܠ ܠܗ ܒܝܗ، ܒܐܡܪܐ ܐܚܘܢܘ̈ܬܗ ܩܡ ܫܩܠܝ ܠܗ، ܩܡ ܕܪܝ ܠܗ ܓܘ ܒܝܪܐ، ܒܥܝܐ ܦܪܩܝ ܗܘܘ ܡܢܗ. ܐܝܢܐ ܒܪܝܫ ܕܐܝܢ، ܒܐܡܪܐ ܐܠܗܐ ܣܒܒ ܣܦܪܗ. ܫܒܘܩ ܡܢ ܕܐܝܢ ܐܡܪܚ ܩܘܒܠ ܠܗ ܕܘܣܚ ܟܡܐ ܫܢ̈ܐ. ܝܥܢܝ ܡܨܢ ܬܢܢ ܩܕ ܝܘܣܦ ܡܢ ܢܦܠܬܗ ܓܘ ܒܝܪܐ، ܘܚܫܬܗ ܠܡܨܪܝܢ، ܘܥܒܪܬܗ ܓܘ سجن، ܒܕܒܩܐ ܝܢܐ ܐܘܦ ܓܘ سجن. 13 ܫܢ̈ܐ ܒܓܪܫܐ ܝܠܗ، ܗܠ ܐܝܓܗ ܕܒܡܛܝܐ ܝܠܗ ܠܕܗܘ ܫܘܦܐ ܩܕ ܗܘܝܐ ܝܠܗ ܗܘ ܐܢܫܐ ܬܪܝܢܐ ممكن ܡܢ ܒܬܪ ܦܪܥܘܢ. ܗܝܓܗ ܒܐܡܪܐ ܝܠܗ، ܐܢ ܓܫܩܚ ܓܘ ܐܡܪܚ تكوين، ܝܢ ܒܪܝܬܐ، Genesis ܩܦܠܐܘܢ ܕ50 ܓܪܓܐ ܕ20، ܒܐܡܪܐ ܩܐ ܐܚܘܢܘ̈ܬܗ، ܐܝܡܢ ܕܗܠܒܬ ܐܚܪܢܐ ܦܠܛܐ ܝܠܗ ܘܗܘܝܐ ܝܠܗ ܚܕ ܐܢܫܐ ܓܘܪܐ ܓܘ ܡܨܪ، ܐܚܘܢܘ̈ܬܗ ܒܐܬܝܐ ܝܢܐ، ܒܚܫܒܐ ܝܢܐ ܒܬ ܬܠܡ ܠܗܘܢ، ܒܬ ܩܛܠ ܠܗܘܢ. ܒܐܡܪܐ ܝܠܗ ܩܐ ܕܝܗܝ، ܐܚܬܘܢ ܚܫܒ ܠܘܟܘܢ ܒܝܫܬܐ ܩܕ ܩܡ ܫܩܠܝܬܘܢ ܠܝ، ܩܡ ܕܪܝܬܘܢ ܠܝ ܓܘ ܒܝܪܐ. ܐܝܢܐ ܐܠܗܐ ܒܝܕ ܒܝܫܬܐ ܕܐܚܬܘܢ ܬܘܚܡܢܘܟܘܢ، ܐܠܗܐ ܫܘܚܠܦܐ ܠܗ ܠܛܒܬܐ، الخير. ܝܕܥܬ؟ ܩܕ ܥܒܕ ܐܗܐ ܝܘܡܐ ܡܡܛܝ ܠܝ ܐܠܗ ܘܚܝܐ ܛܝܦܐ ܓܘܪܐ، ܗܠܒܬ ܛܝܦܐ ܕܒܢܝ̈ ܝܣܪܝܠ. So ܪܒܐ ܓܗ̈ܐ ܐܢܫܐ ܡܗܘܡܢܐ ܒܬ ܢܦܠ. ܐܝܢܐ ܓܪܓ ܣܦܪ، ܣܒܒ ܐܠܗܐ ܗܡܫܐ ܒܬ ܗܘܐ ܗܝܪܢܐ. ܓܘ ܦܪܩܬܐ ܗܡܫܐ ܐܝܬܢ ܚܕ ܒܗܪܐ. ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ ܐܚܢܢ ܒܝܕܥܝܐ ܝܘܚ ܓܘ ܪ̈ܗܘܡܝܐ ܩܦܠܐܘܢ 8 ܓܪܓܐ ܕ28، ܒܐܡܪܐ ܝܠܗ ܐܚܢܢ ܒܝܕܥܝܐ ܝܘܚ ܟܠܗ ܡܢܕܝܢ̈ܐ ܟܐ ܦܠܚܝ ܛܒܬܐ ܩܐ ܐܢܝ ܕܡܚܒܝ ܠܗ ܐܠܗܐ. ܐܢ ܫܩܠܬ ܕܘܝܕ ܡܠܟܐ، ܕܘܝܕ ܝܗܘܐ ܒܐܡܪܐ ܠܒܐ ܕܡܪܝܐ، ܒܐܡܪܐ ܚܕܝܗ ܠܝܬ ܗܘܐ ܙܐ، ܝܕܥܬ؟ ܐܝܢܐ ܒܪܝܫ ܕܐܝܢ ܟܠܗ ܪܒܐ ܓܗ̈ܐ ܒܬ ܚܙܝܬ ܓܘ ܡܙܡܘܪܐ ܕ22، ܐܝܟ ܕܝܠܗ ܗܡܙܘܡܐ ܒܐܡܪܐ ܝܠܗ، ܐܠܗܝ، ܐܠܗܝ، ܩܡܘ ܩܡ ܫܒܩܬ ܠܝ؟ ܗܠܒܬ ܐܝܢ ܝܗܘܐ ܒܘܬ ܡܫܝܚܐ. ܐܝܢܐ ܓܘܘܒ ܠܗ ܐܠܗܐ ܩܐ ܕܘܝܕ؟ ܠܐ ܝܠܗ ܓܘܘܒܐ. 2000 ܫܢ̈ܐ ܐܗܐ ܡܢܕܝ ܬܡܘܡܐ ܝܠܗ، ܕܚܙܝܐ ܠܢ ܐܝܡܢ ܡܪܢ ܒܓܢܗ ܐܡܝܪܗ: ܐܠܗܝ، ܐܠܗܝ، ܩܡܘ ܩܡ ܫܒܩܬ ܠܝ؟ ܢܒܝܘܬܐ ܕܚܒܩܘܩ، ܐܢ ܓܫܩܚ ܐܠܗ، حبقوق، ܐܝܟ ܕܐܡܪܚ، ܒܬ ܚܙܬ ܐܠܗ ܝܠܗ ܚܕ ܡܢܕܝ ܪܒܐ ܪܒܐ ܡܥܓܒܢܐ، ܩܕ ܒܐܡܪܐ ܝܠܗ، ܢܒܝܐ ܝܗܘܐ ܘܚܕ ܐܢܫܐ ܙܕܝܩܐ ܝܗܘܐ، ܒܐܡܪܐ ܝܠܗ ܓܘ ܩܦܠܐܘܢ 1 ܡܢ ܓܪܓܐ 2 ܗܠ 4: ܗܠ ܐܝܡܢ ܝܐ ܡܪܝܐ، ܗܠ ܐܝܡܢ ܐܢܐ ܒܬ ܗܘܢ ܒܩܪܝܐ ܘܐܢܬ ܠܐ ܝܘܬ ܒܫܡܥܐ؟ ܐܚܢܢ ܒܬ ܐܬܝܚ ܠܕܐܝܟܐ ܩܕ ܡܨܚ ܒܩܪܚ ܩܐ ܡܪܝܐ؟ ܐܢܝ ܢܒܝ̈ܐ ܝܗܘܘ. ܕܘܝܕ ܡܠܟܐ، ܐܝܟ ܕܐܡܝܪܝ، ܗܠ ܐܝܡܢ ܒܬ ܫܒܩܬ ܠܝ؟ ܗܠ ܐܝܡܢ ܡܢܫܝܬ ܠܝ؟ ܗܠ ܐܝܡܢ؟ ܟܠ ܐܢܐ ܒܬ ܚܙܬ ܐܗܐ ܚܒܪܐ ܕܗܠ ܐܝܡܢ، ܒܠܟܐ ܕܘܝܕ ܡܠܟܐ ܓܘ ܡܙܡܘܪܐ 13 ܐܪܒܥܐ ܓܗ̈ܐ ܡܦܠܘܚܗ ܝܠܗ. ܗܠ ܐܝܡܢ ܒܬ ܫܒܩܬ ܠܝ؟ ܗܠ ܐܝܡܢ ܒܬ ܡܢܫܝܬ ܠܝ؟ ܩܡܘ ܠܐ ܝܘܬ ܒܠܘܟ ܦܪܬܘܠܐ ܠܓܒܐ ܕܝܝ؟ ܐܝܢܐ ܚܪܬܐ ܕܚܪܬܐ ܒܐܡܪܐ ܝܠܗ ܩܕ ܐܢܐ ܡܪܝܐ ܒܬ ܦܪܩ ܠܝ ܘܒܬ ܫܒܚܢ ܫܡܐ ܕܡܪܝܐ. ܐܘܦ ܚܒܩܘܩ، ܐܗܐ ܚܕ ܢܒܝܐ، ܚܕ ܐܢܫܐ ܡܗܘܡܢܐ، ܒܐܡܪܐ ܝܠܗ: ܐܢܐ ܗܠ ܐܝܡܢ ܒܬ ܗܘܢ ܒܩܪܝܐ ܘܠܐ ܫܡܥܬ؟ ܒܦܠܛܢ ܒܠܝܠܐ ܘܐܡܪܚ ܓܘ ܚܫܟܐ ܘܐܢܬ ܠܐ ܝܘܬ ܦܪܘܩܝ. ܐܝܢܐ ܒܬ ܚܙܝܐ ܝܘܚ ܒܐܡܪܐ ܝܠܗ ܒܪܫ ܕܐܝܢ ܙܐ، ܒܐܡܪܐ ܝܠܗ ܒܚܙܝܐ ܝܘܢ ܩܕ ܟܐܢܘܬܐ ܠܝܬܢ، ܠܝܬܢ عدالة ܦܝܫܐ. ܝܥܢܝ ܟܐܢܘܬܐ ܠܝܬܢ ܩܕ ܗܘ ܕܝܠܗ ܚܪܒܐ ܒܫܩܠܐ ܝܠܗ ܗܩܘܬܐ. ܟܠ ܐܢܐ ܡܢܕܝܢ̈ܐ ܢܒܝ̈ܐ ܩܡ ܐܡܪܝ ܠܗܘܢ ܩܕܡܝܬܐ ܩܐ ܡܪܝܐ. ܐܝܢܐ ܐܠܗܐ ܠܐ ܟܪܒ ܠܗ. ܐܠܗܐ ܠܐ ܟܪܒ ܠܗ ܡܢ ܚܒܩܘܩ. ܣܒܒ ܝܗܘܐ ܒܚܕ ܦܨܠܐ ܕܘܙ. ܐܝܢܐ ܟܠ ܡܢܕܝ ܐܝܟ ܕܐܡܪܚ ܦܪܡܝ ܠܢ ܩܕ ܐܗܐ ܝܗܘܐ ܩܐ ܡܠܦܬܐ ܕܝܢ، ܐܝܟ ܕܦܫܘܩܐ ܝܠܗ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ ܩܦܠܐܘܢ 17 ܓܪܓܐ ܕ4. ܘܐܝܟ ܕܐܡܝܪܝ ܡܢܕܪܫ ܓܘ ܡܙܡܘܪܐ 13 ܕܘܝܕ ܡܠܟܐ: ܥܕܡܐ ܠܐܡܐ ܬܛܥܢ ܡܪܝܐ ܠܥܠܡ. ܗܠ ܐܝܡܢ ܒܬ ܡܢܫܝܬ ܠܝ؟ ܥܕܡܐ ܠܐܡܐ، ܘܫܪܟܐ ܕܡܢܕܝܢ̈ܐ ܕܝܠܗ ܕܘܝܕ ܡܠܟܐ ܩܕ ܒܐܡܪܐ. So ܒܬ ܚܙܝܬ ܩܕ ܢܒܝ̈ܐ، ܒܬ ܚܙܝܬ ܐܘܦ ܫܠܝܚ̈ܐ ܓܘ ܪܒܐ ܟܬܘܢܝܬ̈ܐ ܢܦܝܠܐ ܝܢܐ، ܪܒܐ ܐܗܘܠܬ̈ܐ. ܐܡܢܝ ܡܢ ܫܠܝܚ̈ܐ ܫܒܘܩ ܡܢ ܝܘܚܢܢ ܡܝܬܐ ܝܠܗ ܡܘܬܐ ܥܝܕܝܐ؟ ܦܛܪܘܣ ܪܫܗ ܩܡ ܦܪܡܐ ܠܗ. ܦܘܠܘܣ ܫܠܝܚܐ ܗܕܟ. ܐܢ ܓܫܩܚ ܩܐ ܛܘܦܣܐ ܓܘ ܐܓܪܬܐ ܕܦܝܠܝܦܣܝ̈ܐ ܐܝܡܢ ܡܚܠܝܬܐ، ܓܘ ܐܓܪܬܐ ܕܩܘܪ̈ܢܬܝܐ، 2 ܩܘܪ̈ܢܬܝܐ ܩܦܠܐܘܢ 6، ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܒܘܬ ܥܓܙܝܬ̈ܗ، عذاب ܕܝܠܗ ܩܘܒܠܐ، ܒܐܡܪܐ ܝܠܗ: ܐܚܢܢ ܝܘܚ ܚܠܡܬܟܪ̈ܐ، ܒܟܠ ܡܢܕܝ ܡܚܙܚ ܓܢܢ ܕܚܠܡܬܟܪ̈ܐ ܕܐܠܗܐ ܝܘܚ، ܒܚܡܠܬܐ ܪܒܐ، ܒܝܠܨܘ̈ܐ ܐܝܩܘܝܬ̈ܐ، ܒܟܬܘܢܝܬ̈ܐ، ܒܐܝܩܘ̈ܐ، ܒܓܘܢܓܪ̈ܐ، ܒܝܣܘܪ̈ܐ، ܒܫܓܘܫܝ̈ܐ، ܒܓܝܬܐ، ܒܫܗܪܐ ܘܒܨܘܡܐ، ܒܕܟܝܘܬܐ، ܒܝܕܥܬܐ، ܡܟܝܟܘܬܐ، ܡܪܝܟܬܐ ܕܒܝܢܐ، ܒܣܝܡܘܬܐ، ܟܠ ܐܢܐ ܡܢܕܝܢ̈ܐ، ܒܠܘܡܐ، ܐܝܟ ܠܐ ܝܕܝܥܐ ܝܕܝܥܐ ܝܘܚ، ܐܝܟ ܒܡܝܬܐ ܝܘܚ ܘܗܐ ܒܚܝܐ ܝܘܚ، ܐܝܟ ܦܝܫܐ ܝܘܚ ܬܘܠܡܐ ܘܠܐ ܝܘܚ ܡܘܡܝܬܐ، ܐܝܟ ܦܫܝܡܐ ܝܘܚ ܘܒܟܠ ܥܕܢܐ ܒܚܕܝܐ ܝܘܚ، ܐܝܟ ܡܣܟܢ̈ܐ ܘܠܪܒܐ ܒܥܒܕܐ ܝܘܚ ܕܘܠܬܡܢܕ. ܟܠܗ ܦܘܠܘܣ ܫܠܝܚܐ ܐܢܐ ܩܘܝܐ ܝܠܗ ܓܘ ܕܐܡܢܝ ܐܗܘܠܬ̈ܐ ܟܬܘܢ ܝܠܗ. ܘܐܢ ܓܫܩܬ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܦܝܠܝܦܣܝ̈ܐ ܩܦܠܐܘܢ 4، ܐܝܡܢ ܒܟܬܒܐ ܝܠܗ، ܗܠܒܬ، ܐܝܡܢ ܕܟܬܝܒܐ ܠܗ ܐܓܪܬܗ ܩܐ ܦܝܠܝܦܣܝ̈ܐ ܩܪܝ ܠܗ، ܐܡܪܚ، رسالة السجن، ܣܒܒ ܗܘ ܝܗܘܐ ܓܘ ܕܘܣܟ ܓܘ ܐܝܛܠܝܐ ܦܝܫܐ ܕܒܝܩܐ. ܐܝܢܐ ܡܘܕܝ ܝܠܗ ܒܐܡܪܐ ܐܝܡܢ ܒܟܬܒܐ ܝܠܗ؟ ܒܐܡܪܐ ܝܠܗ ܩܐ ܕܝܗܝ، ܩܐ ܦܝܠܝܦܣܝ̈ܐ، ܚܕܝܡܘܢ ܡܪܢ ܒܟܠ ܙܒܢܐ، ܘܡܢܕܪܫ ܒܐܡܪܐ ܝܘܢ ܚܕܝܡܘܢ. ܐܝ ܕܐܟܝ ܚܕ ܐܢܫܐ ܓܘ ܕܐܢܝ ܥܓܙܝܬ̈ܐ، ܓܘ سجن، ܐܝܕܬܗ ܦܝܫܐ ܕܒܝܩܐ، ܠܐ ܐܟܠܬܐ، ܠܐ ܫܬܝܬܐ، ܓܘ ܩܪܝܪܘܬܐ، ܓܘ ܥܓܙܬܐ، ܓܘ ܬܠܡܝܬ̈ܐ، ܐܝܢܐ ܒܐܡܪܐ ܝܠܗ ܚܕܝܡܘܢ، ܘܟܠ ܥܕܢܐ ܚܕܝܡܘܢ ܒܐܡܪܐ ܝܠܗ. ܝܥܢܝ ܦܘܠܘܣ ܫܠܝܚܐ ܣܒܒ ܗܪ ܓܘ ܕܗܘ ܩܦܠܐܘܢ ܕ4 ܕܦܝܠܝܦܣܝ̈ܐ، ܣܒܒ ܒܢܝܬܗ ܝܗܘܐ ܡܫܝܚܐ. ܒܐܡܪܐ ܝܠܗ ܟܠ ܡܢܕܝ ܟܐ ܡܨܢ ܒܡܫܝܚܐ ܕܚܝܠܘܢܝ ܝܠܗ. ܟܠ ܡܢܕܝ ܟܐ ܡܨܢ ܒܡܫܝܚܐ ܕܚܝܠܘܢܝ ܝܠܗ. ܩܐ ܒܘܬ ܕܐܗܐ ܐܘܦ ܐܚܢܢ ܐܢ ܡܫܝܚܐ ܡܬܚ ܠܗ ܩܡ ܥܝܢܐ ܕܝܢ، ܗܡܘܢܐ ܝܘܢ ܐܘܦ ܐܢ ܢܦܠܚ ܓܘ ܓܘܪܒܐ، ܐܝܟ ܢܒܝ̈ܐ ܘܫܠܝܚ̈ܐ ܢܦܠ ܠܗܘܢ، ܐܘܦ ܐܚܢܢ ܒܬ ܢܦܠܚ. ܣܒܒ ܪܒܐ ܚܠܛܐ ܝܠܗ ܩܕ ܐܡܪܚ ܐܚܢܢ ܕܝܘܚ ܟܪ̈ܣܛܝܢܐ ܡܗܘܡܢ̈ܐ ܝܘܚ، ܐܚܢܢ ܒܬ ܢܦܠܚ. ܘܐܝܡܢ ܕܢܦܠܚ ܓܘ ܓܘܪܒܐ ܒܬ ܚܙܚ ܩܡܘܕܝ ܝܠܗ. ܣܒܒ ܟܠ ܡܢܕܝ ܕܟܐ ܐܬܐ ܒܪܝܫܢ ܓܘܪܒܐ ܝܠܗ، ܩܕ ܒܐܡܪܐ ܝܠܗ ܩܐ ܒܚܪܬܐ ܕܗܝܡܢܘܬܘܟܘܢ، امتحان. ܐܠܗܐ ܟܐ ܥܒܕ ܠܢ امتحان. ܒܐܡܪܐ ܦܝܫܠܗ ܝܗܒܠܬܐ ܩܐ ܕܝܘܟܘܢ ܦܘܠܘܣ ܫܠܝܚܐ، ܠܐ ܐܚܟܝ ܗܡܘܢܐ ܗܡܘܢܝܬܘܢ ܒܐܠܗܐ، ܐܠܐ ܒܘܬ ܚܛܪ ܕܝܗ ܘܒܚܫܐ ܩܒܠܝܬܘܢ. ܝܥܢܝ ܡܘ ܒܥܝܢ ܬܢܢ ܩܕ ܚܕ ܟܪܣܛܝܢܐ ܒܐܡܪ، ܐܢ ܝܠܗ ܦܛܪܝܪܟܐ، ܐܢ ܝܠܗ ܐܦܣܩܘܦܐ، ܡܘܕܝ ܕܝܠܗ، ܐܢ ܝܠܗ ܡܝܛܪܦܘܠܝܛܐ، ܐܢ ܝܠܗ ܩܫܐ ܘܫܡܫܐ ܘܚܕ ܥܠܡܝܐ، ܡܘܕܝ ܕܝܠܗ. ܟܪܣܛܝܢܐ ܐܢܫܐ ܝܠܗ ܒܐܡܪ، ܠܐ ܐܢܐ ܟܪܣܛܝܢܐ ܝܘܢ، ܩܡܘܕܝ ܐܠܗܐ ܡܝܬܘܝܐ ܠܢ ܡܢܕܝܢ̈ܐ ܒܪܫܝ؟ ܐܢܬ ܪܒܐ ܚܠܛܐ ܦܘܪܡܝܐ ܝܘܬ. ܐܢ ܡܓܕ ܗܕܟܐ ܝܠܗ، ܐܚܢܢ ܗܠܐ ܠܐ ܝܘܚ ܦܘܪܡܝܐ ܟܪܣܛܝܢܘܬܐ ܡܘܕܝ ܝܠܗ. ܣܒܒ ܐܢ ܒܥܝܚ ܦܪܡܝܚ ܠܗ ܟܪܣܛܝܢܘܬܐ ܡܘܕܝ ܝܠܗ، ܪܒܐ ܒܗܣܢܝܘܬܐ ܡܨܢ ܐܡܪܢ، ܡܫܝܚܐ ܡܘܕܝ ܐܡܝܪܗ ܩܐ ܕܝܢ؟ ܡܫܝܚܐ ܐܡܝܪܗ ܬܝܡܘܢ ܒܬܪܝ ܘܐܪܥܐ ܕܝܘܟܘܢ ܟܠܗ ܘܪܕܐ ܝܠܗ ܘܡܢܕܝܢ̈ܐ ܐܚܪܢܐ؟ ܠܐ. ܐܢ ܐܚܢܢ ܒܥܝܚ imitate ܥܒܕܚ ܠܗ ܡܫܝܚܐ، ܐܢ ܐܚܢܢ ܒܥܝܚ تطبيق ܥܒܕܚ ܗܘ ܡܢܕܝ ܕܡܫܝܚܐ ܩܡ ܡܠܦ ܠܢ، ܡܫܝܚܐ ܗܝܟ ܥܕܢܐ ܠܐ ܚܙܝܘ ܪܗܛܘܬܐ ܐܝܬ ܗܘܐ ܠܗ. ܡܘܪܝ ܡܫܝܚܐ ܐܝܡܢ ܐܝܬ ܗܘܐ ܠܗ ܪܗܛܘܬܐ؟ ܒܪܘܢܐ ܕܐܢܫܐ ܠܝܬ ܠܗ ܕܘܟܐ ܒܐܡܪܐ ܐܘܦ ܪܫܐ ܡܬܒ ܠܗ. ܠܝܬ ܗܘܐ ܠܗ ܡܫܝܚܐ ܐܘܦ ܚܕ ܐܘܬܐ ܩܕ ܕܡܟ ܗܘܐ ܓܘܗ. ܐܝܡܢ ܒܪܐ ܠܗ ܡܫܝܚܐ، ܐܝܟܐ ܒܪܐ ܠܗ؟ ܓܘ ܩܨܪܐ؟ ܗܝܟ ܥܕܢܐ. ܒܪܐ ܠܗ ܓܘ ܚܕ ܕܘܟܐ ܕܚܝܘܢ̈ܐ ܟܐ ܐܟܠܝ ܗܘܘ. ܙܘܙܐ ܠܝܬ ܗܘܐ ܠܗ ܩܕ ܝܗܒܠ ܗܘܐ ܩܐ ܪ̈ܗܘܡܝܐ ܩܕ taxes ܕܝܗ ܦܪܥܝ ܗܘܘ ܠܗܘܢ. ܐܘܦ ܚܕ dollar، ܗܘ ܕܐܡܝܪܗ ܩܐ ܫܡܥܘܢ ܟܐܦܐ، ܚܘܫ ܕܪܝ ܟܢܓܠܘܟ ܘܢܘܢܐ ܩܕܡܝܐ ܒܬ ܐܣܩ، ܡܫܟܚܬ ܓܘ ܦܘܡܐ ܐܣܬܝܪܐ. ܝܥܢܝ ܐܝܟ ܕܐܡܪܚ 2 ܕܘܠܪ̈ܐ. ܗܠ ܚܕ ܡܢ ܓܝܒܘܟ ܘܚܕ ܡܢ ܓܝܒ. ܐܘܦ ܙܘܙܐ ܠܝܬ ܗܘܐ ܠܗ ܡܫܝܚܐ. ܝܕܥܬ؟ ܚܠܛܐ ܠܝܬ ܗܘܐ ܠܗ. ܪܒܐ ܓܗ̈ܐ ܕܡܟ ܗܘܐ ܕܠܐ ܚܠܛܐ. ܘܟܠ ܐܢ ܓܘܢܓܪ̈ܐ ܕܡܫܝܚܐ. ܐܚܢܢ ܡܨܚ ܐܡܪܚ ܩܕ ܟܪܣܛܝܢܘܬܐ ܠܐ ܝܠܗ ܗܕܟܐ ܗܣܢܝܐ. ܝܥܢܝ ܐܢ ܐܢܐ ܟܪܣܛܝܢܐ ܝܘܢ، ܐܢܐ ܓܪܓ ܠܐ ܐܡܪܢ ܐܢܐ ܠܐ ܡܪܥܢ، ܠܐ ܥܓܙܢ، ܠܐ ܢܦܠܢ ܓܘ ܥܝܩܘܝܬ̈ܐ، ܐܝܐ ܚܠܛܐ ܝܠܗ. ܣܒܒ ܡܫܝܚܐ ܐܡܝܪܗ ܩܕ ܒܥܝܬ ܐܬܬ ܒܬܪܝ، ܡܘ ܐܡܝܪܗ؟ ܫܩܘܠ ܙܩܝܦܘܟ ܘܬܐ ܒܬܪܝ. ܐܘܪܚܐ ܝܠܗ ܥܣܩܘܬܐ ܟܠܗ، ܐܘܪܚܐ ܝܠܗ ܟܠܗ ܥܓܙܬܐ. ܩܕ ܡܛܬ ܠܚܝ̈ܐ ܐܒܕܝܢܝ̈ܐ، ܝܠܗ ܥܓܙܬܐ، ܝܠܗ ܡܪܥܐ، ܝܠܗ امتحان، ܝܠܗ ܓܘ ܓܘܢܓܪ̈ܐ، ܠܘܡܐ، ܐܢܫ̈ܐ ܒܬ ܫܩܠܝ ܠܢ، ܒܬ ܕܪܝ ܠܢ، ܐܝܟ ܝܘܣܦ ܩܡ ܕܪܝ ܠܗ ܓܘ ܒܝܪܐ ܩܕ ܦܪܩܝ ܡܢܢ، ܟܠ ܐܢܐ ܡܢܕܝܢ̈ܐ ܒܬ ܦܝܫܝ ܥܒܝܕܐ ܒܝܢ. ܐܝܢܐ ultimately ܓܘ ܦܪܩܬܐ ܐܚܢܢ ثقة ܕܝܢ ܒܦܪܘܩܢ ܝܫܘܥ ܡܫܝܚܐ ܠܐ ܩܛܥܚ ܠܗ. ܐܢ ܐܝ ܩܛܝܥܐ ܠܢ ܦܪܩܐ ܝܘܚ. ܟܣܝ، ܐܝܬ ܚܕܐ ܗܡܙܡܬܐ ܪܒܐ ܟܐ ܦܝܫܐ ܡܘܦܠܚܬܐ ܓܘ ܐܢܫ̈ܐ ܦܪܝܫܐܝܬ ܓܘ ܡܫܝܚܝ̈ܐ بصورة عامة، ܝܥܢܝ ܓܘ ܡܕܢ ܚܕ ܡܨܥܝܐ ܐܡܪܚ ܡܢ ܕܐܢܝ ܐܬܪ̈ܘܬܐ ܕܝܘܚ ܐܬܝܐ ܡܢ ܓܘܝܗܝ. ܩܕ ܐܗܐ ܚܒܪܐ ܒܥܪܒܝ ܐܡܪܢ ܟܣܝ قضاء وقدر. ܐܗܐ ܚܒܪܐ ܘܐܝܬ ܚܕ ܡܢܕܝ ܐܚܪܢܐ ܕܝ ܐܡܪܚ ܠܗ ܩܕ ܦܐܫ ܡܘܦܠܚܐ ܓܘ ܐܢܫ̈ܢ ܩܕ ܗܘ ܡܢܕܝ ܕܝܠܗ ܟܬܝܒܐ ܠܩܨܐ، ܐܝܢܐ ܒܬ ܚܙܐ ܠܗ. ܐܗܐ ܐܚܢܢ ܐܝܟ ܡܫܝܚܝ̈ܐ. المكتوب على الجبين شوف العين. ܗܝܓܗ ܐܢܐ ܬܪܝ ܡܢܕܝܢ̈ܐ ܟܣܝ ܐܚܢܢ ܐܝܟ ܡܫܝܚܝ̈ܐ، ܘܗܠܒܬ ܫܡܝܥܢ ܘܚܙܝܢ ܩܕ ܪܒܐ ܡܦܠܚܚ ܠܗ ܐܢܐ ܚܒܪ̈ܢܐ. ܐܚܢܢ ܐܝܟܐ ܝܘܚ ܡܢ ܕܐܢܐ ܡܢܕܝܢ̈ܐ، ܝܥܢܝ ܡܘ ܐܝܬܠܢ ܐܣܘܪܐ ܒܕܐܢܐ ܡܢܕܝܢ̈ܐ ܐܝܟ ܡܫܝܚܝ̈ܐ؟ ܗܠܒܬ ܡܦܫܡܢܬܐ ܝܠܗ ܩܕ ܚܕ ܡܫܝܚܝܐ ܐܗܐ ܡܢܕܝ ܡܦܠܚ ܠܗ، ܩܕ ܐܡܪ قضاء وقدر. ܣܒܒ ܐܚܢܢ ܐܝܟ ܡܢ ܫܪܝܬܐ ܡܘܢܗܪܝ ܩܕ ܐܠܗܐ ܟܠ ܡܢܕܝ ܕܥܒܝܕܗ ܝܠܗ ܩܐ ܕܝܢ ܝܗܘܐ ܛܒܐ. ܗܝܟ ܚܪܒܝܘܬܐ ܠܝܬܢ ܓܘܗ، ܠܝܬܢ شر ܓܘܗ، ܠܝܬ evil ܓܘܗ. ܡܢ ܩܦܠܐܘܢ ܩܕܡܝܐ ܘܬܪܝ ܕܒܪܝܬܐ ܩܪܝ ܠܝ، ܡܚܙܘܝܐ ܝܘܢ ܩܐ ܕܝܘܟ. ܟܠ ܡܢܕܝ ܕܐܠܗܐ ܩܡ ܥܒܕ ܠܗ، ܠܐ ܐܝܬ ܗܘܐ ܡܪܥܐ، ܠܐ ܐܝܬ ܗܘܐ ܥܓܙܬܐ، ܠܐ ܐܝܬ ܗܘܐ آلام، ܠܐ ܐܝܬ ܗܘܐ ܥܝܩܘܝܬ̈ܐ، ܘܠܐ ܐܝܬ ܗܘܐ ܡܘܬܐ. ܗܘ ܡܢܕܝ ܒܘܫ ܐܢܐ ܡܘܬܐ ܠܝܬ ܗܘܐ. ܐܝܢܐ ܐܝܡܢ ܐܬܐ ܠܗܘܢ ܟܠ ܐܢܐ؟ ܐܬܐ ܠܗܘܢ ܡܢ ܒܬܪ ܕܐܚܢܢ ܡܘܝܐ ܠܢ ܪܫ ܓܢܢ، ܫܡܛ ܠܢ ܦܘܩܕܢܐ ܕܐܠܗܐ. ܐܠܗܐ ܫܡܛ ܠܢ ܦܘܩܕܢܐ ܕܝܗ، ܐܬܐ ܠܗܘܢ ܐܢܐ ܒܪܝܫܢ. ܐܝܢܐ ܐܠܗܐ ܗܡܫܐ ܝܠܗ ܛܒܐ. ܐܠܗܐ ܗܡܫܐ ܝܠܗ ܩܕܝܫܐ. ܐܠܗܐ ܗܡܫܐ ܝܠܗ ܒܣܝܡܐ. ܠܝܬܢ ܓܘ ܟܝܢܐ ܕܐܠܗܐ evil. ܠܝܬܢ ܓܘ ܟܝܢܐ ܕܡܪܝܐ ܒܝܫܬܐ. ܣܒܒ ܛܒܐ ܝܠܗ، ܩܕܝܫܐ ܝܠܗ. ܩܐ ܒܘܬ ܕܐܗܐ، ܐܝܡܢ ܕܐܢܐ ܡܦܠܚܢ ܐܡܪܢ، ܗܡܢ ܗܕܟܐ ܟܬܝܒܬܐ ܝܗܘܐ ܩܐ ܕܝܗ، ܝܥܢܝ ܐܢܐ ܒܥܝܢ ܐܡܪܢ ܩܕ ܐܠܗܐ ܫܪܝܟܐ ܐܘܦ ܓܘ ܒܝܫܬܐ، ܘܚܣ ܠܝ ܩܡ ܒܝܬܐ ܕܐܠܗܐ، ܚܣ ܠܝ ܩܡ ܡܪܝܐ. ܐܠܗܐ ܠܐ ܝܠܗ ܫܪܝܟܐ ܒܒܝܫܬܐ. ܐܗܐ قضاء وقدر ܕܐܡܪܝ ܠܗ، ܒܘܫ ܙܘܕܐ ܬܘܕܝܬ̈ܐ ܡܫܠܡܢ̈ܐ ܟܐ ܡܦܠܚܝ ܠܗ. ܠܐ ܐܚܢܢ ܟܪ̈ܣܛܝܢܐ. ܐܚܢܢ، ܡܪܝܐ ܗܠܒܬ ܒܬ ܐܡܪܚ ܠܐ، ܡܪܝܐ ܝܕܥ ܟܠ ܡܢܕܝ، ܗܐ، ܟܐ ܚܙܐ ܠܗ ܟܠ ܡܢܕܝ. ܐܝܢܐ ܐܠܗܐ ܠܐ ܝܠܗ ܫܪܝܟܐ ܓܘ ܕܐܝܢ. ܐܠܗܐ ܠܐ ܝܠܗ ܫܪܝܟܐ ܓܘ ܒܝܫܬܐ. ܐܝܢܐ ܐܠܗܐ ܫܘܒܚܐ ܠܫܡܗ ܡܘܬܒܐ ܝܠܗ ܓܘ ܒܪܝܬܐ ܕܒܪܝܘ ܝܠܗ، ܡܘܬܒܐ ܝܠܗ ܚܕ ܣܝܣܬܡܐ. ܗܕܝܐ ܩܐ ܛܘܦܣܐ ܫܩܘܠ ܐܚܢܢ، ܐܡܪܚ ܐܝܟ ܐܢܫ̈ܐ ܕܝܘܠܦܢܐ ܕܝܢܐ ܗܡܙܘܡܐ، ܠܝܬ ܠܘܟ جاذبية، gravity، ܠܐ ܝܠܗ؟ ܝܥܢܝ ܗܕܝܐ ܐܢ ܫܩܠܬ ܚܕ، ܫܩܘܠ ܐܗܐ ܩܠܡܐ، ܩܐ ܛܘܦܣܐ. ܗܕܝܐ، ܐܠܗܐ ܕܝܠܗ ܒܪܝܐ ܡܘܬܒܐ ܝܠܗ ܐܗܐ جاذبية. ܐܢ ܪܦܢ ܐܗܐ ܩܠܡܐ، ܒܥܝܢ ܠܐ ܒܥܝܢ ܡܨܠܐ ܩܠܡܐ. ܠܐ ܐܣܩ ܠܥܠ. ܝܕܥܬ؟ So ܐܗܐ ܝܠܗ ܚܕ ܡܢܕܝ ܕܐܠܗܐ ܒܪܝܗ ܝܠܗ. ܐܠܗܐ ܠܐ ܝܠܗ ܕܪܩܘܒܠ ܕܟܝܢܐ. ܐܝܢܐ ܐܠܗܐ ܠܐ ܝܠܗ ܡܠܘܦܢ ܒܝܫܬܐ، ܩܕ ܐܢܐ، ܩܐ ܛܘܦܣܐ ܣܒܒ جاذبية ܝܠܗ، ܩܐ ܛܘܦܣܐ ܐܣܩܢ ܪܫ ܛܒܩ ܕܫܒܥܐ ܝܢ ܬܡܢܝܐ ܒܪܦܢ ܠܗ ܓܢܝ ܡܢ ܬܡܐ، ܐܢܐ ܒܥܝܢ ܐܡܪܢ ܩܡܘ ܐܠܗܐ ܥܒܝܕܐ ܝܠܗ قانون الجاذبية. ܐܠܗܐ ܡܘܬܒ ܠܗ ܐܗܐ system، ܩܕ ܡܨܚ ܚܝܚ ܓܘܗ. ܐܝܢܐ ܐܠܗܐ ܠܐ ܝܠܗ ܒܐܡܪܐ ܩܐ ܕܝܘܟ، ܣܘܩ ܐܬܝ ܠܛܒܩ ܬܡܢܝܐ ܪܦܝ ܠܗ ܓܢܘܟ ܡܢ ܬܡܐ. ܣܒܒ جاذبية ܦܝܫܬܐ ܝܠܗ ܡܘܬܒܬܐ ܒܓܫܩܘܟ. ܠܐ، ܐܠܗܐ ܠܐ ܝܠܗ ܡܠܘܦܢ ܠܕܐܗܐ ܡܢܕܝ. ܐܠܐ ܡܢ ܟܝܢܢ، ܡܢ ضمير ܕܝܢ، ܡܢ ܪܓܫܝܬܐ ܕܝܢ ܦܠܛܐ ܝܠܗ ܒܝܫܬܐ. ܐܝܢܐ ܐܠܗܐ ܗܝܟ ܥܕܢܐ شريكة ܓܘ ܒܝܫܬܐ ܠܐ ܝܠܗ. ܩܐ ܒܘܬ ܕܐܗܐ ܗܝܟ ܠܐ ܝܠܗ ܕܘܙ ܩܕ ܚܕ ܐܢܫܐ ܐܡܪܝ ܗܡܢ ܐܘܐ ܟܬܝܒܬܐ ܝܗܘܐ ܥܠܘܗ. ܠܐ، ܐܝܢܐ ܐܠܗܐ ܟܐ ܝܕܥ ܒܕܗܘ ܡܢܕܝ ܒܬ ܗܘܝ ܗܘܐ. ܘܐܝܢܐ ܒܬ ܐܬܐ ܒܘܩܪܐ ܩܡܘ ܐܠܗܐ ܠܐ ܡܟܠܝ ܠܗܘܢ ܐܢܝ ܡܢܕܝܢ̈ܐ. ܝܕܥܬ؟ So ܩܐ ܒܘܬ ܕܐܗܐ، ܝܥܢܝ، ܠܐ ܗܡܢܚ ܘܠܐ ܓܪܒܚ ܩܕ ܡܥܒܪܚ ܠܗ ܓܘ ܚܝܠܢ ܩܕ ܐܡܪܚ، ܣܒܒ ܐܢ ܐܡܝܪܢ ܐܗܐ ܡܢܕܝ ܦܝܫܐ ܝܗܘܐ ܟܬܝܒܐ ܒܣ ܐܠܗܐ شريكة ܝܗܘܐ ܓܘ ܕܗܝ ܒܝܫܬܐ، ܘܐܝܟ ܕܐܡܝܪܝ ܐܠܗܐ ܗܡܫܐ ܝܠܗ ܛܒܬܐ ܟܣܠܗ، ܗܝܟ ܥܕܢܐ ܒܝܫܬܐ ܟܣܠܗ ܠܝܬܢ. ܟܣ ܗܪ ܐܝܢ ܕܝܬܘܢ ܒܐܡܪܐ، ܝܥܢܝ، ܘܗܪ ܗܕܟ ܚܝܠܐ ܒܬ ܐܬܐ ܒܘܩܪܐ، ܩܐܠܝ ܐܬܝܐ ܝܠܗ ܘܩܐ ܫܡܥܢ̈ܐ ܒܐܬܐ. ܩܕ ܐܠܗܐ ܫܘܒܚܐ ܠܫܡܗ ܐܢܐ ܡܢܕܝܢ̈ܐ ܟܠܗ ܒܚܙܝܐ ܝܠܗ، ܝܥܢܝ ܒܝܕܥܝܐ ܝܠܗ ܕܐܢܐ ܡܢܕܝܢ̈ܐ. ܩܡ ܠܐ ܝܠܗ ܥܒܕܐ تدخل، ܝܥܢܝ، ܩܕ ܐܢܐ ܡܢܕܝܢ̈ܐ ܦܪܩܝ. ܠܐ ܗܘܝ ܐܢܐ ܟܡܪ̈ܝܬܐ، ܐܢܐ ܦܠܫ̈ܐ، ܐܢܐ ܥܓܙܝܬ̈ܐ. ܚܕ ܐܢܫܐ ܕܝܠܗ ܡܪܝܥܐ ܠܐ ܡܪܥ. ܐܢܐ، ܝܥܢܝ، ܟܠܗ ܐܢܐ ܡܢܕܝܢ̈ܐ. ܚܕ ܐܢܫܐ ܕܒܡܝܬܐ ܝܠܗ ܠܐ ܡܝܬ. ܠܐ ܡܝܬ. ܚܕ ܐܢܫܐ ܕܐܡܪܚ ܦܝܫܐ ܝܠܗ ܩܛܝܠܐ ܠܐ ܦܐܫ ܩܛܝܠܐ. ܐܝܟ ܕܐܡܝܪܝ، ܝܥܢܝ، ܗܕܝܐ ܩܐ ܕܝܘܟ، ܩܕ ܐܠܗܐ ܡܘܬܒܐ ܝܠܗ ܚܕ ܣܝܣܬܡܐ. ܐܗܐ ܣܝܣܬܡܐ. ܐܝܢܐ ܐܢ ܐܚܢܢ ܥܒܕܚ ܠܗ abuse، ܝܥܢܝ ܡܚܠܦܚ ܠܗ، ܫܚܠܦܚ ܠܗ، ܩܐ ܒܝܫܬܐ ܕܓܢܢ، ܐܠܗܐ ܠܐ ܝܠܗ ܫܪܝܟܐ ܓܘܗ. ܘܗܘ ܡܢܕܝ ܒܘܫ ܐܢܢܩܝܐ ܠܒܘܩܪܘܟ، ܩܡܘ ܐܠܗܐ تدخل ܠܐ ܝܠܗ ܥܒܕܐ؟ ܝܥܢܝ ܪܒܐ ܓܗ̈ܐ ܒܬ ܫܡܥܚ ܠܗ ܐܗܐ ܡܢܕܝ، ܩܕ ܒܬ ܐܡܪܝ ܐܢܫ̈ܐ ܕܝܢ، ܐܢܐ ܚܕ ܒܪܘܢܐ ܐܝܬ ܗܘܐ ܠܝ، ܝܢ ܚܕܐ ܒܪܬܐ ܐܝܬ ܗܘܐ ܠܝ. ܚܙܚ ܨܘܠܐ ܠܢ، ܘܛܠܒ ܠܢ، ܘܨܡ ܠܢ، ܘܒܥܘܝܬ̈ܐ، ܘܐܡܪܚ، ܟܣ ܩܕܝܫ̈ܐ ܠܘܒܠ ܠܢ، ܡܢܕܝܢ̈ܐ. ܚܙܚ ܐܠܗܐ ܗܪ ܩܡ ܫܩܠ ܠܗ، ܗܪ ܡܝܬ ܠܗ. ܩܡܘ ܐܠܗܐ ܠܐ ܝܠܗ ܥܒܕܐ تدخل ܓܘ ܚܕܟܡܐ ܡܢ ܡܢܕܝܢ̈ܐ؟ ܐܢܢܩܝܬܐ ܝܠܗ ܩܕ ܦܪܡܝܚ، ܩܕ ܡܨܚ ܐܗܐ ܡܢܕܝ ܦܪܡܝܚ ܠܗ، ܓܪܓ ܝܕܥܚ ܩܕ ܐܠܗܐ ܐܝܡܢ ܕܩܡ ܒܪܐ ܠܢ، ܓܘ تكوين 1، ܓܪܓܐ ܕ26، ܒܐܡܪܐ ܝܠܗ، ܐܡܝܪܗ ܡܪܝܐ ܬܝܡܘܢ ܒܪܚ ܐܢܫܐ ܒܨܠܡܢ ܘܒܕܡܝܬܢ. ܠܐ ܝܠܗ؟ ܝܥܢܝ بصورة، ܐܡܪܚ image ܕܐܠܗܐ ܐܚܢܢ ܦܝܫܐ ܝܘܚ ܒܪܝܐ. ܘܐܝܡܢ ܕܐܡܝܪܗ ܒܪܚ ܠܗ ܐܢܫܐ ܒܨܠܡܢ ܒܕܡܘܬܢ، ܝܥܢܝ، ܝܗܒܠ ܠܗ ܗܘ ܐܝܩܪܐ ܩܐ ܒܪܢܫܐ ܦܪܝܫܐ ܡܢ ܚܝܘܢ̈ܐ. ܣܒܒ ܐܝܡܢ ܕܒܪܐ ܠܗ ܚܝܘܢ̈ܐ، ܐܡܝܪܗ ܗܘܝ، ܗܘܐ ܠܗܘܢ. ܐܪܥܐ ܝܗܘܐ، ܐܡܪܚ، محصول ܛܥܘܢܝܐ ܝܗܒܠ ܠܗ. ܝܡܐ ܝܗܘܐ ܝܗܒܠ ܠܗ. ܐܝܢܐ ܐܝܡܢ ܕܒܪܐ ܠܗ ܐܢܫܐ، ܐܡܪܐ ܒܐܝܕܬܗ ܩܡ ܓܒܠ ܠܗ ܘܢܦܚ ܠܗ ܒܝܗ ܪܘܚܐ. ܩܐ ܒܘܬ ܕܐܗܐ ܡܘܕܝ ܙܪܥ ܠܗ ܐܠܗܐ ܓܘ ܒܪܢܫܐ؟ ܩܡܘ ܐܠܗܐ تدخل ܠܐ ܝܠܗ ܥܒܕܐ؟ ܣܒܒ ܙܪܥ ܠܗ ܡܢ ܟܝܢܐ ܕܓܢܗ ܓܘ ܟܝܢܐ ܕܒܪܢܫܐ ܚܕ ܡܢܕܝ ܕܐܚܢܢ ܠܐ ܝܘܚ ܦܪܡܘܝܗ. ܘܐܝܢܐ ܕܐܗܐ ܝܠܗ ܐܢܢܩܝܐ ܩܕ ܦܪܡܝܚ ܠܗ ܘܡܕܥܝܢ ܠܗ، ܝܠܗ ܒܪܐ ܠܗ ܓܘܢ ܐܬܝ ܟܐ ܐܡܪܚ ܠܗ ܚܐܪܘܬܐ ܕܓܒܝܬܐ، free will. ܝܕܥܬ، ܐܗܐ حرية مطلقة ܐܝܬ ܠܗ ܒܪܢܫܐ. ܐܢ ܐܗܐ حرية ܐܠܗܐ ܝܗܒܐ ܠܗ ܩܐ ܕܝܢ، ܩܕ ܩܡ ܥܒܕ ܠܢ ܚܐܪ̈ܐ، ܝܥܢܝ ܐܠܗܐ، ܡܨܢ ܐܡܪܢ ܐܝܡܢ ܕܐܕܡ ܒܬ ܚܛܝ ܗܘܐ، ܩܡ ܐܠܗܐ ܠܐ ܝܗܘܐ ܒܝܕܥܝܐ ܒܬ ܚܛܝ ܗܘܐ؟ ܪܒܐ ܨܦܝܝ، ܣܒܒ ܐܠܗܐ ܐܡܪܚ ܝܕܘܥܐ ܕܟܠ ܡܢܕܝ ܝܠܗ. ܐܠܗܐ ܝܕܥ ܗܘܐ ܪܒܐ ܨܦܝܝ ܩܕ ܐܕܡ ܒܬ ܚܛܝ ܗܘܐ، ܒܬ ܒܩܪܬ ܠܝ، ܒܣ ܩܡܘ ܐܠܗܐ ܠܐ ܩܡ ܡܟܠܝ ܠܗ ܩܐ ܐܕܡ؟ ܐܢ ܐܠܗܐ ܡܟܠܝ ܗܘܐ ܠܗ ܩܐ ܐܕܡ، ܒܫܡܛܐ ܝܠܗ ܠܕܐܝ ܕܗܘ ܥܒܝܕܗ ܝܠܗ، ܠܕܗܝ طبيعة ܕܗܘ ܒܪܝܗ ܝܠܗ ܓܘ ܐܕܡ، ܝܠܗ ܩܕ ܚܐܪܘܬܐ ܕܝܗ ܒܩܛܥܐ ܝܠܗ. ܝܥܢܝ ܐܕܡ ܠܐ ܝܠܗ ܗܘܝܐ مخير، ܐܠܐ ܡܘܕܝ ܝܠܗ ܗܘܝܐ؟ مسير. ܝܥܢܝ ܩܐ ܛܘܦܣܐ ܕܝܗ، ܐܢ ܐܢܐ ܐܗܐ glass ܒܐܝܕܝ ܛܘܪܨܘܢ، ܝܕܥܬ، ܐܝܢܐ ܠܐ ܝܢ ܗܘܐ حرية ܩܐ ܕܝܗ، ܗܝ ܚܐܪܘܬܐ ܠܐ ܝܢ ܗܘܐ، ܐܢܐ ܒܫܩܠܢ ܠܗ ܡܬܢ ܠܗ. ܡܬܢܐ ܒܕܐܗܐ ܦܬܐ، ܡܬܢܐ ܓܘ ܕܐܗܐ، ܟܐܦܐ ܝܘܢ. ܐܢ ܐܠܗܐ ܫܒܩ ܗܘܐ ܠܢ ܒܕܐܗܐ ܦܨܠܐ، ܥܒܕ ܗܘܐ تدخل ܓܘ ܟܠ ܚܝܘܬܐ ܕܐܝܬܠܢ ܐܚܢܢ، ܒܣ ܟܐ ܝܠܗ حرية ܕܝܢ؟ ܠܐ ܐܚܢܢ ܒܬ ܐܬܚ ܒܩܪܚ، ܐܢ ܐܚܢܢ ܒܪܝܐ ܝܘܚ ܚܐܪ̈ܐ، ܒܣ ܩܡܘܕܝ ܐܬܝ ܥܒܕ تدخل ܓܘ ܚܐܪܘܬܐ ܕܝܝ؟ ܩܡܘܕܝ ܐܠܗܐ ܒܫܒܩܗ ܝܠܗ ܚܕ ܒܪܢܫܐ ܕܓܒܐ ܩܐ ܓܢܗ؟ ܒܪܢܫܐ ܚܐܪܐ ܝܠܗ ܕܓܒܐ. ܐܠܗܐ ܗܝܟ ܥܕܢܐ ܠܐ ܚܫܒ ܩܕ ܝܗܒܠ ܚܝܠܐ ܐܠܝ ܘܐܠܘܟ ܩܕ ܓܪܓ ܗܡܢܝܬܘܢ ܒܝܝ. ܗܝܟ ܥܕܢܐ. ܐܘܦ ܡܫܝܚܐ ܐܡܝܪܗ ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܠܐ ܝܠܗ؟ ܚܠܐ ܐܡܝܪܗ ܐܢ ܠܐ ܐܬܝܬܘܢ ܒܬܪܝ ܪܫܘܟܘܢ ܩܛܫܢܗ. ܠܐ. ܡܢܝ ܕܒܣܡܐ ܠܗ ܐܬܐ ܒܬܪܝ. ܓܘ ܕܐܗܐ ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܐܝ ܝܠܗ ܩܕ ܒܚܙܝܐ ܝܘܚ ܗܝ ܚܐܪܘܬܐ ܕܐܠܗܐ ܝܗܒܠ ܩܐ ܒܪܢܫܐ، ܦܝܫܐ ܝܠܗ ܬܘܡܡܬܐ ܓܘ ܗܡܙܡܢ ܕܡܪܢ. حرية، free will. ܒܥܝܬ ܐܬܝܬ ܒܬܪܗ، ܐܢܐ ܝܢܐ ܚܝ̈ܐ ܐܒܕܝܢܝ̈ܐ ܩܐ ܕܝܘܟ. ܠܐ ܒܥܝܬ ܐܬܝܬ ܒܬܪܗ، ܐܬ ܐܝܬܠܘܟ، ܠܐ ܡܠܐ ܐܬ، ܐܚܪܢܐ ܒܪܢܫܐ ܓܒܘܝܐ ܝܠܗ ܩܐ ܓܢܗ ܓܗܢܐ ܐܒܕܝܢܝܐ ܡܢ ܣܛܢܐ ܘܚܝܠܘ̈ܬܐ ܕܝܗ. ܒܪܢܫܐ ܣܒܒ ܐܝܬܠܗ ܗܝ ܚܐܪܘܬܐ ܕܓܢܗ، ܐܝܡܢ ܕܗܘܝܐ ܝܠܗ ܪܚܩܐ ܡܢ ܐܠܗܐ، ܓܒܘܝܐ ܝܠܗ ܩܐ ܓܢܗ ܒܝܫܬܐ. ܓܒܘܝܐ ܝܠܗ ܟܠ أنواع ܕܒܝܫܬܐ ܕܒܥܐ ܥܒܕ ܠܗܘܢ. ܩܛܠܐ ܝܠܗ، ܙܢܝܘܬܐ ܝܠܗ، ܓܢܒܘܬܐ ܝܠܗ، ܥܠܕܝܬܐ ܝܠܗ، ܒܘܚܬܢܐ ܝܢܐ، ܡܬܝܬܐ ܕܒܝܫܬܐ ܩܡ ܐܩܠܐ ܕܐܚܪ̈ܢܐ. ܟܠܗ ܐܗܐ ܒܪܢܫܐ ܒܟܝܢܐ ܕܓܢܗ. ܐܝܢܐ ܐܠܗܐ ܠܐ ܥܒܪ تدخل ܓܘ ܕܗܘ ܒܪܢܫܐ ܕܓܒܘܝܐ ܝܠܗ ܐܢܐ ܡܢܕܝܢ̈ܐ. ܠܐ ܥܒܪ تدخل. ܣܒܒ ܐܢ ܥܒܕ ܠܗ تدخل ܐܝܟ ܕܐܡܝܪܝ، ܠܚܐܪܘܬܐ ܕܝܗ ܒܙܠܡܐ ܝܠܗ. ܫܒܝܩܗ ܝܠܗ ܐܙܕ. ܗܘ ܒܓܒܐ ܩܐ ܓܢܗ. ܘܚܕ ܒܪܢܫܐ ܕܝܠܗ ܡܗܘܡܢܐ ܙܐ ܓܒܘܝܐ ܝܠܗ ܩܕܝܫܘܬܐ ܩܐ ܓܢܗ، ܨܘܡܐ ܘܨܠܘܬܐ ܘܫܪܟܐ ܕܡܢܕܝܢ̈ܐ، ܐܠܗܐ ܡܘ ܒܬ ܥܒܕ تدخل؟ ܒܬ ܝܗܒܠ ܠܗ نعمة، ܒܬ ܝܗܒܠ ܠܗ ܫܦܩܬ، ܒܬ ܝܗܒܠ ܠܗ ܢܛܝܪܘܬܐ. ܐܝܢܐ ܐܝܟ ܕܐܡܝܪܝ ܠܐ ܝܠܗ ܡܥܢܝܐ ܩܕ ܒܪܢܫܐ ܠܐ ܡܪܥ. ܚܕ ܐܢܫܐ ܡܗܘܡܢܐ ܗܪ ܒܬ ܡܪܥ. ܩܐ ܒܘܬ ܕܐܗܐ ܐܚܢܢ ܐܝܡܢ ܐܢܐ ܡܢܕܝܢ̈ܐ ܗܘܝܐ ܝܢܐ، ܐܝܟ ܕܐܡܝܪܝ، ܒܚܙܝܐ ܝܘܚ ܘܒܘܩܪܐ ܒܐܬܝܐ ܝܠܗ ܩܕ ܩܡܘ ܐܠܗܐ ܠܐ ܝܠܗ ܡܟܠܘܝܐ ܐܢܐ ܡܢܕܝܢ̈ܐ. ܐܝܟ ܕܐܡܝܪܝ، ܕܐܢܐ ܣܒܒ̈ܐ، ܒܣܒܒ ܚܐܪܘܬܐ ܕܝܠܗ ܝܗܒܐ ܩܐ ܒܪܢܫܐ. ܐܝܢܐ ܐܚܢܢ ܒܝܕܥܝܐ ܝܘܚ، ܐܕܝܐ ܫܩܘܠ ܫܒܘܩ ܡܢ ܡܪܥܐ، ܫܒܘܩ ܡܢ ܩܛܠܐ ܕܝܢܐ ܗܘܝܐ، ܒܐܠܦ̈ܐ ܕܐܢܫ̈ܐ ܕܝܢܐ ܒܡܝܬܐ ܒܚܕ ܪܘܕܢܐ. ܡܢܫܝ ܒܣ ܚܕ ܒܪܢܫܐ ܩܛܠ ܒܪܢܫܐ، ܪܘܕܢܐ. ܚܕ إعصار، hurricane ܗܘܐ ܠܗ ܒܐܬܝܐ، ܟܡܐ ܐܢܫ̈ܐ ܒܩܛܠܐ ܝܠܗ. ܚܕ ܢܘܪܐ ܒܠܒܚܐ ܝܠܗ ܡܢܓܣܬܢ ܓܘ ܚܕ ܕܘܟܐ. ܐܠܗܐ ܠܐ ܝܕܥ ܒܝܗ؟ ܐܠܗܐ ܝܕܥ ܒܝܗ. ܪܒܐ ܨܦܝܝ ܝܕܥ ܒܝܗ. ܐܝܢܐ ܐܠܗܐ ܪܒܐ ܓܗ̈ܐ ܫܒܝܩܗ ܝܠܗ ܡܢܕܝܢ̈ܐ ܘܒܫܒܩܗ ܝܠܗ ܐܢܐ ܡܢܕܝܢ̈ܐ، ܩܕ ܐܚܢܢ ܪܒܐ ܓܗ̈ܐ ܠܐ ܡܨܚ ܕܦܪܡܝܚ ܠܗܘܢ. ܝܥܢܝ ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ، ܡܢܝ ܝܕܥ ܠܗ، ܡܢܝ ܠܝ ܗܘܐ ܪܐܝ ܩܐ ܡܪܝܐ ܩܕ ܡܢܕܪܫ ܫܩܠ ܠܗ ܡܢܗ؟ ܐܚܢܢ ܠܐ ܡܨܚ ܝܗܒܚ ܬܚܡܢܬܐ ܩܐ ܐܠܗܐ، ܘܗܝܟ ܥܕܢܐ ܠܐ ܦܪܡܝܚ ܡܘܕܝ ܝܠܗ ܦܪܩܬܐ ܕܐܢܐ ܡܢܕܝܢ̈ܐ. ܐܚܟܝ ܟܠ ܡܢܕܝ ܒܝܕܥܝܐ ܝܘܚ ܦܪܩܬܐ ܝܠܗ ܩܐ ܛܒܬܐ ܕܒܪܢܫܐ. ܐܝܢܐ ܐܢ ܓܫܩܚ ܠܗܘܢ ܓܘ ܚܝܘܬܐ ܕܝܢ ܐܚܢܢ ܐܝܟ ܒܪܢܫܐ، ܒܬ ܚܙܚ ܐܗܐ ܒܘܩܪܐ ܗܡܫܐ ܗܘܐ ܓܘ ܬܚܡܢܬܢ. ܝܡܐ، ܐܝܡܢ ܬܝܒܬܐ ܝܠܗ ܩܡ ܫܘܝܬܐ ܕܒܪܘܢܗ ܝܢ ܒܪܬܗ ܓܘ ܒܝܬ ܟܪ̈ܝܗܐ، ܓܘ hospital، ܘܒܚܙܝܐ ܝܠܗ ܒܪܘܢܗ ܐܚܟܝ ܢܦܣܗ ܒܣܝܩܐ ܝܠܗ ܘܨܠܝܐ، ܘܗܝ ܒܟܬܐ ܡܗܘܡܢܬܐ ܝܠܗ. ܚܕܟܡܐ ܓܗ̈ܐ ܒܬ ܡܛܝܐ، ܒܬ ܫܪܝܐ ܒܣܪܒܐ ܩܐ ܐܠܗܐ. ܠܐ ܝܠܗ؟ ܐܢ ܝܠܗ ܚܕܐ ܒܟܬܐ ܡܗܘܡܢܬܐ ܒܬ ܫܪܝܐ ܒܐܡܪܐ، ܩܡܘ ܐܠܗܐ ܠܐ ܒܩܪܝܘܟܘܢ، ܩܡܘ ܠܝܬ ܪܚܡܐ ܥܠ ܒܪܘܢܝ؟ ܝܢ ܩܡܘ ܚܕ ܐܢܫܐ ܒܬ ܚܙܬ ܩܛܠ ܠܗ ܐܚܘܢܗ، ܩܛܠ ܠܗ ܚܙܡܗ؟ ܗܕܝܐ ܫܩܘܠ ܩܐܝܢ ܐܝܡܢ ܩܛܠ ܠܗ ܩܐ ܗܒܝܠ. ܠܐ ܝܠܗ؟ ܝܥܢܝ ܗܘ ܩܛܠܐ ܩܕܡܝܐ ܗܘܝܐ ܝܠܗ ܒܐܚܘܢܐ ܒܩܛܠܐ ܩܐ ܐܚܘܢܐ. ܐܠܗܐ ܠܐ ܝܗܘܐ ܒܚܙܝܐ ܗܘ ܡܢܕܝ؟ ܡܨܝ ܗܘܐ ܒܚܙܝܐ ܗܘܐ. ܠܐ ܡܨܝ ܗܘܐ ܡܟܠܝ ܗܘܐ؟ ܡܨܝ ܗܘܐ ܡܟܠܝ ܗܘܐ ܠܗ. ܐܝܢܐ ܫܒܝܩܗ ܝܠܗ ܗܝ ܚܐܪܘܬܐ. ܐܝܢܐ ܩܐ ܕܐܘܐ ܒܬ ܦܪܥ ܒܝܫܬܐ ܓܗܢܐ ܘܩܐ ܕܐܘܐ ܒܬ ܦܪܥ ܛܒܬܐ. ܐܝܢܐ ܐܚܢܢ ܩܡܘܕܝ ܒܩܪܚ ܠܗܘܢ ܪܒܐ ܓܗ̈ܐ ܐܢܐ ܒܘܩܪ̈ܐ؟ ܩܡܘ ܓܘ ܥܕܢܐ ܕܥܓܙܬܝ ܝܐ ܡܪܝܐ ܠܝܬ ܒܡܛܝܐ ܠܝ؟ ܩܡܘ ܐܢܐ ܕܝܘܢ ܡܪܥܐ ܠܐ ܝܘܬ ܒܣܘܡܝ؟ ܩܡܘܕܝ؟ ܣܒܒ ܐܚܢܢ ܗܡܫܐ ܓܫܩܬܢ، ܘܐܝܐ ܩܐ ܐܢܫ̈ܐ ܒܐܡܪܐ ܝܘܢ، ܓܫܩܬܢ ܝܠܗ ܐܚܟܝ ܚܘܬ ܫܡܫܐ. ܐܚܟܝ. ܐܝܓܗ ܕܒܐܡܪܐ ܝܘܢ ܓܫܩܬܢ ܝܠܗ ܚܘܬ ܫܡܫܐ، ܝܥܢܝ ܬܚܡܘܢܐ ܝܘܚ بحياة مادية، بحياة بشرية، ܒܚܝ̈ܐ ܕܝܢܐ، ܝܥܢܝ ܚܕܟܡܐ ܚܝ̈ܐ ܕ50 ܫܢ̈ܐ، 60 ܫܢ̈ܐ، 70 ܫܢ̈ܐ ܒܬ ܬܠܩܚ ܒܬ ܐܙܠܚ. ܠܕܐܝܐ ܝܠܗ ܒܪܢܫܐ ܬܚܡܘܢܐ. ܐܢ ܓܫܩܬ حكمة ܕܫܠܝܡܘܢ، ܫܠܝܡܘܢ ܡܠܟܐ، ܝܥܢܝ ܫܠܝܡܘܢ ܡܠܟܐ ܡܘܕܝ ܠܝܬ ܗܘܐ ܠܗ؟ ܡܠܟܐ ܝܗܘܐ، ܙܘܙܐ، ܕܗܒܐ، 700، 800 ܒܟܬܬ̈ܐ ܡܢ جاريات ܕܐܝܬ ܗܘܐ ܠܗ. ܟܠ ܐܢܝ، ܐܝܢܐ ܚܪܬܐ ܓܘ ܦܪܩܬܐ ܡܘܕܝ ܝܠܗ ܒܐܡܪܐ؟ ܚܙܐ ܠܝ ܟܠ ܡܢܕܝ ܕܝܠܗ ܬܚܘܬ ܫܡܫܐ باطل ܝܠܗ. So ܩܐ ܒܘܬ ܕܐܗܐ ܐܚܢܢ ܟܡܐ ܕܬܚܡܢܚ ܒܡܢܕܝܢ̈ܐ ܕܐܗܐ ܥܠܡܐ، ܘܬܚܡܢܚ ܐܚܟܝ ܒܚܝ̈ܐ ܕܐܗܐ ܥܠܡܐ، ܗܡܫܐ ܒܬ ܒܩܪܚ ܠܗ ܐܗܐ ܒܘܩܪܐ: ܩܡܘ ܝܐ ܐܠܗܐ ܠܝܬ ܥܒܕܐ تدخل ܒܣܘܡܐ ܒܪܘܢܝ؟ ܣܒܒ ܐܚܢܢ ܬܚܡܘܢܐ ܝܘܚ ܒܒܪܘܢܢ ܐܚܟܝ ܒܬ حياة ܕܐܗܐ ܙܒܢܐ. ܐܝܢܐ ܠܐ ܝܘܚ ܬܚܡܘܢܐ ܒܚܝ̈ܐ ܐܒܕܝܢܝ̈ܐ. ܐܚܢܢ ܠܐ ܝܘܚ ܒܠܚ ܒܝܕܥܝܐ. ܒܠܟܐ ܐܠܗܐ ܐܝܡܢ ܨܠܘܝܐ ܝܘܚ ܩܐ ܕܝܗ، ܘܒܪܘܢܢ ܠܐ ܝܠܗ ܒܣܡܐ، ܒܡܝܬܐ ܝܠܗ، ܐܚܢܢ ܠܐ ܝܘܚ ܒܝܕܥܝܐ. ممكن ܒܪܘܢܢ ܐܢ ܒܣܡ ܗܘܐ، ܒܬ ܩܐܡ ܗܘܐ ܚܕ ܥܕܢܐ ܒܬ ܗܘܐ ܗܘܐ ܚܕ ܚܪܒܐ ܐܢܫܐ، ܒܘܫ adjust ܒܬ ܗܘܐ ܗܘܐ ܩܐ ܡܪܝܐ ܩܕܡܝܬܐ، ܩܐ ܐܒܗ̈ܐ، ܘܚܪܬܐ ܚܝ̈ܐ ܐܒܕܝܢܝ̈ܐ ܠܐ ܩܢܝ ܗܘܐ ܠܗܘܢ ܩܐ ܓܢܗ. ܠܐ ܦܪܡܝܚ ܠܗ. ܐܚܢܢ حكمة ܕܐܠܗܐ ܠܐ ܦܪܡܝܚ ܠܗ. ܐܝܟ ܕܐܡܝܪܝ ܒܫܪܝܬܐ ܕܝܗ ܠܐ ܝܘܚ ܒܝܕܥܝܐ، ܐܝܢܐ ܓܘ ܦܪܩܬܐ ܒܬ ܝܕܥܚ ܪܒܐ ܨܦܝܝ. ܩܐ ܒܘܬ ܕܐܗܐ ܐܚܢܢ ܣܒܒ ܓܫܩܬܢ ܗܡܫܐ ܗܘܝܬܐ ܝܠܗ ܠܚܝ̈ܐ ܙܒܢܢܝ̈ܐ، ܒܬ ܥܓܙܚ ܩܐ ܒܢܘܢ̈ܢ، ܒܬ ܥܓܙܚ ܩܐ ܒܢܬ̈ܢ. ܗܠܒܬ ܡܘܕܝ ܛܒܬܐ ܐܝܬܢ ܓܘܗ؟ ܝܥܢܝ ܐܢ ܐܢܬ ܒܩܪܬ ܠܝ ܡܘܕܝ ܝܠܗ خير ܓܘ ܚܕ ܐܢܫܐ ܒܩܛܠ ܠܗ ܚܕ ܐܢܫܐ، ܒܩܛܠܐ ܝܠܗ ܒܟܬܗ، ܒܩܛܠܐ ܝܠܗ ܝܠܗ، ܒܩܛܠܐ ܝܠܗ ܐܚܘܢܗ، ܒܩܛܠܐ ܝܠܗ، ܐܡܪܚ، ܒܟܬܐ ܒܩܛܠܐ ܝܠܗ ܓܘܪܐ ܕܝܗ، ܡܘܕܝ ܝܠܗ خير ܓܘ ܕܐܗܐ؟ ܩܡܘ ܐܠܗܐ ܠܐ ܝܠܗ ܥܒܕܐ تدخل؟ لأن ܟܠܗ ܒܘܩܪ̈ܐ ܒܬ ܒܩܪܚ ܠܗܘܢ. ܕܐܝ ܐܡܝܪܝ ܚܐܪܘܬܐ، حرية ܕܝܠܗ ܝܗܘܐ، ܘܕܬܪܝ، ܠܐ ܗܘܝܐ ܕܓܫܩܚ ܐܚܟܝ ܡܢܕܝ ܕܝܠܗ ܬܚܘܬ ܫܡܫܐ، ܐܠܐ ܓܫܩܚ ܠܡܢܕܝ ܕܝܠܗ ܠܥܠ ܡܢ ܫܡܫܐ. ܐܝ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܩܐ ܕܝܢ ܓܘ ܪ̈ܗܘܡܝܐ، ܠܐ ܝܢܐ equal، ܠܐ ܝܢܐ ܒܪܒܪ، ܠܐ ܝܢܐ متساوي، ܚܫܐ ܕܐܗܐ ܥܠܡܐ ܡܢ ܡܢܕܝ ܕܐܠܗܐ ܗܘܕܪܗ ܠܗ ܩܐ ܒܪܢܫܐ. ܩܐ ܒܘܬ ܕܐܗܐ ܗܡܫܐ نصيحتي ܒܬ ܗܘܝܐ، ܐܘܦ ܐܢܐ ܕܝܘܢ ܝܬܝܒܐ ܟܣܠܘܟܘܢ ܕܘܕܢ ܗܡܙܘܡܐ ܩܐ ܐܢܫ̈ܐ. ܩܡܘ ܐܢܐ ܠܐ ܥܓܙܢ؟ ܟܐ ܥܓܙܢ، ܟܐ ܦܝܫܢ، ܟܐ ܡܘܪܐ ܠܝ ܓܘ ܥܓܙܝܬ̈ܐ، ܒܬ ܡܪܥܢ، ܒܬ ܡܘܪܐ ܠܝ ܓܘ ܚܫܐ، ܒܬ ܡܘܪܐ ܠܝ ܓܘ ܥܝܩܘܝܬ̈ܐ. ܒܠܟܐ ܛܠܒܢ ܡܢ ܡܪܝܐ ܩܐ ܒܘܬ ܨܚܘܬܐ ܕܦܓܪܝ. ܐܝܢܐ يا رب ܐܢ ܐܠܗܐ ܠܐ ܩܡ ܓܘܘܒ ܠܝ، ܐܡܪܢ ܗܝ ܡܢܫܝ ܒܣ ܐܠܗܐ، ܐܢܐ ܠܐ ܗܡܢܢ ܒܝܕ ܐܠܗܐ. ܚܣ ܠܝ. ܐܠܐ ܒܫܒܚܢ ܫܡܗ، ܣܒܒ ܒܝܕܥܝܐ ܝܘܢ ܟܠ ܡܢܕܝ ܐܝܟ ܕܐܡܪܚ ܠܗ ܐܚܢܢ ܓܘ ܨܠܘܬܐ ܕܚܡܫܒܫܒܐ ܩܕܡܝܐ، ܓܘ ܥܘܢܝܬ̈ܐ، ܡܪܝܐ ܐܢܬ ܝܕܥܬ، ܝܬܝܪ ܡܢ ܟܠ ܐܢܬ ܝܕܥ ܡܪܝܐ ܐܝܕܐ ܕܥܒܪܐ ܠܢ. ܐܢܬ ܝܐ ܡܪܝܐ ܝܕܥܬ ܡܢ ܟܠ ܡܢܕܝ ܒܘܫ ܨܦܝܝ ܡܘܕܝ ܒܬ ܗܝܪ ܩܐ ܕܝܢ. ܐܚܢܢ ܠܐ ܦܪܡܝܚ ܠحكمة ܕܐܠܗܐ. ܝܥܢܝ ܗܕܝܐ ܐܢ ܓܫܩܬ ܐܢܬ ܐܝܬ ܠܘܟ ܒܪܘܢܐ ܙܥܘܪܐ ܠܐ ܢܛܪ، ܩܡܘ ܐܡܪܬ ܠܗ ܦܪܡܝܬܐ ܕܝܘܟ؟ ܗܝܟ ܥܕܢܐ. ܐܝܢܐ ܐܢܬ ܒܒܐ ܗܡܫܐ ܓܫܩܬ ܝܕܥܬ ܡܘܕܝ ܝܠܗ ܛܒܐ ܩܐ ܒܪܘܢܘܟ. So ܩܐ ܒܘܬ ܕܐܗܐ، ܐܘܦܢ ܐܠܗܐ ܓܘܘܒ ܕܝܢ ܠܐ ܝܗܒܠ ܠܗ، ܐܝܢܐ ܐܚܢܢ ܠܐ ܗܘܝܐ ܓܫܩܬܢ مادية. ܐܚܟܝ ܩܕ ܒܪܘܢܝ ܩܐܡ ܡܢ ܫܘܝܬܐ ܕܡܪܥܐ. ܘܐܠܗܐ ܒܬ ܚܙܬ ܚܕܟܡܐ ܓܗ̈ܐ ܐܢ ܓܫܩܚ ܓܘ ܥܒܪ̈ܝܐ، ܩܐ ܛܘܦܣܐ ܩܦܠܐܘܢ 11، عبرانيين 11، ܘ Hebrews، ܐܝܡܢ ܕܗܡܙܘܡܐ ܝܠܗ، ܗܠܒܬ ܚܕܟܡܐ ܒܐܡܪܝ ܠܗ ܦܘܠܘܣ ܠܐ ܝܠܗ، ܐܝܢܐ ܐܡܪܚ ܦܘܠܘܣ ܫܠܝܚܐ ܝܠܗ ܟܬܒܐ ܕܝܗ. ܐܝܡܢ ܦܘܠܘܣ ܫܠܝܚܐ ܒܥܐ ܗܡܙܡ ܩܐ ܕܝܢ ܠܕܐܗܐ ܒܘܩܪܐ، ܩܡܘ ܐܠܗܐ ܠܐ ܥܒܕ تدخل؟ ܗܡܙܘܡܐ ܝܠܗ، ܒܐܡܪܐ ܝܠܗ ܒܗܝܡܢܘܬܐ ܦܪܡܘܝܐ ܝܘܚ ܕܐܠܗܐ ܒܪܐ ܠܗ ܚܪܬܐ. ܐܝܡܢ ܒܐܬܝܐ ܝܠܗ ܓܪܓܐ ܕ35 ܘ36، ܐܝܢܐ ܗܡܘܢܐ ܝܘܢ ܩܕ ܪܒܐ ܐܢܢܩܝܐ ܝܢܐ، ܩܕ ܐܬܝ، ܝܥܢܝ ܝܗܒܝ ܚܕ ܓܘܘܒ ܩܐ ܕܐܢܝ ܐܢܫ̈ܐ ܕܒܩܘܪܐ ܝܢܐ ܐܗܐ ܡܢܕܝ. ܒܐܡܪܐ ܝܠܗ ܓܪܓܐ ܕ35، ܡܚܠܬܐ 33، ܐܢܝ ܒܝܕ ܗܝܡܢܘܬܐ ܓܠܒ ܠܗܘܢ ܡܠܟܘ̈ܬܐ، ܦܠܚ ܠܗܘܢ ܟܐܢܘܬܐ، ܡܛܝ ܠܗܘܢ ܩܘܠܐ، ܘܟܡ ܠܗܘܢ ܦܘܡܐ ܕܐܪ̈ܝܘܬܐ. ܐܝܟ ܕܢܝܐܝܠ. ܕܢܝܐܝܠ ܢܒܝܐ، ܩܡ ܕܪܝ ܠܗ ܓܘ ܓܘܒܐ ܕܐܪ̈ܝܘܬܐ، ܨܘܠܐ ܠܗ ܐܠܗܐ ܩܡ ܕܒܪ ܠܗ ܦܘܡܐ ܕܐܪ̈ܝܘܬܐ. ܐܗܐ ܝܗܘܐ ܢܛܝܪܘܬܐ ܕܐܠܗܐ. ܠܐ ܠܐ؟ ܐܢܝ ܬܠܬܐ ܓܢܬ̈ܐ فتية ܩܡ ܕܪܝ ܠܗܘܢ ܓܘ ܐܬܘܢܐ ܕܢܘܪܐ، ܕܐܝܬ، ܐܝܢܐ ܡܢ ܢܓܣܐ ܚܙܐ ܠܗܘܢ ܚܕ ܐܚܪܢܐ ܓܘܗ، ܗܘ ܕܐܪܒܥܐ، ܡܢܝ ܝܗܘܐ؟ ܡܫܝܚܐ ܝܗܘܐ، ܠܐ ܝܗܘܐ؟ ܝܗܘܐ ܡܫܝܚܐ. ܐܢܝ ܠܐ ܝܗܘܐ ܡܘܟܡܝ ܠܗܘܢ ܢܘܪܐ، ܐܠܐ ܡܘܟܡܝ ܠܗܘܢ ܚܝܠܐ ܕܢܘܪܐ، ܐܝܟ ܕܐܡܪܐ ܝܠܗ ܚܕ ܦܫܩܢܐ. ܚܝܠܐ ܕܢܘܪܐ ܡܘܟܡܝ ܠܗܘܢ. ܝܥܢܝ ܢܘܪܐ ܒܙܝܕܐ ܝܗܘܐ ܫܒܥܐ ܓܗ̈ܐ. ܚܝܠܐ ܕܝܗ، ܐܝܢܐ ܡܘܟܡܝ ܠܗܘܢ ܚܝܠܐ ܕܢܘܪܐ، ܣܒܒ ܡܫܝܚܐ ܝܗܘܐ ܓܘܝܗܝ. ܩܐ ܒܘܬ ܕܐܗܐ ܡܢܚ ܡܫܝܚܐ ܝܠܗ ܓܘ ܥܝܩܘܬܢ، ܡܫܝܚܐ ܝܠܗ ܓܘ ܡܪܥܢ، ܡܫܝܚܐ ܝܠܗ ܡܢ ܒܢܘܢܘܟܘܢ ܒܢܬܘܟܘܢ. ܐܝܢܐ ܗܘ ܐܝܟ ܪܙܝܗ ܩܕܝܫܐ، ܚܕܟܡܐ ܒܬ ܡܩܝܡ ܠܗܘܢ، ܐܝܟ ܕܒܘܣܡ ܠܗ، ܐܝܢܐ ܚܪܬܐ ܒܐܡܪܐ ܝܠܗ، ܘܡܘܟܡܝ ܠܗܘܢ، ܐܝܢܐ ܒܬ ܐܬܚ ܠܚܕܟܡܐ ܐܚܪܢܐ ܒܐܡܪܐ، ܚܕܟܡܐ ܡܢܝܗܝ ܓܠܒ ܠܗܘܢ ܠܣܝܦܐ، ܐܝܢܐ ܐܚܪܢܐ ܦܝܫ ܠܗܘܢ ܦܪܝܡܐ. ܒܝܕܥܝܐ ܦܝܫ ܠܗܘܢ ܩܛܝܠܐ. So ܠܐܟܐ ܒܚܙܝܐ ܝܘܬ ܬܪܝ ܡܢܕܝܢ̈ܐ. ܐܠܗܐ ܒܬ ܡܚܙܐ ܛܒܬܐ ܡܢ ܚܕܟܡܐ ܓܢܬ̈ܐ، ܒܬ ܒܣܡ ܠܗܘܢ ܚܕܟܡܐ ܓܢܬ̈ܐ، ܩܐ ܚܕܟܡܐ ܐܚܪܢܐ ܗܪ ܒܕܗܘ ܣܝܦܐ ܒܬ ܦܝܫܝ ܦܪܝܡܐ، ܒܬ ܦܝܫܝ ܩܛܝܠܐ. ܐܝܢܐ ܩܐ ܕܐܢܝ ܒܬ ܝܗܒܠ ܚܝ̈ܐ ܐܒܕܝܢܝ̈ܐ، ܐܘܦ ܩܐ ܕܐܢܝ ܒܬ ܝܗܒܠ ܚܝ̈ܐ ܐܒܕܝܢܝ̈ܐ. ܐܝܢܐ ܒܟܠ ܡܢܕܝ ܐܢܐ ܟܠ ܥܕܢܐ ܕܥܪܢ ܬܢܢ ܩܕ ܗܡܫܐ ثقة ܕܝܢ، ܒܐܘܪܘܬܢ، trust ܕܝܢ ܒܐܠܗܐ ܠܐ ܩܛܥܚ ܠܗ. ܣܒܒ ܒܝܕܥܝܐ ܝܘܚ ܐܘܦܢ ܓܘ ܕܐܢܝ ܚܝ̈ܐ ܐܠܗܐ ܠܐ ܝܗܒܠ ܠܝ ܗܘ ܡܢܕܝ ܕܐܢܐ ܒܥܝܢ ܠܗ، ܐܝܢܐ ܗܡܘܢܐ ܝܘܢ ܐܢ ܟܠܢ ܡܗܘܡܢܐ، ܐܠܗܐ ܒܬ ܝܗܒܠ ܠܝ ܓܘ ܚܝ̈ܐ ܕܥܬܝܕ. ܐܡܝܢ. ܟܣܝ ܓܘ، ܐܝܟ ܒܢܘܢ̈ܐ ܕܥܕܬܐ، ܐܝܟ ܒܢܝ̈ ܥܕܬܐ، ܐܡܪܚ، ܝܥܢܝ ܫܡܫ̈ܐ، ܝܥܢܝ ܟܗܢ̈ܐ، ܐܦܣܩܘܦ̈ܐ، ܘܗܠ ܕܡܛܚ ܠܦܛܪܝܪܟܐ، ܐܢܐ ܚܠܡܬܟܪ̈ܐ ܕܝܢܐ ܓܘ ܥܕܬܐ. ܡܘ ܒܘܬ ܕܝܗ، ܡܢ ܣܒܒ ܝܢܐ ܚܠܡܬܟܪ̈ܐ ܓܘ ܥܕܬܐ، ܓܢܝܗܝ ܝܗܒܐ ܝܢܐ ܩܕ ܥܒܕܝ ܚܠܡܬ ܩܐ ܐܠܗܐ. ܐܢܐ ܒܥܒܪܝ ܓܘ ܥܝܩܘܝܬ̈ܐ، ܒܥܒܪܝ ܓܘ ܥܓܙܝܬ̈ܐ؟ ܝܥܢܝ ܡܬܠܐ ܕܡܪܢ، ܐܝܡܢ ܕܗܘܡܙܡ ܠܗ ܒܣ ܕܚܛܐ ܘܙܝܘܢ̈ܐ. ܓܘ ܡܬܝ. ܚܛܐ ܘܙܝܘܢ̈ܐ. ܪܒܐ ܐܫܟܪܐ ܝܠܗ، ܚܛܐ ܝܢܐ ܒܢܘܢ̈ܐ ܕܥܕܬܐ، ܘܙܝܘܢ̈ܐ ܝܢܐ ܒܢܘܢ̈ܐ ܕܒܝܫܐ، ܦܫܘܩܐ ܝܠܗ ܩܐ ܕܝܢ. ܐܝܢܐ ܐܢܐ ܒܕܡܝܐ ܝܢܐ، ܡܕܡܘܝܐ ܝܠܗ ܠܐܢܫ̈ܐ ܕܝܢܐ ܓܘ ܥܕܬܐ. ܐܝܢܐ ܡܘܕܝ ܒܥܐ ܡܪܢ ܡܠܦ ܠܢ ܡܢ ܕܐܗܐ؟ ܒܥܐ ܡܠܦ ܠܢ ܩܕ ܡܢ ܕܐܢ ܙܝܘܢ̈ܐ ܒܬ ܝܠܦܝ ܡܢ ܚܛ̈ܐ، ܘܚܛ̈ܐ ܒܬ ܥܒܕܝ ܟܪ ܠܙܝܘܢ̈ܐ ܩܕ ܫܚܠܦܝ ܠܗܘܢ، ܥܒܕܝ ܠܗܘܢ ܚܛ̈ܐ ܐܘܦ ܐܢܝ. ܐܝܢܐ ܠܐ ܩܕ ܚܛܐ ܗܘܐ ܙܝܘܢܐ. ܝܥܢܝ ܐܢܫ̈ܐ ܡܗܘܡܢ̈ܐ ܓܘ ܥܕܬܐ ܝܠܗ ܩܕ ܫܚܠܦܝ ܠܗܘܢ ܐܢܫ̈ܐ ܠܐ ܨܦܝܝ ܕܝܢܐ ܓܘ ܥܕܬܐ. ܝܠܗ ܠܐ ܐܢܫ̈ܐ ܠܐ ܨܦܝܝ ܓܘ ܥܕܬܐ ܫܚܠܦܝ ܩܐ ܕܐܢܝ ܕܝܢܐ ܨܦܝܝ. ܩܐ ܒܘܬ ܕܐܗܐ ܗܐ، ܒܬ ܗܘܝܐ ܐܘܦ ܓܘ ܥܕܬܐ ܩܝܡܐ ܝܢܐ ܪܕܘܦܝܐ ܒܙܒܢ̈ܐ ܩܕܡܝ̈ܐ ܘܒܙܒܢ̈ܐ ܡܨܥܝ̈ܐ ܘܐܘܦ ܕܐܗܐ ܙܒܢܐ. ܩܝܡܐ ܝܢܐ ܡܢܕܝܢ̈ܐ، ܗܘܝܐ ܝܢܐ ܓܘ ܥܕܬܐ، ܗܘܝܐ ܝܢܐ ܓܘܢܚ̈ܐ ܓܘ ܥܕܬܐ، ܡܢ ܐܢܫ̈ܐ ܕܥܕܬܐ، ܡܢ ܒܢܘܢ̈ܐ ܕܥܕܬܐ، ܒܬ ܚܙܝܬ ܠܗܘܢ ܩܐ ܛܘܦܣܐ، ܓܘ ܥܕܬܐ ܝܠܗ، ܐܝܟ ܕܪܒܐ ܓܗ̈ܐ ممكن ܒܬ ܐܡܪܢ، ܐܝܡܢ ܕܐܬܝܐ ܥܕܢܐ ܕܫܠܡܐ ܩܕ ܫܩܠܚ ܐܚܢܢ ܝܗܒܚ ܫܠܡܐ، ܟܠܝܐ ܝܠܗ ܚܕ ܐܢܐ ܒܕܦܢܝ، ܐܢܐ ܠܐ ܝܗܒܢ ܫܠܡܐ ܩܐ ܕܝܗ. ܐܝܢܐ ܐܢܐ ܒܐܡܪܢ ܐܢܐ ܟܪܣܛܝܢܐ ܐܢܫܐ ܝܘܢ، ܗܐ؟ ܘܚܕܟܡܐ ܓܗ̈ܐ ܒܗܡܙܡܢ ܠܘܟܘܢ ܡܢ ܟܬܒܐ ܩܕܝܫܐ. ܐܝܢܐ ܠܐ ܝܠܗ ܗܕܟ. ܟܡܐ ܕܝܘܚ ܓܘ ܥܠܡܐ، ܟܡܐ ܕܝܘܚ ܓܘ ܥܠܡܐ، ܝܘܚ ܗܡܫܐ ܢܦܝܠܐ ܬܚܘܬ ܟܪܐ ܕܚܛܝܬܐ. ܣܒܒ ܐܚܢܢ ܡܘܝܐ ܠܢ ܚܛܝܬܐ ܪܫ ܓܢܢ، ܐܝܟ ܕܐܡܝܪܝ ܒܫܪܝܬܐ. ܐܝܢܐ ܐܘܦ ܨܠܘܬܐ ܕܡܪܢ ܓܘ ܝܘܚܢܢ 17 ܐܝܡܢ ܨܘܠܐ ܠܗ، ܐܝܡܢ ܨܘܠܐ ܠܗ ܒܘܬ ܬܠܡܝ̈ܕܗ ܡܘ ܐܡܝܪܗ؟ ܐܡܝܪܗ ܝܐ ܒܒܐ، ܐܢܐ ܠܐ ܝܘܢ ܓܘ ܥܠܡܐ، ܐܝܢܐ ܐܢܝ ܓܘ ܥܠܡܐ ܝܢܐ. ܒܐܡܪܐ ܠܐ ܒܥܝܢ ܕܫܩܠܬ ܠܗܘܢ ܡܢ ܓܘ ܥܠܡܐ، ܐܠܐ ܡܘܕܝ؟ ܢܛܪܬ ܠܗܘܢ ܡܢ ܒܝܫܐ. Right? So ܐܚܢܢ ܟܡܐ ܕܝܘܚ ܓܘ ܥܠܡܐ، ܗܡܫܐ ܝܘܚ ܬܚܘܬ. ܣܒܒ ܐܝܟ ܕܟܬܒܐ ܩܕܝܫܐ ܡܠܘܦܐ ܝܠܗ، ܐܗܐ ܕܘܢܝܐ ܟܠܗ ܝܠܗ ܣܛܢܐ، ܗܘ ܝܠܗ مسيطر ܐܠܗ، ܗܘ ܝܠܗ ܙܒܛܢܗ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܠܗܐ ܠܐ ܡܨܐ ܦܪܩ، ܚܣ ܠܝ. ܣܒܒ ܐܠܗܐ ܘܕ ܩܪܝ ܠܗ ܒܬ ܐܬܐ ܠܟܣܠܗ. ܐܝܢܐ ܟܡܐ ܕܝܘܚ ܓܘ ܥܠܡܐ ܗܡܫܐ ܚܛܝܬܐ ܝܠܗ سائد ܒܪܝܫܢ. ܐܠܐ ܡܘܕܝ ܒܥܝܚ؟ ܩܕ ܫܡܥܚ ܠܗ ܩܠܐ ܕܡܪܢ، ܩܕ ܨܠܘܝܐ ܝܠܗ ܒܘܬ ܕܝܢ، ܩܕ ܢܛܝܪܘܬܐ ܕܒܝܫܐ. ܓܘ ܨܠܘܬܐ ܕܒܒܢ ܕܒܫܡܝܐ، ܗܡܫܐ. ܐܠܐ ܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܗ. Right? So ܐܢܐ ܡܢܕܝܢ̈ܐ ܩܕ ܟܠܗ ܒܐܬܝܐ ܝܢܐ ܘܒܣܝܪܐ ܝܢܐ، ܩܕ ܐܠܗܐ ܒܚܙܝܐ ܝܠܗ، ܗܐ، ܐܠܗܐ ܪܒܐ ܚܙܐ ܠܗܘܢ. ܐܝܟ ܕܐܡܪܐ ܝܠܗ ܐܪܡܝܐ ܢܒܝܐ، ܐܡܪܐ ܝܠܗ، ܐܢ ܚܕ ܐܢܫܐ ܛܘܫܝܐ ܠܗ ܓܢܗ، ܐܪܡܝܐ 23، ܓܪܓܐ ܕ24. ܒܐܡܪܐ ܝܠܗ ܐܢ ܚܕ ܐܢܫܐ ܛܘܫܝܐ ܠܗ ܓܢܗ ܓܘ ܚܕܟܡܐ ܕܘܟܢ̈ܐ ܕܝܢܐ ܛܫܝ̈ܐ، ܩܡܘ ܐܢܐ ܠܐ ܚܙܢ ܠܗ؟ ܐܠܗܐ ܒܐܡܪܐ ܝܠܗ. ܠܝܬܢ ܚܕ ܡܢܕܝ ܕܠܐ ܝܠܗ ܓܠܝܐ ܩܡ ܥܝܢܐ ܕܐܠܗܐ. ܟܠ ܡܢܕܝ ܝܠܗ ܫܘܠܚܝܐ، ܟܠ ܡܢܕܝ ܟܐ ܚܙܐ ܠܗ ܡܪܝܐ. ܐܝܟ ܕܐܡܝܪܝ، ܐܝܡܢ ܕܩܐܝܢ ܒܥܐ ܩܛܠ ܗܘܐ ܩܐ ܐܚܘܢܗ، ܐܠܗܐ ܠܐ ܝܗܘܐ ܒܚܙܝܘܗ؟ ܐܠܗܐ ܒܚܙܝܘܗ ܗܘܐ. ܐܝܢܐ ܫܒܝܩ ܠܗ ܗܝ ܚܐܪܘܬܐ ܕܐܝܬܢ. ܫܩܘܠ ܝܗܘܕܐ ܣܟܪܝܘܛܐ، ܡܢܗ ܡܢ ܕܡܪܢ، ܚܙܐ ܠܗ ܥܓܒܘܝܬ̈ܐ، ܚܙܐ ܠܗ ܟܠ ܡܢܕܝ، ܫܪܟܐ ܫܪܟܐ، ܟܠܢ ܚܙܐ ܠܗ. ܐܝܢܐ ܐܬܐ ܠܗ ܣܘܦܐ ܠܗ ܩܐ ܡܪܢ. يا رب، ܐܗܐ ܡܘܕܝ ܝܗܘܐ؟ ܪܙܝܐ ܕܐܠܗܐ ܝܗܘܐ؟ مشيئة ܕܐܠܗܐ؟ ܚܣ ܠܝ ܩܕ ܐܡܪܚ ܐܝܢ. ܐܚܢܢ ܒܝܕܥܝܐ ܝܘܚ ܩܕ ܝܗܘܐ ܡܫܝܚܐ ܐܬܝܐ ܗܘܐ ܩܕ ܡܝܬ ܗܘܐ ܥܠ ܩܝܣܐ ܕܙܩܝܦܐ. ܘܐܠܗܐ ܒܝܕܥܝܐ ܝܗܘܐ ܝܗܘܕܐ ܐܗܐ ܡܢܕܝ ܒܬ ܥܒܕ ܗܘܐ ܠܗ. ܐܝܢܐ ܝܗܘܕܐ ܣܒܒ ܓܘܒܐ ܠܗ ܩܐ ܓܢܗ ܒܝܫܬܐ، ܓܘܒܐ ܠܗ ܙܘܙܐ، ܒܚܘܠܐ ܗܘܐ ܒܙܘܙܐ، ܓܘܒܐ ܠܗ ܒܠܟܐ ܪܡܘܬܐ، ܩܐ ܒܘܬ ܕܐܗܐ ܗܘܐ ܠܗ ܡܣܦܝܢܐ ܩܐ ܡܪܢ ܝܫܘܥ ܡܫܝܚܐ. ܐܝܢܐ ܒܝܕܥܝܐ ܝܗܘܐ. ܐܝܢܐ ܡܫܝܚܐ ܡܘܬܒܐ ܝܗܘܐ ܩܡ ܥܝܢܗ ܩܕ ܐܙܠ ܗܘܐ ܙܩܝܦܐ، ܣܒܒ ܐܚܟܝ ܒܙܩܝܦܐ ܕܡܪܢ ܒܬ ܗܘܐ ܦܘܪܩܢܐ، ܘܐܚܟܝ ܒܙܩܝܦܐ ܕܡܪܢ ܒܬ ܡܨܚ ܐܚܢܢ ܦܪܡܝܚ ܗܕܝܐ ܚܕ ܡܢܕܝ ܙܥܘܪܐ، ܘܒܚܪܬܐ ܩܡܘܕܝ ܟܐ ܢܦܠܚ ܓܘ ܥܓܙܝܬ̈ܐ، ܓܘ ܡܪܥܐ، ܓܘ أعاصير، ܓܘ ܦܘܚ̈ܐ، ܓܘ زلزالات، ܩܡܘ ܒܐܠܦ̈ܐ ܡܠܝܘܢ̈ܐ ܕܐܢܫ̈ܐ ܐܕܝܘܡ ܦܝܫܐ ܝܢܐ ܩܛܝܠܐ، ܩܡܘ ܚܕ ܐܢܫܐ ܒܬ ܐܬܐ ܕܚܟܡ ܓܘ ܚܕ ܐܬܪܐ، ܐܠܦ̈ܐ ܡܠܝܘܢ̈ܐ ܕܐܢܫ̈ܐ ܒܬ ܩܛܠ ܠܗܘܢ؟ ܠܐ ܡܨܚ ܦܪܡܝܚ ܠܗܘܢ. ܝܥܢܝ ܐܢ ܓܫܩܬ ܐܘܦ ܓܘ ܝܘܚܢܢ ܩܦܠܐܘܢ 9، ܐܝܡܢ ܡܫܝܚܐ ܒܘܩܪܗܘܢ ܡܢܗ ܒܘܬ ܕܗܘ ܐܢܫܐ ܣܡܝܐ ܕܝܗܘܐ ܡܢ ܟܣܐ ܕܝܡܗ، ܐܡܝܪܗ ܡܢܝ ܚܛܐ ܠܗ؟ ܒܒܐ ܝܢ ܝܡܐ ܚܛܐ ܠܗܘܢ ܩܕ ܐܘܐ ܐܢܫܐ ܣܡܝܐ ܗܘܐ ܠܗ؟ ܣܒܒ ܐܚܢܢ ܪܒܐ ܓܗ̈ܐ ܚܫܒܚ ܐܢ ܚܕ ܐܢܫܐ ܐܬܐ ܠܗ ܚܕ ܡܪܥܐ ܒܪܝܫܗ، ܐܠܗܐ ܬܠܘܡܗ ܝܠܗ. ܕܐܝ، ܗܠܒܬ ܐܠܗܐ ܚܕܟܡܐ ܓܗ̈ܐ، ܐܢܐ ܡܨܢ ܐܡܪܢ، ܐܠܗܐ ܚܕܟܡܐ ܓܗ̈ܐ ܬܠܡ ܠܢ، ܣܒܒ ܒܥܝ ܠܢ، ܟܐ ܬܠܡ ܠܢ. ܐܝܟ ܕܝܠܗ ܒܐܡܪܐ ܓܘ ܟܬܒܐ ܩܕܝܫܐ، ܡܢܝ ܒܒܐ ܝܠܗ ܕܠܐ ܬܠܡ ܩܐ ܒܢܘܢ̈ܐ؟ ܐܘܦ ܐܠܗܐ ܟܐ ܬܠܡ ܠܢ ܚܕܟܡܐ ܓܗ̈ܐ. ܩܡܘ ܟܐ ܬܠܡ ܠܢ؟ ܩܕ ܡܪܥܫ ܠܢ. ܠܐ ܩܕ ܩܛܠ ܠܢ، ܐܠܐ ܩܕ ܡܪܥܫ ܠܢ. ܪܒܐ ܓܗ̈ܐ ܚܛܝܬܐ ܟܐ ܦܠܚܚ، ܟܐ ܬܠܡ ܠܢ، ممكن ܒܡܪܥܐ، ممكن ܒܟܦܢܐ، ممكن ܓܘ ܥܝܩܘܝܬ̈ܐ. ܩܡܘܕܝ؟ ܩܕ ܡܪܥܫ ܠܢ ܗܘ ܡܢܕܝ ܕܝܘܚ ܥܒܕܗ ܝܠܗ ܚܛܝܬܐ. ܐܝܢܐ ܐܢ ܐܬܚ ܠܕܗܘ ܒܘܩܪܐ ܩܕ ܒܘܩܪܗܘܢ ܡܢ ܡܪܢ، ܡܢܝ ܚܛܐ ܠܗ؟ ܐܗܐ ܝܢ ܐܒܗ̈ܗ ܚܛܐ ܠܗܘܢ ܝܢ ܗܘ ܚܛܐ ܠܗ ܩܕ ܣܡܝܐ ܡܢ ܟܣܐ ܕܝܡܗ ܗܘܐ ܠܗ؟ ܡܫܝܚܐ ܐܡܝܪܗ ܠܐ ܒܒܗ ܠܐ ܝܡܗ ܚܛܝܐ ܝܢܐ، ܐܠܐ ܩܕ ܡܘܕܝ ܦܐܫ ܚܙܝܐ ܒܝܗ؟ ܬܫܒܘܚܬܐ ܕܐܠܗܐ. ܕܐܝ، ܬܫܒܘܚܬܐ ܕܐܠܗܐ، ܩܕ ܡܫܝܚܐ ܒܬ ܒܣܡ ܗܘܐ ܠܗ. ܠܥܙܪ ܐܝܡܢ ܕܡܝܬ ܠܗ، ܓܘ ܩܦܠܐܘܢ 11 ܝܘܚܢܢ، ܗܘܐ ܠܗ ܒܐܡܪܐ ܡܪܢ ܩܐ ܬܠܡܝ̈ܕܗ ܐܙܠܚ، ܣܒܒ ܕܡܝܟܐ ܝܠܗ، ܠܥܙܪ ܕܡܝܟܐ ܝܠܗ. ܕܐܝ، ܐܢܝ ܚܫܒܐ ܝܢܐ ܩܕ ܐܢ ܝܠܗ ܡܪܝܥܐ ܒܣܡ ܓܢܗ. ܗܝܓܗ ܡܕܘܥܐ ܝܠܗ ܩܐ ܕܝܗ ܩܕ ܡܝܬܐ ܝܠܗ. ܣܒܒ ܗܘ ܡܫܝܚܐ ܠܐ ܝܗܘܐ ܓܘ ܕܗܝ ܡܬܐ ܕܝܗܘܐ ܠܥܙܪ ܓܘܗ. ܐܡܪܐ ܝܠܗ ܨܦܝܝ ܐܢܐ، ܡܫܝܚܐ ܐܡܪܐ، ܐܢܐ ܠܐ ܝܘܢ ܗܘܐ ܬܡܐ، ܨܦܝܝ ܠܐ ܝܘܢ ܗܘܐ ܬܡܐ، ܒܝܕܥܝܐ. ܝܐ ܡܫܝܚܐ ܕܐܟܝ ܠܝܬ ܗܘܐ ܬܡܐ؟ ܐܢܬ ܠܐ ܝܘܬ ܬܡܐ ܓܘ ܕܗܝ ܡܬܐ، ܐܝܢܐ ܒܐܠܗܘܬܘܟ ܝܘܬ ܬܡܐ. ܒܚܙܝܐ ܝܠܗ ܩܐ ܠܥܙܪ ܡܘܕܝ ܝܠܗ ܗܘܝܐ. ܩܐ ܒܘܬ ܕܐܗܐ ܓܘ ܟܠ ܡܢܕܝ ܕܐܚܢܢ ܟܐ ܗܘܚ، ܐܠܗܐ ܟܐ ܚܙܐ ܠܢ، ܟܐ ܪܓܫ ܒܝܢ، ܟܐ ܛܥܢ ܠܢ ܝܘܩܪܐ ܕܝܢ. ܐܚܟܝ ܐܝܟ ܕܐܡܝܪܝ ܗܝܟ ܥܕܢܐ ܠܐ ܗܘܝ ܠܢ ܫܟܘܬܐ ܒܒܪܘܬܢ، ܒtrust ܕܝܢ ܒܐܠܗܐ، ܣܒܒ ܐܠܗܐ ܒܬ ܐܬܐ ܝܘܡܐ ܒܬ ܦܪܩ ܠܢ ܡܢ ܓܘ ܕܗܘ ܣܢܝܐ، ܡܢ ܓܘ ܕܗܘ ܒܘܫ ܥܠܝܩܐ ܝܠܗ ܩܪܐ ܠܗ، ܕܝܗܘܐ ܒܠܗܝܐ ܢܘܪܐ ܐܝܡܢ ܕܡܘܫܐ ܚܙܐ ܠܗ، ܠܐ ܝܗܘܐ ܒܩܝܕܐ. ܐܘܦܢ ܝܗܘܐ ܢܘܪܐ ܛܦܝܐ ܒܝܗ، ܠܐ ܝܗܘܐ ܒܩܝܕܐ، ܐܝܢܐ ܩܠܐ ܐܬܐ ܠܗ ܡܢ ܓܘ ܕܗܘ ܣܢܝܐ. ܐܠܗܐ ܩܠܗ ܗܡܫܐ ܝܠܗ ܬܡܐ ܠܟܣܠܢ، ܒܬ ܦܨܝ ܠܢ ܓܘ ܕܗܝ ܥܕܢܐ ܕܗܘ ܟܐ ܒܣܡܐ ܠܗ. ܐܡܝܢ. ܟܣܝ ܒܪܟ ܡܪܝ، ܡܢ ܒܬܪ ܕܐܢܐ ܡܢܕܝܢ̈ܐ ܟܠܗ ܡܘܢܗܪܐ ܠܘܟܘܢ ܩܐ ܕܝܢ، ܕܐܟܝ ܡܨܐ ܚܕ ܐܢܫܐ ܡܗܘܡܢܐ، ܐܚܢܢ ܐܝܟ ܡܗܘܡܢ̈ܐ ܡܫܝܚܝ̈ܐ، ܕܒܥܒܪܐ ܝܘܚ ܓܘ ܥܓܙܝܬ̈ܐ، ܘܒܬ ܥܒܪܚ ܓܘ ܟܡܪ̈ܝܬܐ، ܘܒܬ ܥܒܪܚ ܓܘ ܫܪܟܐ ܕܡܢܕܝܢ̈ܐ ܦܝܫܠܗ ܡܘܕܟܪܐ ܒܝܘܟܘܢ. ܕܐܟܝ ܡܨܚ ܗܪ ܦܝܫܚ ܟܠܚ ܓܘ ܕܗܘ ܝܣܘܪܐ ܕܝܠܗ ܒܝܠܢ ܘܒܝܠ ܒܪܝܢܐ؟ ܗܠܒܬ ܐܢܐ ܐܝܟ ܕܐܡܝܪܝ ܡܢܕܪܫ ܒܕܥܪܢ ܬܢܢ ܩܕ ܟܡܐ ܕܝܘܚ ܓܘ ܥܠܡܐ ܒܚܝܐ، ܡܢ ܥܓܙܝܬ̈ܐ، ܡܢ آلام، ܡܢ ܡܪܥܐ، ܩܝܘܢܕܝܢܘܣ̈ܐ، ܙܠܡܬܐ ܕܐܢܫ̈ܐ ܐܠܢ، ܐܝܐ ܠܐ ܦܪܩܚ ܡܢܗ. ܐܝܐ ܗܘܚ ܚܬܪܓܡ. ܐܝܢܐ ܓܘ ܟܠܗ ܕܐܗܐ ܗܝܟ ܥܕܢܐ ܒܪܘܬܢ ܡܢ ܐܠܗܐ ܠܐ ܩܛܥܚ ܠܗ. ܝܥܢܝ ثقة ܕܝܢ، trust ܕܝܢ ܒܐܠܗܐ ܐܝܟ ܕܐܡܝܪܝ، ܒܬ ܐܡܪܢ ܠܐ ܩܛܥܚ ܠܗ. ܚܕ ܡܢܕܝ ܐܢܢܩܝܐ ܝܠܗ، ܝܥܢܝ ܚܘܬܡܐ ܕܐܗܐ ܗܡܙܡܬܝ ܟܠܗ ܒܬ ܐܬܝܐ. ܐܚܢܢ ܗܘܡܙܡ ܠܢ ܒܣ ܕܚܛܝܬܐ، ܘܚܛܝܬܐ ܡܘܕܝ ܝܠܗ، ܟܠ ܐܢܝ ܡܢܕܝܢ̈ܐ. ܗܘܡܙܡ ܠܢ ܢܒܝ̈ܐ، ܕܝܗܘܐ أنبياء، ܗܡܙܡܢ ܕܡܪܝܐ ܗܡܙܡܝ ܗܘܘ، ܐܝܢܐ ܗܪ ܕܗܝ ܥܕܢܐ ܙܐ ܐܝܬ ܗܘܐ ܠܗܘܢ ܥܓܙܝܬ̈ܐ. ܪܒܐ ܓܗ̈ܐ ܝܗܘܘ ܡܩܘܘܚܐ، ܦܪܦܘܠܐ ܒܐܠܗܐ. ܫܠܝܚ̈ܐ ܕܡܪܢ، ܦܘܠܘܣ ܫܠܝܚܐ ܒܓܢܗ، ܣܛܦܢܘܣ، ܗܘ ܣܗܕܐ ܩܕܡܝܐ، ܗܘ ܫܡܫܐ ܩܕܡܝܐ، ܣܒܒ ܝܠܗ ܓܘ ܐܘܪܚܐ ܕܡܫܝܚܐ، ܠܐ ܟܪܣܛܝܢܐ ܗܘܐ، ܠܐ ܗܘܡܢܐ ܗܘܐ ܒܡܪܢ. ܐܝܢܐ ܡܘܕܝ ܩܘܒܠ ܠܗ؟ ܒܟܐܦ̈ܐ ܩܡ ܩܛܠܝ ܠܗ، ܒܟܐܦ̈ܐ. ܐܝܢܐ ܗܘ ܡܘܕܝ ܝܗܘܐ ܒܐܡܪܐ؟ ܓܘ ܕܐܗܐ ܟܠܗ ܫܒܘܚܐ ܝܗܘܐ ܒܐܡܪܐ: ܚܙܐ ܠܝ ܡܫܝܚܐ ܟܠܝܐ ܡܢ ܝܡܝܢܐ ܕܚܝܠܐ. ܫܩܘܠ ܣܗܕ̈ܐ ܕܝܢܐ ܩܝܡܐ ܓܘ ܥܕܬܐ، ܡܪܝ ܫܡܥܘܢ ܒܪ ܨܒܥܝܐ، ܡܪܝ ܓܝܘܪܓܝܣ، ܡܪܝ ܣܪܓܝܣ، ܡܪܝ ܒܟܘܣ، ܘܫܪܟܐ، ܟܠܗ ܐܢܝ، ܟܠܗ ܐܢܝ ܡܘܕܝ ܝܢܐ؟ ܒܝܕܥܝܐ ܝܘܚ ܩܕ ܩܘܒܠܐ ܝܢܐ ܚܫܐ. ܐܝܢܐ ܐܢ ܐܬܬ ܠܟܡܝܠܘܬܐ ܕܟܠ ܡܢܕܝ، ܝܠܗ ܗܝܟ ܚܕ ܡܢܢ، ܐܚܢܢ ܗܡܫܐ ܒܘܬ ܓܢܢ ܗܡܙܡܚ. ܒܪܘܢܢ ܡܪܝܥܐ ܝܠܗ، ܒܪܬܢ ܡܪܝܥܬܐ ܝܠܗ، ܒܪܘܢܢ ܡܝܬ ܠܗ، ܒܪܬܢ ܡܝܬ ܠܗ، ܦܠܢ ܐܡܪܚ ܩܛܠ ܠܗ ܩܐ ܦܠܢ ܘܫܪܟܐ ܕܡܢܕܝܢ̈ܐ، ܐܝܢܝ ܕܫܪܘܟܐ ܝܘܚ ܘܨܠܘܝܐ ܝܘܚ ܡܢ ܥܘܡܩܐ ܕܠܒܢ ܩܐ ܕܐܢܝ ܕܝܢܐ ܓܘ ܗܕܟܐ، ܨܠܘܝܐ ܝܘܚ ܩܐ ܕܐܢܝ ܕܝܢܐ عاجز، ܘܒܢܘܢ̈ܐ ܡܪܝܐ ܩܕ ܡܪܝܐ ܒܣܡ ܠܗܘܢ. ܐܝܢܐ ܗܝܟ ܥܕܢܐ ܐܚܢܢ ܠܐ ܬܚܡܢܚ ܒܕܘܙܘܬܐ ܡܢܫܝܚ ܠܗܘ ܓܘܢܓܪܐ ܒܘܫ ܓܘܪܐ، ܒܘܫ ܓܘܪܐ، ܕܩܘܒܠܗ ܠܗ ܚܕ ܒܪܢܫܐ ܥܠ ܦܬܐ ܕܐܪܥܐ، ܕܝܠܗ ܡܪܢ ܝܫܘܥ ܡܫܝܚܐ. ܗܝܟ ܚܕ ܡܢܢ ܒܕܗܘ ܠܐ ܬܚܡܢ. ܘܕܠܐ ܓܢܗܐ. ܘܕܠܐ ܓܢܗܐ. ܐܕܝܐ ܐܢ ܫܩܠܬ ܡܢ ܐܕܡ ܘܗܠ ܐܬܝܬܐ ܕܡܫܝܚܐ، ܢܒܝ̈ܐ ܙܐ ܟܠܗ، ܐܢܝ ܟܠܗ ܐܝܟ ܒܪܢܫܐ ܙܒܘܢܐ ܝܢܐ، ܢܦܝܠܐ ܝܢܐ ܓܘ ܚܛܝܬܐ. ܐܝܢܐ ܡܫܝܚܐ كامل ܝܠܗ، ܒܪܢܫܐ كامل ܘܐܠܗܐ كامل، ܐܝܢܐ ܕܠܐ ܚܛܝܬܐ. ܐܕܝܐ ܐܢܐ ܘܐܢܬ ܘܐܚܪ̈ܢܐ ܩܒܠܚ ܓܘܢܓܪ̈ܐ ܘܥܓܙܝܬ̈ܐ ܘܡܪܥܐ ܣܒܒ ܚܛܝ̈ܐ ܝܘܚ. ܗܝܟ ܥܕܢܐ ܐܢܐ ܠܐ ܡܘܕܡ ܓܢܝ ܩܕ ܝܘܢ ܚܕ ܐܢܫܐ ܨܦܝܝ. ܝܘܚ ܚܛܝ̈ܐ ܐܚܢܢ. ܐܝܟ ܕܝܠܗ ܒܐܡܪܐ ܝܘܚܢܢ، ܐܢ ܐܡܪܚ ܠܐ ܝܘܚ ܒܚܛܝܐ، ܝܘܚܢܢ ܒܓܢܗ ܕܝܗܘܐ ܫܠܝܚܐ ܕܡܪܢ، ܒܐܡܪܐ ܐܢ ܐܡܪܚ ܒܓܢܢ ܠܐ ܝܘܚ ܒܚܛܝܐ، ܕܓܘܠܐ ܝܘܚ. ܩܐ ܒܘܬ ܕܐܗܐ، ܐܝ ܡܢܫܝܚ ܠܕܗܘ ܓܘܢܓܪܐ ܒܘܫ ܓܘܪܐ ܕܩܘܒܠ ܠܗ ܒܪܘܢܐ ܕܐܠܗܐ ܩܐ ܒܘܬ ܕܝܢ. ܩܐ ܒܘܬ ܕܐܗܐ ܐܝܟ ܕܐܡܝܪܝ، ܗܘܝܬܘ ܝܗܘܐ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ، ܫܡܝܐ ܘܐܪܥܐ، ܐܝܟ ܕܝܠܗ ܒܐܡܪܐ ܕܡܪܝܐ ܐܪܥܐ ܒܡܠܐܗ. ܟܠܗ ܐܪܥܐ ܕܡܪܝܐ ܝܠܗ. ܐܝܢܐ ܐܝܟܐ ܒܪܐ ܠܗ؟ ܐܝܟ ܚܕ ܒܪܢܫܐ. ܓܘ ܚܕ ܕܘܟܐ ܕܚܝܘܢ̈ܐ ܐܟܠܝ ܗܘܘ. ܠܝܬ ܗܘܐ ܠܗ ܠܚܡܐ ܩܕ ܐܟܠ ܗܘܐ. ܠܝܬ ܗܘܐ ܠܗ ܙܘܙܐ. ܠܝܬ ܗܘܐ ܠܗ ܕܘܟܐ ܕܪܫܗ ܡܬܒ ܗܘܐ ܠܗ. ܟܠ ܐܢܝ ܩܘܒܠܐ ܠܗ ܡܢ ܕܗܘ مجد ܕܝܗ، ܡܢ ܕܗܘ glory ܕܝܗ، ܡܢ ܕܗܘ ܫܘܒܚܐ ܕܐܝܬ ܗܘܐ ܠܗ، ܒܐܡܪܐ ܝܠܗ ܡܘܟܦ ܠܗ ܓܢܗ، ܕܡܝܬܐ ܕܪܝܓܐ ܗܘܐ ܠܗ، ܕܡܝܬܐ ܕܥܒܕܐ ܗܘܐ ܠܗ. ܪܝܓܐ ܐܝܟ ܕܝܢ ܐܝܟ ܒܪܢܫܐ، ܐܝܢܐ ܠܒܕܪ ܡܢ ܚܛܝܬܐ. ܘܚܪܬܐ ܬܐ ܚܝ̈ܐ ܕܡܫܝܚܐ ܡܘܕܝ ܝܢܐ ܗܘܝܐ؟ ܡܠܦܢܘܬܐ، ܒܣܡܬܐ ܕܡܪ̈ܥܐ، ܡܩܡܬܐ ܕܡܝ̈ܬܐ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܣܝ ܐܠܗܐ، ܫܘܒܚܐ ܠܫܡܗ، ܒܟܠ ܡܢܕܝ، ܐܝܡܢ ܕܒܪܐ ܠܗ ܟܠ ܡܢܕܝ، ܒܗܡܙܡܢ ܐܡܝܪܗ، ܠܐ ܝܠܗ؟ ܐܡܝܪܗ ܗܘܐ ܦܠܢ ܡܢܕܝ ܗܘܐ ܠܗ. ܡܨܝ ܗܘܐ ܐܘܦ ܚܛܝܬܐ ܦܪܩ ܗܘܐ ܠܗ ܒܕܗܘ ܦܨܠܐ. ܐܝܢܐ ܚܛܝܬܐ ܠܐ ܦܪܩܐ ܗܘܐ، ܓܪܓ ܗܘ ܐܬܝ ܗܘܐ ܐܠܡܐ ܕܝܢ، ܚܫܐ ܕܝܢ ܛܥܢ ܗܘܐ ܠܗ ܥܠ ܩܝܣܐ ܕܙܩܝܦܐ. ܕܥܝܬ، ܐܝܡܢ ܕܡܫܝܚܐ، ܡܫܝܚܐ ܗܘ ܓܘܢܓܪܐ، ܩܕ ܡܢ ܐܪܒܥܒܫܒܐ ܥܒܕܐ ܝܢܐ ܪܐܝ ܥܠܗ، ܚܡܫܒܫܒܐ ܒܕܒܩܘ ܝܢܐ، ܒܕܒܩܘ ܝܢܐ ܡܢ ܒܬܪ ܦܨܚܐ ܥܒܕܐ ܝܠܗ، ܒܕܒܩܘ ܝܢܐ. ܗܘ ܠܝܠܐ ܦܝܫܐ ܝܠܗ ܓܘ ܕܘܣܟ، ܚܕ ܒܝܬܐ ܐܣܝܪܐ ܓܘܗ. ܝܘܡܐ ܕܥܪܘܒܬܐ، ܫܒܘܩ ܡܢ ܡܚܝܬܐ ܘܩܡܟܝܐ ܘܩܒܘܠܐ ܝܠܗ ܙܩܝܦܘܬܐ، ܒܙܡܪܐ ܓܘ ܐܝܕܗ ܘܓܘ ܐܩܠܗ. ܘܐܢܫ̈ܐ ܒܪܝܩܐ ܓܘ ܦܬܗ، ܒܠܝܡܗ، ܗܘ ܫܘܒܚܐ ܕܐܝܬ ܗܘܐ ܠܗ، ܟܠܗ ܐܬܐ ܠܗ ܒܫܩܠܐ ܝܠܗ ܐܢܝ ܚܫܐ ܕܝܢ، ܐܠܡܐ ܕܝܢ. ܩܡܘܕܝ ܒܛܥܢܐ ܝܠܗ ܐܠܡܐ ܕܝܢ؟ ܩܕ ܐܚܢܢ ܐܚܪܢܐ ܠܐ ܥܒܕܚ ܚܫܐ. ܩܕ ܐܚܢܢ ܒܡܘܬܗ ܘܒܩܝܡܬܗ ܕܡܢ ܓܘ ܕܡܝ̈ܬܐ، ܩܕ ܗܝ ܥܕܢܐ ܠܐ ܒܒܪܘܢܐ ܡܬܚܡܢܚ، ܠܐ ܒܒܪܬܢ، ܐܢ ܡܪ̈ܥܐ ܝܢܐ ܘܐܢ ܡܝܬܝ ܐܚܢܢ ܒܝܕܥܝܐ ܝܘܚ، ܒܫܡܐ ܕܝܫܘܥ ܡܫܝܚܐ، ܒܡܪܢ ܝܫܘܥ ܡܫܝܚܐ، ܒܬ ܕܡܟܝ ܚܕ ܕܡܟܬܐ ܟܪܝܬܐ، ܒܬ ܩܝܡܝ ܒܬ ܗܘܝ ܠܗܘܢ ܚܩܪܐ ܐܒܕܝܢܝܐ ܥܡ ܕܝܫܘܥ ܡܫܝܚܐ. ܐܡܝܢ. So ܐܚܢܢ ܡܢܫܝܚ ܠܗ ܓܘܢܓܪܐ ܕܡܪܢ. ܗܝܟ ܥܕܢܐ ܠܐ ܬܚܡܢܚ ܒܘܬ ܕܝܗ. ܐܝܢܐ ܗܘ ܚܫܐ ܒܘܫ ܓܘܪܐ ܐܘܢ ܝܠܗ. ܕܟܘܪ، ܡܪܢ ܥܠ ܩܝܣܐ ܕܙܩܝܦܐ، ܡܢ ܣܥܬ 9 ܩܕܡܬܐ ܘܗܠ 12 ܒܐܡܪܐ ܗܘܐ ܠܗ ܚܫܟܐ. ܓܘ ܕܗܘ ܚܫܟܐ، ܓܘ ܕܗܘ ܚܫܟܐ، ܡܘܕܝ ܗܘܐ ܥܓܙܝܬ̈ܐ ܘܒܙܡܪ̈ܐ ܓܘ ܐܝܕܗ ܘܟܠ ܐܢܝ ܡܩܘܚܐ ܝܠܗ ܙܐ. ܒܪܘܢܐ ܡܩܘܚܐ ܝܠܗ، ܒܒܝ، ܒܐܡܪܐ ܝܠܗ ܐܠܗܝ، ܗܠܒܬ، ܐܠܗܝ، ܐܠܗܝ، ܩܡܘ ܩܡ ܫܒܩܬ ܠܝ؟ ܡܘܕܝ ܝܗܘܐ ܓܘܢܓܪܐ ܕܚܛܝܬܐ ܕܒܪܢܫܐ ܟܠܗ ܛܥܝܢܗ ܥܠ ܓܢܗ، ܗܝ ܥܕܢܐ ܝܠܗ ܕܐܚܟܝ ܐܠܗܐ ܒܒܐ تخلي، ܒܫܒܩܗ ܝܠܗ ܩܐ ܒܪܘܢܐ ܩܕ ܩܒܠ ܠܗ ܟܠܗ ܚܫܐ ܒܘܬ ܚܛܪ ܕܝܢ، ܓܘ ܕܐܢܝ ܣܥܬ̈ܐ ܝܠܗ. ܒܚܫܒܐ ܝܠܗ ܒܓܢܗ ܩܕ ܩܡ ܫܒܩ ܠܗ. ܐܝܢܐ ܗܝܟ ܥܕܢܐ ܗܝܒܝܗ ܠܐ ܝܗܘܐ ܩܛܝܥܐ. ܗܝܟ ܥܕܢܐ ܗܝܒܝܗ ܠܐ ܝܗܘܐ ܩܛܝܥܐ ܡܢ ܐܠܗܐ ܒܒܐ. ܐܘܦ ܒܒܐ ܒܫܒܩܗ ܝܠܗ ܩܕ ܒܪܘܢܐ ܓܢܓܪ. ܐܚܢܢ ܝܐܡܪܚ ܩܡܘܕܝ ܐܠܗܐ ܒܪܘܢܝ ܠܐ ܝܠܗ ܒܣܘܡܗ؟ ܒܪܘܢܐ ܒܓܢܗ ܝܠܗ ܒܐܡܪܐ ܒܒܝ ܡܥܒܪ ܐܗܐ ܣܥܬ ܡܢܝ، ܣܒܒ ܒܝܕܥܝܐ ܕܐܟܝ ܡܘܬܐ ܒܬ ܡܐܬ ܗܘܐ. ܐܝܢܐ ܒܒܐ ܠܐ ܓܘܘܒ ܠܗ، ܬܠܬܐ ܓܗ̈ܐ ܨܘܠܐ ܠܗ. ܠܐ ܝܠܗ؟ ܡܫܝܚܐ ܬܠܬܐ ܓܗ̈ܐ ܓܘ ܚܩܠܐ ܕܓܕܣܝܡܐ ܨܘܠܐ ܠܗ. ܒܒܝ ܡܥܒܪ ܐܗܐ ܟܣܐ ܡܢܝ. ܐܝܢܐ ܡܘܕܝ؟ ܠܐ ܐܝܟ ܕܐܢܐ ܒܣܡܐ ܠܝ، ܐܠܐ ܐܝܟ ܕܐܢܬ ܒܣܡܐ ܠܘܟ. Will ܕܝܘܟ، مشيئة ܕܝܘܟ. ܐܡܢܐ ܡܢܢ ܒܪܢܫܐ ܕܝܘܢ ܐܢܐ ܩܐ ܐܚܘܢܘ̈ܬܝ ܘܚܬܘ̈ܬܝ ܒܬ ܐܡܪ. ܐܡܢܐ ܡܢܢ ܐܝܡܢ ܕܗܘܚ ܟܠܝܐ ܩܡ ܫܘܝܬܐ ܕܒܪܘܢܢ ܝܢ ܒܪܬܢ ܝܢ ܢܘܓܢ ܝܢ ܢܘܓܬܢ ܡܪܝܥܐ ܝܢܐ، ܘܥܕܢܐ ܕܡܘܬܐ ܝܠܗ. ܐܡܢܐ ܡܢܢ ܝܐܡܪܚ، ܟܐ ܨܠܚ، ܟܐ ܛܠܒܚ، ܝܐܡܪܚ: ܝܐ ܡܪܝܐ ܐܚܢܢ ܨܠܘܝܐ ܝܘܚ، ܐܝܢܐ ܫܒܘܩ ܗܘܐ ܪܙܝܐ ܕܝܘܟ. ܗܝܟ ܥܕܢܐ ܓܘ ܠܒܢ ܠܐ ܐܡܪܚ ܠܗ، ܣܒܒ ܙܕܥܚ ܒܠܟܐ ܐܠܗܐ ܒܥܝ ܫܩܠ ܠܗܘܢ ܗܝ ܥܕܢܐ. ܗܡܫܐ ܒܥܝܚ ܪܙܝܐ ܕܝܢ، ܠܐ ܒܥܝܚ ܪܙܝܐ ܕܐܠܗܐ. ܘܪܙܝܐ ܕܝܢ ܡܘܕܝ ܝܠܗ؟ ܨܒܝܢܐ ܕܝܢ، مشيئة ܕܝܢ ܡܘܕܝ ܝܠܗ؟ ܩܕ ܒܪܘܢܢ ܩܐܡ. ܘܒܠܟܐ ܒܪܘܢܢ ܩܒܠܗ ܒܬ ܗܘܐ ܚܕ ܐܢܫܐ متمرد، ܠܐ ܨܦܝܝ. ܐܝܢܐ ܐܠܗܐ ܒܝܕܥܝܐ ܝܠܗ ܡܘ ܝܠܗ ܛܒܬܐ ܩܐ ܕܝܢ. ܒܝܕܥܝܐ. So ܩܐ ܒܘܬ ܕܐܗܐ ܗܡܫܐ ܐܝܟ ܕܡܫܝܚܐ ܐܡܝܪܗ ܗܘܐ ܨܒܝܢܘܟ، ܐܘܦ ܐܚܢܢ ܓܪܓ ܐܡܪܚ ܗܘܐ ܪܙܝܘܟ ܓܘ ܟܠܗ ܚܫܢ ܘܐܝܩܘܝܬܢ ܘܥܓܙܝܬܢ. ܘܐܠܗܐ ܫܘܒܚܐ ܠܫܡܗ ܒܬ ܗܘܚ ܓܘ ܓܘܪܒܐ، ܒܬ ܢܦܠܚ، ܐܝܟ ܕܒܚܙܝܐ ܝܘܚ ܐܘܦ ܓܘ ܬܢܝܢ ܢܡܘܣܐ ܝܢ Deuteronomy ܝܢ تثنية، ܩܦܠܐܘܢ 8، ܐܝܡܢ ܕܗܡܙܘܡܐ ܝܠܗ ܒܬܪ ܦܠܘܛܐ ܝܠܗ ܐܠܗܐ ܩܐ ܒܢܝ̈ ܝܣܪܝܠ، ܩܦܠܐܘܢ 8، ܕܡܓܕ ܝܠܗ ܚܕ ܡܢܕܝ ܪܒܐ ܗܝܪܢܐ، ܒܐܡܪܐ ܝܠܗ، ܟܠ ܦܘܩܕܢܐ ܕܐܢܐ ܩܡ ܦܩܕܢ ܠܘܟ ܩܕ ܢܛܪܝܬܘܢ، ܩܕ ܚܝܝܬܘܢ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܒܐܡܪܐ 40 ܫܢ̈ܐ ܩܡ ܦܠܛܢ ܠܘܟܘܢ، ܩܡ ܡܡܟܟ ܠܘܟ، ܩܡ ܦܠܛ ܠܘܟ ܐܠܗܐ، ܩܡ ܡܡܟܟ ܠܘܟ ܠܓܪܘܒܘܟ، ܠܝܕܥܝܐ ܠܡܢܕܝ ܕܓܘ ܠܒܘܟ، ܐܢ ܢܛܪܬ ܦܘܩܕܢ̈ܗ ܝܢ ܠܐ. ܚܕܟܡܐ ܓܗ̈ܐ ܐܢ ܢܦܠܚ ܓܘ ܥܓܙܝܬ̈ܐ، ܓܘ ܡܪܥܐ، ܓܘ ܡܢܕܝܢ̈ܐ، ܐܠܗܐ ܓܪܒܢ ܚܙܐ ܓܘ ܠܒܢ ܡܘ ܐܝܬܢ. ܐܘܦ ܐܝܐ ܝܠܗ ܨܚܨܝܬܐ. ܐܝܢܐ ܡܢܗ ܡܢ ܕܐܝܢ، ܡܘܕܝ ܝܠܗ ܒܐܡܪܐ؟ 40 ܫܢ̈ܐ ܒܐܡܪܐ ܩܡ ܫܒܩ ܠܗܘܢ ܓܘ ܒܪܝܐ، ܐܝܢܐ ܙܐ نعمة ܕܐܠܗܐ، ܚܡܝܬܐ ܕܐܠܗܐ، ܢܛܪܬܐ ܕܝܗ، ܒܐܡܪܐ ܝܠܗ ܠܚܡܐ ܩܡ ܝܗܒܢ ܠܘܟ. ܗܠܒܬ ܠܐ ܝܗܘܐ ܒܠܚܡܐ ܟܐ ܚܝܐ ܒܪܢܫܐ، ܐܝܢܐ ܠܚܡܐ ܝܗܒ ܠܗ ܩܐ ܕܝܗ. ܗܪ ܕܗܝ ܥܕܢܐ ܒܐܡܪܐ، ܐܘܦ ܐܢ ܩܡ ܡܡܟܟ ܠܘܟ ܘܩܡ ܡܟܦ ܠܘܟ ܘܩܡ ܡܐܟܠ ܠܘܟ ܠܡܢܐ ܕܠܐ ܝܕܥ ܠܘܟ. ܚܪܬܐ ܒܐܡܪܐ ܝܠܗ ܠܒܝܫܬܘܟ ܠܐ ܒܠܝܠܐ ܥܠܘܟ، ܘܐܩܠܘܟ ܠܐ ܡܘܓܓܢܐ. ܝܥܢܝ ܡܨܢ ܐܡܪܢ ܩܕ ܐܠܗܐ ܓܘ ܕܐܢܝ 40 ܫܢ̈ܐ ܫܒܘܩ ܩܡ ܡܐܟܠ ܠܗܘܢ، ܩܡ ܓܪܒ ܠܗܘܢ، ܩܡ ܡܐܟܠ ܠܗܘܢ، ܩܡ ܡܫܬܝ ܠܗܘܢ. ܐܝܢܐ ܐܘܦ ܠܒܝܫܬܐ، ܕܐܟܝ ܚܕ ܐܢܫܐ ܠܒܝܫܬܗ 40 ܫܢ̈ܐ ܠܐ ܬܠܩܐ، ܠܐ ܒܠܝܐ، ܠܐ ܓܘܠܗ ܓܕܩܝ. ܐܡܪܚ ܟܟܠܐ ܕܝܗܘܐ ܠܒܝܫܗ، ܐܘܦ ܐܢܝ ܠܐ ܚܪܘ ܠܗܘܢ. 40 ܫܢ̈ܐ ܩܡ ܚܡܝ ܠܗܘܢ. ܩܐ ܒܘܬ ܕܐܗܐ ܝܕܥܚ ܩܕ ܐܠܗܐ ܐܘܦ ܐܢ ܢܦܠܚ ܓܘ ܓܘܪܒܐ ܐܝܢܐ ܚܡܝ ܠܢ، ܟܐ ܢܛܪܢ، ܐܗܐ ܢܛܝܪܘܬܐ ܕܐܠܗܐ ܝܠܗ. ܚܪܬܐ ܩܐ ܚܘܬܡܐ ܕܗܡܙܡܬܝ ܒܬ ܐܡܪܢ ܩܕ ܚܕ ܐܢܫܐ ܕܒܥܐ ܝܕܥ ܠܗܘܢ ܚܫ̈ܐ ܘܥܓܙܝܬ̈ܐ ܘܡܢܕܝܢ̈ܐ، ܐܢܐ ܡܩܘܝܢ ܩܕ ܐܡܪܢ ܩܪܝܡܘܢ ܝܠܗ ܐܓܪܬܐ ܕܦܛܪܘܣ ܗܝ ܩܕܡܝܬܐ، ܐܓܪܬܐ ܕܦܛܪܘܣ ܝܠܗ ܚܡܫܐ ܩܦܠܐܘܢ̈ܐ، ܡܢ ܩܦܠܐܘܢ 1 ܗܠ 5. ܩܪܝܡܘܢ ܝܠܗ، ܒܬ ܚܙܐ ܐܢܫܐ ܓܘܗ ܟܡܐ ܒܬ ܫܩܠ ܠܒܐ. ܣܒܒ ܓܘ ܕܐܢܝ ܚܡܫܐ ܩܦܠܐܘܢ̈ܐ ܦܛܪܘܣ ܗܡܙܘܡܐ ܝܠܗ، ܡܕܟܘܪܐ ܝܠܗ ܚܒܪܐ ܕألم، ܥܓܙܬܐ، ܡܪܥܐ، 16 ܓܗ̈ܐ. ܘܚܒܪܐ ܕܫܦܩܬ ܝܢ نعمة ܡܕܟܘܪܐ ܝܠܗ 10 ܓܗ̈ܐ. ܘܚܒܪܐ ܕܫܘܒܚܐ ܝܢ مجد ܝܢ glory ܡܦܠܘܚܐ ܝܠܗ 16 ܓܗ̈ܐ. ܓܘ ܕܐܗܐ ܐܚܢܢ ܒܬ ܝܕܥܚ ܚܕ ܡܢܕܝ، ܐܝܡܢ ܕܩܪܚ ܠܗ ܐܗܐ، ܓܘ ܥܠܡܐ ܝܘܚ ܒܬ ܢܦܠܚ ܓܘ ܥܓܙܝܬ̈ܐ. ܐܝܢܐ ܟܠ ܡܢܕܝ ܒܬ ܗܘܐ ܩܐ ܚܩܪܐ ܕܫܡܐ ܕܡܪܝܐ. ܐܢ ܢܦܠܚ ܓܘ ܓܘܪܒܐ ܝܢ ܓܘ ܡܪܥܐ، ܗܡܫܐ ܒܬ ܕܥܪܐ ܩܐ ܚܩܪܐ ܕܡܪܝܐ. ܡܫܝܚܐ ܡܨܝ ܗܘܐ ܗܪ ܡܢ ܕܗܝ ܕܘܟܐ ܕܝܗܘܐ ܒܣܡ ܡܩܡ ܗܘܐ ܠܗ ܩܐ ܠܥܙܪ، ܐܝܢܐ ܐܡܝܪܗ ܩܐ ܬܫܒܘܚܬܐ ܕܐܠܗܐ. ܗܘ ܐܢܫܐ ܣܡܝܐ، ܡܨܝ ܗܘܐ ܡܢ ܟܣ ܬܝܡܗ ܝܗܒܠ ܗܘܐ ܠܗ ܥܝܢܐ، ܐܝܢܐ ܐܡܝܪܗ ܩܐ ܚܩܪܐ ܕܡܪܝܐ. ܐܘܦ ܐܚܢܢ ܟܠ ܡܢܕܝ ܕܐܡܪܚ ܗܘܐ ܩܐ ܚܩܪܐ ܕܡܪܝܐ. ܩܐ ܡܓܕ ܕܐܠܗܐ. ܣܒܒ ܐܠܗܐ ܒܡܪܥܐ ܕܝܘܟ ܘܒܡܪܥܐ ܕܝܝ ܒܬ ܬܪܨ ܥܓܒܘܬܐ ܩܕ ܐܚܪ̈ܢܐ ܗܡܢܝ. ܘܐܢ ܐܝܢ ܥܒܕ ܠܗ ܒܬ ܐܡܪܚ ܫܘܒܚܐ ܠܫܡܘܟ، ܐܢ ܚܕ ܐܢܫܐ ܡܕܥܪܬ ܒܐܘܪܚܐ ܕܝܝ، ܒܬ ܐܡܪܢ ܫܘܒܚܐ ܠܫܡܘܟ، ܗܘܐ ܚܩܪܐ ܩܐ ܫܡܐ ܕܝܘܟ. ܐܝܢܐ ܠܐ ܡܢܫܝܚ، ܐܝܬܠܢ ܓܘܪܒܐ، ܐܝܬܠܢ ܡܓܕ ܐܚܪܝܐ ܒܬ ܐܬܐ، ܦܘܪܩܢܐ ܐܚܪܝܐ ܒܝܫܘܥ ܡܫܝܚܐ. ܐܝܢܐ ܓܘ ܕܐܝܢ ܒܡܘܕܝ ܝܘܚ ܒܚܝܐ ܐܚܢܢ؟ ܒنعمة، ܒܫܦܩܬ، ܒgrace ܕܐܠܗܐ. ܒܬ ܥܓܙܚ ܐܝܢܐ ܐܝܬܢ ܛܝܒܘܬܐ ܕܐܠܗܐ. ܐܝܟ ܦܘܠܘܣ ܫܠܝܚܐ ܩܐ ܦܝܠܝܦܣܝ̈ܐ ܐܡܝܪܗ، ܐܢܐ ܟܠ ܡܢܕܝ ܒܡܫܝܚܐ ܡܨܢ ܕܥܒܕܢ ܕܝܠܗ ܚܝܠܘܢܝ. ܐܝܢܐ ܐܚܢܢ ܒܝܕܥܝܐ ܝܘܚ ܩܫܐ، ܐܠܢ ܡܘܚܒ̈ܝ، ܚܬܡܬܐ ܕܝܢ ܐܗܐ ܝܠܗ. ܩܕ ܓܘ رؤيا يوحنا اللاهوتي، ܓܘ ܓܠܝܢܐ، Revelation، ܡܚܙܘܝܐ ܝܠܗ ܐܠܗܐ ܟܠܗ ܐܢܝ ܚܫܢ ܘܥܓܙܝܬܢ ܘܡܪܥܢ، ܘܩܡܘ ܐܠܗܐ ܠܐ ܝܠܗ ܥܒܕܐ تدخل، ܘܩܡܘ ܐܠܗܐ ܠܐ ܝܠܗ ܥܒܕܐ، ܟܠܗ ܐܢܝ ܒܬ ܠܒܠ ܠܗܘܢ ܐܠܗܐ، ܒܬ ܒܪܐ ܚܕ ܒܪܝܬܐ ܚܕܬܐ. ܐܠܗܐ ܒܬ ܒܪܐ ܒܝܫܘܥ ܡܫܝܚܐ ܚܕ ܒܪܝܬܐ ܚܕܬܐ. ܐܡܪܐ ܝܠܗ ܐܚܪܢܐ، ܚܫܐ ܠܝܬܢ، ܡܪܥܐ ܠܝܬܢ، ܬܥܙܝ ܠܝܬܢ، ܐܠܗܐ ܟܠ ܕܡܥܐ ܡܢ ܥܝܢܐ ܕܒܪܢܫܐ ܒܬ ܫܩܠ ܠܗ. ܐܚܢܢ ܓܘ ܕܐܗܐ ܥܠܡܐ ܝܘܚ ܓܘ ܚܕܟܡܐ ܓܘܪ̈ܒܐ ܟܪ̈ܝܐ ܟܪ̈ܝܐ، ܐܝܟ ܕܐܡܝܪܗ ܦܘܠܘܣ، ܚܕ ܡܢܕܝ ܟܪܝܐ ܝܠܗ، ܒܬ ܥܓܙܚ، ܒܬ ܡܝܬܚ، ܒܬ ܩܛܠܝ ܠܢ ܒܠܟܐ، ܒܬ ܥܓܙܝ ܠܢ، ܒܬ ܡܡܪܥܝ ܠܢ، ܒܬ ܥܒܕܝ ܪܒܐ ܡܢܕܝܢ̈ܐ ܒܪܝܫܢ، ܐܝܢܐ ܗܝܟ ܠܝܬ ܠܗ مقارنة ܡܢ ܕܗܘ ܫܘܒܚܐ ܕܐܠܗܐ ܗܘܕܪܗ ܠܗ ܩܐ ܒܪܢܫܐ. So ܬܚܡܢܚ ܒܕܐܗܐ ܡܢܕܝ. ܬܚܡܢܚ ܩܕ ܓܘ ܟܠ ܐܗܘܠ ܕܥܒܪܚ، ܐܚܢܢ ܝܕܥܚ ܦܪܩܬܐ ܕܝܢ ܝܠܗ ܥܡ ܝܫܘܥ ܡܫܝܚܐ، ܣܒܒ ܒܐܬܝܐ ܝܠܗ ܘܩܘܪܒܐ ܥܕܢܐ ܒܬ ܐܬܐ. ܟܠ ܐܢܝ ܒܘܩܪ̈ܐ ܕܐܝܬܠܢ، ܗܘ ܒܬ ܓܘܒ ܠܗܘܢ ܩܐ ܕܝܢ. ܒܡܘܕܝ؟ ܒܡܓܕ ܕܝܗ، ܒglory ܕܝܗ، ܘܒܬ ܚܙܚ ܠܗ ܩܕ ܐܚܢܢ ܡܛܝ ܠܢ ܚܝ̈ܐ ܐܒܕܝܢܝ̈ܐ. ܐܢ ܡܪܢ ܡܚܫܚ ܠܢ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ، ܐܢܝ ܚܝ̈ܐ ܕܥܓܙܬܐ ܝܠܗ ܙܒܢܢܝܬܐ. So ܒܣܒܪܐ ܝܘܢ ܡܢ ܒܢܘܢ̈ܢ ܒܢܬܢ ܩܕ ܗܝܟ ܥܕܢܐ ܒܐܘܪܘܬܝܗܝ ܒܐܠܗܐ ܠܐ ܩܛܥܝ ܠܗ. ܗܝܟ ܥܕܢܐ ثقة ܕܝܗܝ ܒܐܠܗܐ ܠܐ ܩܛܥܝ ܠܗ، ܣܒܒ ܡܢܘܟܘܢ ܓܘ ܡܪܥܘܟܘܢ ܐܠܗܐ ܦܠܚ ܥܓܒܘܝܬ̈ܐ، ܩܐ ܚܕܟܡܐ ܒܬ ܒܣܡ، ܘܩܐ ܐܚܪ̈ܢܐ ܒܬ ܫܒܩ ܠܗ ܗܠ ܦܪܩܬܐ، ܐܝܢܐ ܐܝܬܠܗܘܢ ܦܪܩܬܐ ܘܚܝ̈ܐ ܐܒܕܝܢܝ̈ܐ ܥܡ ܕܝܫܘܥ ܡܫܝܚܐ. ܐܡܝܢ. ܓܘ ܚܘܬܡܐ ܕܐܗܐ ܬܦܩܬܢ ܒܬ ܛܠܒܚ ܡܢ ܚܣܝܘܬܗ ܕܨܠܝ ܠܢ ܚܕܐ ܨܠܘܬܐ. ܦܪܘܢ ܚܣܝ. ܗܠܒܬ ܐܚܢܢ ܪܒܐ ܓܗ̈ܐ ܓܕ ܥܝܢܢ ܟܝܡܚ ܠܗܘܢ ܘܠܒܢ ܦܬܚ ܩܡ ܡܪܝܐ ܐܠܗܐ. ܩܐ ܒܘܬ ܕܐܗܐ ܟܝܡܚ ܥܝܢܢ ܘܛܠܒܚ ܡܢ ܡܪܢ ܝܫܘܥ ܡܫܝܚܐ ܩܕ ܐܡܪܚ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܝܐ ܡܪܝܐ، ܡܢܕܝ ܩܕܡܝܐ ܫܟܘܪܘܟ ܝܘܚ ܩܕ ܐܢܬ ܩܡ ܗܝܪܬ ܠܢ ܓܘ ܕܐܗܐ ܡܠܘܐܐ ܕܗܘܡܙܡ ܠܢ ܒܘܬ ܕܝܗ، ܕܐܝܢܝ ܕܝܠܗ ܪܒܐ ܐܢܢܩܝܐ ܩܐ ܕܝܝ ܩܕܡܝܬܐ ܦܪܨܘܦܐܝܬ، ܘܚܪܬܐ ܩܐ ܕܐܢܝ ܕܝܢܐ ܒܫܡܥܝ. ܝܐ ܡܪܝܐ، ܐܢܬ ܒܦܘܡܘܟ ܩܕܝܫܐ ܐܡܝܪܘܟ: ܐܢܐ ܠܐ ܫܒܩܢܘܟܘܢ ܝܬܘܡ̈ܐ. ܒܛܠܒܐ ܝܘܢ ܘܨܠܘܝܐ ܝܘܢ ܒܙܒܘܢܘܬܝ ܩܕ ܐܚܢܢ ܪܒܐ ܡܢܕܝܢ̈ܐ ܝܐ ܡܪܢ ܗܕܝܐ ܠܐ ܡܨܚ ܕܦܪܡܝܚ ܠܗܘܢ، ܐܝܢܐ ܒܬ ܓܠܬ ܠܗܘܢ ܩܐ ܕܝܢ ܒܐܬܝܬܘܟ ܡܥܓܒܢܬܐ ܘܥܠܝܬܐ، ܐܝܢܝ ܕܒܫܘܒܚܐ ܕܡܠܐܟܘܟ ܒܬ ܐܬܬ، ܘܒܬ ܡܣܩܬ ܠܢ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ، ܩܕ ܐܚܪܢܐ ܟܠ ܐܢܝ ܒܘܩܪ̈ܢ ܒܬ ܚܬܡܝ ܘܒܬ ܬܠܩܝ، ܐܝܡܢ ܕܚܙܚ ܗܘ ܫܘܒܚܐ ܕܐܢܬ ܠܒܝܫܗ ܝܘܬ، ܘܐܝܢܝ ܕܐܢܬ ܝܘܬ ܓܘܗ، ܩܐ ܕܝܢ ܙܐ ܒܬ ܡܬܒܬ ܡܢ ܝܡܝܢܘܟ. ܘܨܠܘܝܐ ܝܘܚ ܦܪܦܘܠܐ ܩܕ ܗܘܝ ܠܢ ܚܕ ܣܗܡܐ ܓܘ ܡܠܟܘܬܘܟ ܐܒܕܝܢܝܬܐ. ܐܝܢܐ ܟܕ ܗܕܝܐ ܗܠܐ ܥܠ ܦܬܐ ܕܐܗܐ ܐܪܥܐ ܝܘܚ ܝܐ ܡܪܝܐ، ܒܛܠܒܐ ܝܘܢ ܓܘ ܕܐܗܐ ܪܦܦܐ ܘܓܘ ܕܐܗܐ ܥܕܢܐ، ܨܠܘܝܐ ܝܘܢ ܒܚܛܝܘܬܝ ܩܐ ܕܐܢܝ ܕܝܢܐ ܡܪ̈ܥܐ ܝܐ ܡܪܢ، ܐܢܬ ܗܘܝ ܗܝܪܢܐ ܩܐ ܕܝܗܝ، ܐܢܬ ܗܘܝ ܣܢܕܢܐ ܩܐ ܕܝܗܝ، ܐܢܬ ܟܠܝ ܡܢܝܗܝ، ܐܝܟ ܕܟܠܝܐ ܝܘܬ ܗܡܫܐ ܘܐܝܟ ܟܠܝ ܠܘܟ ܡܢ ܕܐܢܝ ܬܠܬܐ ܝܠ̈ܐ ܓܘ ܐܬܘܢܐ ܕܢܘܪܐ، ܘܐܝܟ ܕܦܘܨܝ ܠܘܟ ܠܕܢܝܐܝܠ ܡܢ ܓܘܒܐ ܕܐܪ̈ܝܘܬܐ. ܟܠܝ ܡܢܝܗܝ ܝܐ ܡܪܝܐ، ܐܢܬ ܗܘܝ ܗܝܪܢܐ ܘܦܨܝܢܐ ܩܐ ܕܝܗܝ ܡܢ ܡܪܥܐ. ܐܢܬ ܝܐ ܐܠܗܝ ܗܝܪ ܩܕ ܗܡܫܐ ܗܘܝ ܠܢ ܦܝܫܐ ܒܝܢ ܗܝ ܗܝܡܢܘܬܐ ܩܘܝܬܐ ܩܕ ܠܐ ܫܝܫܐ، ܐܝܟ ܒܓܢܘܟ ܒܦܘܡܘܟ ܩܕܝܫܐ ܐܡܝܪܘܟ ܩܐ ܫܡܥܘܢ ܟܐܦܐ: ܐܢܐ ܨܘܠܝ ܠܝ ܒܘܬ ܕܝܘܟܘܢ ܩܕ ܣܛܢܐ ܒܥܐ ܩܕ ܣܪܕ ܠܘܟܘܢ. ܫܩܘܠ ܠܗ ܣܛܢܐ ܡܢ ܓܘ ܬܚܡܢܝܬܢ، ܗܝܪܢ ܐܘܦ ܐܢ ܢܦܠܚ ܓܘ ܓܘܪܒܐ، ܗܝܪܢ ܝܐ ܡܪܝ ܩܕ ܐܚܢܢ ܗܘܚ ܒܕܟܪܐ ܠܫܡܘܟ ܩܕܝܫܐ، ܒܕܟܪܐ ܠܕܗܘ ܙܩܝܦܘܬܐ ܕܩܘܒܠ ܠܘܟ ܚܫܐ ܒܘܬ ܚܛܪ ܕܝܢ، ܘܡܢܫܝܚ ܠܚܫܐ ܕܝܢ ܘܠܥܓܙܝܬܢ، ܬܚܪܚ ܫܡܘܟ ܦܐܫ ܚܩܝܪܐ، ܘܫܘܦܘܟ ܗܘܐ ܥܠܝܐ ܐܝܟ ܕܗܡܫܐ ܝܠܗ ܝܐ ܡܪܝܐ، ܩܕ ܐܘܦ ܐܚܢܢ ܬܡܐ ܥܡ ܡܠܐܟܘܟ ܩܕܝܫ̈ܐ ܗܘܚ ܡܫܒܘܚܐ ܠܫܡܘܟ ܠܥܠܡ ܥܠܡܝܢ. ܒܫܡܘܟ ܩܕܝܫܐ ܒܛܠܒܐ ܝܘܢ ܝܐ ܡܪܢ، ܡܪܚܡܬ ܥܠܢ ܚܛܝ̈ܐ ܘܗܝܪܬ ܠܢ. ܗܫܐ ܘܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܡܝܢ. ܒܣܝܡܐ ܪܒܐ ܟܣܝ ܩܐ ܕܐܢܐ ܡܢܗܪܝܬ̈ܐ ܡܪܐ ܝܘܬܪܢܐ ܩܐ ܟܠܢ. ܓܫܩܢ̈ܐ ܡܘܚܒ̈ܐ، ܗܠܒܬ ܒܛܥܢܐ ܝܘܚ ܡܢܬܐ ܡܢ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܩܕ ܫܩܠ ܠܗ ܡܢ ܥܕܢܐ ܘܩܡ ܡܪܝܙܚ ܠܗ ܐܗܐ ܚܠܩܬܐ، ܩܕ ܐܗܐ ܡܠܘܐܐ ܕܗܘܡܙܡ ܠܗ ܚܣܝܘܬܗ ܒܣ ܕܝܠܗ ܕܗܘܐ ܩܐ ܝܘܬܪܢܐ ܕܟܠܢ، ܘܠܐ ܡܢܫܝܬܘܢ ܠܗܡܙܡܢ̈ܐ ܕܚܣܝܘܬܗ، ܦܪܝܫܐܝܬ ܩܕ ܗܘ ܡܢܕܝ ܕܐܡܝܪܗ ܩܐ ܕܝܢ، ܩܕ ܝܠܗ ܩܕ ܒܐܘܪܘܬܢ ܒܐܠܗܐ ܗܝܟ ܓܗܐ ܠܐ ܫܝܫܐ، ܗܘܝ ܠܢ ܒܐܘܪܘܬܐ، ܐܘܦ ܐܢ ܥܒܪܚ ܓܘ ܥܓܙܝܬ̈ܐ، ܓܘ ܟܡܪ̈ܝܬܐ، ܓܘ ܟܠܗ ܡܢܕܝܢ̈ܐ، ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܩܕ ܗܡܫܐ ܗܘܐ ܠܢ ܒܐܘܪܘܬܐ ܒܒܪܝܢܢ، ܫܘܒܚܐ ܠܫܡܗ. ܗܘܝܬܘܢ ܒܣܝܡ̈ܐ ܪܒܐ ܩܕ ܫܩܠܢ ܡܢ ܥܕܢܘܟܘܢ، ܒܗܝܒܝ ܝܘܢ ܩܕ ܝܠܦܝܬܘܢ ܪܒܐ ܡܢܕܝܢ̈ܐ ܡܢ ܕܐܗܐ ܚܠܩܬܐ.